ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܓܘ ܕܐܗܐ ܚܠܩܬܐ ܚܕܬܐ ܕܒܬ ܦܩܢ ܒܝܘܟܘܢ، ܕܓܘܗ ܒܬ ܡܩܪܒܢ ܚܕ ܡܡܪܐ ܚܕܬܐ. ܐܗܐ ܡܡܪܐ ܒܚܒܫܐ ܝܠܗ ܠܨܒܘܬܐ ܕܐܢܫܢܝܘܬܐ، ܝܥܢܝ humanism، ܐܢܫܢܝܘܬܐ. ܗܠܒܬ ܐܝܟ ܕܒܝܕܥܝܐ ܝܬܘܢ، ܐܗܐ ܨܒܘܬܐ، ܝܥܢܝ ܐܗܐ موضوع، ܝܠܗ ܒܕܘܙܘܬܐ ܪܒܐ ܐܢܢܩܝܐ ܘܐܠܨܝܐ، ܝܥܢܝ ضروري ومهم. ܡܢ ܣܒܒ ܕܪܒܐ ܐܢܫ̈ܐ ܐܕܝܘܡ ܕܠܐ ܝܢܐ ܗܡܘܢܐ ܒܓܠܝܢܐ ܐܠܗܝܐ، ܘܪܒܐ ܝܢܐ ܒܬܟܠܐ ܠܕܐܗܐ ܡܣܠܐ ܕܐܢܫܢܝܘܬܐ، ܘܡܥܒܘܕܐ ܝܢܐ ܐܢܫܐ ܝܠܗ ܩܢܛܪܘܢ ܕܟܠ ܒܪܝܬܐ. ܘܐܡܪܐ ܝܢܐ ܩܕ ܠܝܬ ܚܕ ܒܪܘܝܐ، ܗܪ ܗܕܟܐ ܗܘܝܐ ܝܠܗ ܒܪܢܫܐ، ܘܐܗܐ ܥܠܡܐ ܗܪ ܗܕܟܐ ܐܬܝܐ ܝܠܗ. ܗܠܒܬ ܐܚܢܢ ܐܝܟ ܡܗܝܡܢܢ̈ܐ ܒܟܬܒܐ ܩܕܝܫܐ ܘܩܒܠܢ̈ܐ ܕܓܠܝܢܐ ܐܠܗܝܐ، ܒܦܪܝܫܘܬܐ ܗܘ ܕܡܪܢ ܝܫܘܥ ܡܫܝܚܐ ܓܘ ܐܘܢܓܠܝܘܢ ܩܕܝܫܐ ܗܘܡܙܡ ܠܗ ܒܣܐ ܩܬܢ ܘܩܡ ܡܠܦ ܠܢ. ܒܘܬ ܕܐܗܐ ܚܛܪܓܡ ܝܘܚ، ܚܬܝܬܐ ܝܘܚ، sure ܝܘܚ ܩܕ ܐܗܐ ܡܢܕܝ ܝܠܗ ܗܕܟܐ. ܘܒܥܝܢ ܐܢܐ ܩܕ ܡܕܥܢ ܩܐ ܕܐܢܝ، ܩܐ ܟܠ ܐܢܝ، ܗܠܒܬ ܐܢ ܕܝܢܐ ܗܡܘܢܐ ܒܓܠܝܢܐ ܐܠܗܝܐ، ܐܢ ܕܝܢܐ ܗܡܘܢܐ ܒܡܪܢ ܝܫܘܥ ܡܫܝܚܐ، ܐܢܝ ܐܢ ܩܕܡܝ̈ܐ، ܘܩܐ ܕܐܢܝ ܐܚܪ̈ܢܐ ܙܐ، ܩܕ ܐܘܦ ܡܪܢ ܝܫܘܥ ܡܫܝܚܐ ܝܗܘܐ ܚܕ ܦܪܨܘܦܐ ܐܢܫܢܝܐ. ܡܪܢ ܝܫܘܥ ܡܫܝܚܐ ܟܠ ܚܝܘܬܗ ܝܗܘܐ ܡܕܘܥܐ ܒܗܡܙܡܢܗ ܘܒܦܘܠܚܢܗ ܘܒܟܠܝܬܗ ܥܠ ܩܢܛܪܘܢܘܬܐ، centrality، مركزية ܕܒܪܢܫܐ ܓܘ ܕܐܗܐ ܒܪܝܬܐ. ܐܝܟ ܕܒܬ ܚܙܚ. ܘܐܗܐ ܝܠܗ ܨܒܘܬܐ ܕܐܗܐ ܡܡܪܐ، ܝܢ ܐܗܐ مقال، ܝܢ ܐܗܐ محاضرة، ܟܘܡܐ ܕܐܡܪܝܬܘܢ ܠܗ ܡܘܪܘܢ. ܫܪܢ ܐܕܝܐ ܟܬܝܒܢ ܩܬܘܟܘܢ ܐܝܟ ܕܒܚܙܝܐ ܝܬܘܢ ܩܡܘܟܘܢ ܙܐ ܩܕ ܠܐ ܐܚܟܝ ܒܩܠܐ، ܡܣܒܒ ܪܒܐ ܓܗ̈ܐ ܒܩܠܐ ܐܢܫܐ ܠܐ ܦܪܡܐ ܪܒܐ ܚܒܪ̈ܢܐ، ܠܐ ܫܡܥ ܠܗܘܢ ܨܦܝܝ. ܒܘܬ ܕܐܗܐ ܒܥܐ ܠܝ ܟܬܒܢ ܟܠ ܡܢܕܝ ܥܒܕܢ ܐܫܟܪܐ ܘܩܪܝܚܐ، ܩܪܝܚܐ، ܝܥܢܝ clear، واضح، ܩܬܘܟܘܢ. ܒܘܬ ܕܐܗܐ ܒܬ ܫܪܢ ܩܪܝܐ ܘܦܫܘܩܐ ܘܡܢܗܘܪܐ ܐܢ ܡܢܕܝܢ̈ܐ ܕܠܙܡ ܝܢܐ. ܒܐܡܪܐ ܝܘܢ ܒܫܘܪܝܐ ܘܠܐ، ܝܥܢܝ واجب ܝܠܗ ܕܝܗܒܚ ܚܕܐ ܨܘܪܬܐ ܥܠ ܐܬܝ̈ܐ، ܐܬܝ̈ܐ كائنات، beings، ܦܪ̈ܝܫܐ ܕܐܝܬ ܓܘ ܕܐܗܐ ܥܠܡܐ، ܘܥܠ ܕܘܟܬܐ ܕܒܪܢܫܐ ܒܝܢܝܗܝ، ܘܥܠ ܐܣܘܪ̈ܐ ܕܐܝܬ ܠܗ ܥܡܝܗܝ ܐܗܐ ܒܪܢܫܐ. ܗܠܒܬ ܐܬܝ̈ܐ ܕܓܘ ܕܐܗܐ ܥܠܡܐ ܬܪܝ ܦܨܠ̈ܐ ܝܢܐ. ܐܝܬܠܢ ܬܪܝ ܦܨܠ̈ܐ ܐܬܝ̈ܐ. ܐܬܝ̈ܐ ܡܬܚܙܝܢ̈ܐ، ܝܥܢܝܢ ܐܢ ܐܬܝ̈ܐ، ܐܢ كائنات، ܐܢ beings، ܕܟܐ ܚܙܚ ܠܗ ܒܥܝܢܢ. ܝܥܢܝ ܕܟܐ ܦܝܫܝ ܚܙܝܐ ܒܥܝܢܐ ܓܠܣܬܐ، naked eye، ܝܥܢܝ بالعين المجردة ܝܐܡܪܝ ܥܪ̈ܒܝܐ. ܘܐܬܝ̈ܐ ܠܐ ܡܬܚܙܝܢ̈ܐ، ܝܥܢܝ ܕܠܐ ܦܝܫܝ ܚܙܝܐ ܒܥܝܢܐ ܓܠܣܬܐ. ܗܪ ܒܗܝ ܥܕܢܐ ܐܢ ܐܬܝ̈ܐ ܒܬܪܝ ܐܕܫ̈ܐ ܝܢܐ، ܬܪܝ أنواع ܝܢܐ. ܟܠܗ ܐܬܝ̈ܐ ܚܝ̈ܐ ܘܐܬܝ̈ܐ ܚܪ̈ܫܐ، ܝܢ ܡܝ̈ܬܐ، جامد، inanimate. ܐܚܢܢ ܠܐܟܐ ܒܬ ܗܡܙܡܚ ܒܣ ܦܨܠܐ ܩܕܡܝܐ، ܗܢܘ ܕܝܢ، ܝܥܢܝ ܐܬܝ̈ܐ ܚܝ̈ܐ، ܠܐ ܐܢ جامدين ܓܡܝܕ̈ܐ، ܐܝܢܐ ܐܢ ܚܝ̈ܐ. ܐܢܝ ܕܒܪܢܫܐ ܚܕ ܡܢܝܗܝ ܝܠܗ. ܘܫܟܠܐ ܠܐܟܐ ܕܒܐܬܝܐ ܝܠܗ ܒܬ ܗܝܪܢ ܘܡܢܗܪܝ ܩܬܢ ܐܢܝ ܫܟܠ̈ܐ ܐܗܐ ܡܢܕܝ. ܐܙܠܚ ܠܫܟܠܐ. ܐܬܝܐ ܡܬܚܙܝܢܐ. ܚܙܝܐ ܝܬܘܢ ܐܗܐ ܫܟܠܐ ܕܝܢ ܥܒܝܕܗ، ܡܕܘܥܐ ܝܠܗ ܩܬܢ، ܩܐ ܐܬܝܐ ܚܝ̈ܐ ܟܡܐ ܦܨܠ̈ܐ ܝܢܐ. ܩܕܡܝܬܐ ܝܠܗ ܝܥܝܐ. ܝܥܝܐ ܝܥܢܝ نبات، ܝܥܢܝ vegetables، ܝܥܢܝ نباتات. ܐܢܝ ܐܬܝ̈ܐ ܐܝܬܠܗܘܢ ܓܢܐ، ܐܝܬܠܗܘܢ ܓܢܐ ܢܦܫܐ ܗܐ، ܐܝܢܐ ܢܦܫܐ ܕܝܗ ܢܦܫܐ ܝܥܝܢܬܐ، ܝܥܝܢܬܐ. ܓܠܛܐ ܗܘܝܐ ܝܠܗ. ܝܥܝܢ، ܚܘܫ ܡܕܪܣܚ ܠܗ ܡܢ ܐܕܝܐ، ܩܡ ܥܝܢܐ ܕܟܠܢ ܗܘܐ ܩܪܝܚܐ. ܝܥܝܢܬܐ، ܝܥܢܝ ܠܫܢܐ ܕܥܪܒܝ النفس النابتة. ܘܐܢܝ ܐܬܝ̈ܐ، ܝܥܝܐ ܝܥܢܝ نباتات، ܐܝܬܠܗܘܢ ܕܝܠܝܬ̈ܐ ܕܝܗ، ܕܝܠܝܬ̈ܐ ܐܣܝ̈ܐ، ܝܥܢܝ ܡܘ ܝܐܡܪܚ ܠܗ، خواص ܕܝܗ. ܝܢܐ ܝܠܕܐ، ܡܘܠܕܐ، ܬܘܪܣܝܐ، تغذية، ܐܟܠܬܐ، ܫܒܚܐ، نمو، ܓܪܘܣܬܐ، ܦܪܝܐ، ܦܪܝܬܐ ܝܥܢܝ ܗܘܝ ܪܒܐ، ܡܒܪܝܬܐ، ܡܒܪܝ، ܡܝܬܐ. ܝܠܕܐ، ܬܘܪܣܝܐ، ܫܒܚܐ، ܦܪܝܐ، ܡܝܬܐ. ܐܢܝ ܝܢܐ ܕܝܠܝܬ̈ܐ ܐܣܝ̈ܐ، الخواص الأساسية ܕܝܗ. ܐܘܟܝ. ܐܬܚ ܠܕܐܢ ܦܨܠܐ ܐܚܪܢܐ، ܦܨܠܐ ܐܚܪܢܐ ܕܐܬܝܐ. ܐܢܝ ܕܝܢܐ ܚܝܘܐ. ܚܝܘܐ ܝܥܢܝ حيوان. ܚܝܘܐ، حيوان. ܐܗܐ حيوان ܐܝܬܠܗ ܢܦܫܐ، ܓܢܐ، ܢܦܫܐ ܝܥܢܝ ܓܢܐ، ܓܢܐ ܪܓܫܢܬܐ، ܟܐ ܪܓܫܐ، ܝܥܢܝ تحس، نفس حاسة، شاعرة. ܟܐ ܪܥܫܐ، ܪܥܫܐ، ܠܐ، ܪܥܫܐ بعين، ܝܠܗ ܡܥܢܝܘܗ وعي، توعى. ܐܝܢܐ ܪܓܫܐ ܝܥܢܝ تحس، تحس، feel، to feel. ܐܘܟܝ. ܐܢܝ ܐܬܝ̈ܐ ܕܝܢܐ ܚܝܘܢ̈ܐ، ܚܝܘ̈ܐ، ܐܢܝ ܐܝܬܠܗܘܢ ܐܢ ܕܝܠܝܬ̈ܐ ܕܐܝܬܠܗ ܝܥܝܐ، ܗܢܘ ܕܝܢ ܝܠܕܐ، ܬܘܪܣܝܐ، ܫܒܚܐ، ܦܪܝܐ، ܡܝܬܐ، ܘزائد، plus، plus ܥܠܝܗܝ، ܟܐ ܙܝܕܝ ܪܓܫܐ ܘܙܘܥܐ. ܝܥܢܝ ܐܢ ܪܓܫܐ، ܚܡܫܐ ܪܓܫܐ ܕܐܝܬܢ، ܝܥܢܝ ܟܐ ܚܙܝ، ܟܐ ܫܡܥܝ، ܟܐ ܫܩܠܝ ܪܝܚܐ، ܟܐ ܪܥܫܝ ܐܝܡܢ ܕܩܝܬ، ܟܐ ܪܓܫܝ ܒܡܢܕܝ ܐܝܡܢ ܕܩܝܬ ܒܝܗ، ܐܗܐ، ܘܟܐ ܫܩܠܝ ܛܥܡܐ ܐܝܡܢ ܕܐܟܠܝ، ܘܚܪܬܐ ܟܐ ܓܘܓܝ ܡܢ ܕܘܟܐ ܠܕܘܟܐ، ܟܐ ܫܢܝ. ܗܠܒܬ ܝܥܝܐ، نبات، ܠܐ ܫܢܐ ܡܢ ܕܘܟܐ ܠܕܘܟܐ، ܠܝܬ ܠܗ ܐܩܠܬ̈ܐ ܩܕ ܐܙܠ ܒܝܗ. ܐܝܢܐ ܐܢܝ ܐܝܬܠܗܘܢ. ܚܪܬܐ، ܐܗܐ نبات ܝܥܝܐ ܠܐ ܪܓܫ. ܝܥܢܝ ܐܢܬ ܫܩܘܠ ܚܕ ܩܝܣܐ ܡܚܝܐ ܠܚܕ ܐܝܠܢܐ، ܟܡܐ ܕܡܚܬ ܥܠܘܗ ܠܐ ܥܒܕ ܚܕ ܩܠܐ، ܘܠܐ ܙܐ ܓܘܓ ܘܒܐܙܠ ܚܕ ܕܘܟܐ ܐܚܪܬܐ. ܣܒܒ ܠܝܬ ܠܗ ܪܓܫܬܐ، ܠܝܬ ܠܗ شعور، ܠܝܬ ܠܗ feeling. ܐܘܟܝ. ܦܒܘܬ ܕܐܗܐ ܚܝܘܐ، ܝܥܢܝ ܚܝܘ̈ܬܐ، ܝܥܢܝ حيوانات، ܝܢܐ ܒܘܫ ܪܡܐ ܡܢ نباتات، ܡܢ ܝܥܝܐ. ܩܡܘ؟ ܡܣܒܒ ܐܝܬܠܗܘܢ ܗܘ ܡܢܕܝ ܕܐܝܬܠܗ ܝܥܝܐ ܘܒܙܝܕܐ ܝܢܐ ܥܠܗ، ܐܝܬܠܗܘܢ ܙܘܕܐ ܡܢ ܕܐܝܢ. ܦܒܚܒܫܐ ܝܢܐ، يحتوون، content ܥܒܕܐ ܝܢܐ ܝܥܝܘܬܐ، ܘplus ܘܙܘܕܐ ܐܝܬܠܗܘܢ ܐܗܐ، ܐܢܝ ܕܝܠܝܬ̈ܐ ܐܚܪ̈ܢܐ، ܕܝܠܗ ܕܐܟܝ ܕܐܡܪܝ ܪܓܫܐ ܘܙܘܥܐ. ܐܘܟܝ، ܒܐܬܚ ܠܐܬܝܐ ܕܬܠܬܐ، ܕܝܠܗ ܒܪܢܫܐ، ܘܕܐܝܬܠܗ ܓܢܐ ܡܠܝܠܬܐ. ܓܢܐ ܡܠܝܠܬܐ ܝܥܢܝ ܗܘܢܢܬܐ، ܦܪܡܝܢܬܐ. ܡܠܝܠܬܐ. ܐܗܐ ܐܬܝܐ ܒܪܢܫܐ، ܐܝܬܠܗ ܟܠ ܐܢ ܕܝܠܝܬ̈ܐ ܕܝܥܝܐ، ܐܢܝ، ܘܕܚܝܘܐ، ܕܚܝܘܢ. ܝܥܢܝ ܐܝܬܠܗ ܟܠ ܐܢܝ، ܘܐܝܬܠܗ ܐܢܝ ܙܐ، ܘܐܝܬܠܗ ܪܚܫܐ ܘܙܘܥܐ ܙܐ. ܐܝܢܐ ܐܝܬܠܗ ܚܕ ܡܢܕܝ ܙܘܕܐ ܙܐ ܡܢ ܟܠ ܕܐܢܝ، ܐܢܝ ܟܐ ܚܒܫ ܠܗ ܟܠ ܓܘ ܓܢܗ، يحتويها، ܘܟܐ ܙܝܕ ܥܠܝܗܝ ܒܡܘܕܝ؟ ܒܗܘܢܐ، ܗܘܢܐ. ܐܗܐ مهم، ܗܘܢܐ. ܐܢܝ ܝܢܐ، ܡܘܚܒ̈ܝ ܫܡܥܢ̈ܐ، ܐܬܝ̈ܐ ܚܝ̈ܐ ܕܐܝܬܢ، ܐܢܝ ܕܟܐ ܦܝܫܝ ܚܙܝܐ، ܡܬܚܙܝܢ̈ܐ. ܡܢ ܒܬܪ ܕܐܗܐ ܒܐܙܠܚ ܠܐܬܝ̈ܐ ܚܝ̈ܐ ܠܐ ܡܬܚܙܝܢ̈ܐ، ܐܘܦ ܐܢܝ ܚܝ̈ܐ ܝܢܐ. ܡܚܠܝܬܐ. ܡܚܠܝܬܐ ܒܛܠܒܐ. ܐܬܝ̈ܐ ܚܝ̈ܐ ܠܐ ܡܬܚܙܝܢ̈ܐ، ܝܥܢܝ ܠܐ ܚܙܚ ܠܗ ܒܥܝܢܢ، ܥܝܢܢ ܦܫܝܛܬܐ. ܠܐ ܦܝܫܝ ܚܙܝܐ. ܘܐܢܝ ܐܬܝ̈ܐ ܬܪܝ ܦܨܠ̈ܐ ܝܢܐ ܓܘ ܕܘܢܝܐ. ܣܗܡܐ ܩܕܡܝܐ، ܦܨܠܐ ܩܕܡܝܐ ܝܠܗ ܗܘܠܢܝܐ، ܝܥܢܝ مادية، material ܝܢܐ، ܟܐ ܦܝܫܝ ܚܙܝܐ ܒميكروسكوب ܐܚܟܝ. ܒميكروسكوب. ܘܡܩܕܡ ܕܒܪܢܫܐ ܡܨܝ ܗܘܐ ܡܛܝ ܗܘܐ ܘܬܪܨ ܗܘܐ ميكروسكوب، ܠܐ ܚܙܝ ܗܘܐ، ܠܐ ܝܕܥܚ ܗܘܐ ܐܝܬܢ ܐܢܝ. ܝܥܢܝ ܩܘܪܒܐ ܕ500 ܫܢ̈ܐ ܡܩܕܡ ܐܕܝܐ، ܠܐ ܝܕܥܝ ܗܘܐ ܒܪܢܫܐ ܕܐܝܬ ܐܢܝ. ܪܒܐ ܓܗ̈ܐ ܒܘܬ ܕܐܗܐ ܐܢܐ ܥܬܝܩ̈ܐ ܐܢܫ̈ܐ ܩܕܡܝ̈ܐ ܟܐ ܚܫܒܝ ܐܝܡܢ ܕܝܢܐ ܒܚܙܝܐ ܐܝܬܢ ܚܕܟܡܐ ܡܢܕܝܢ̈ܐ ܒܪܝܐ ܝܢܐ ܓܘ ܕܘܢܝܐ، ܘܠܐ ܝܢܐ ܒܚܙܝܐ ܠܐ ܚܕ ܚܝܘܢ ܝܠܗ ܒܐܟܠܐ، ܠܐ ܚܕ ܡܢܕܝ، ܟܐ ܚܫܒܝ ܟܢܥܢܝ̈ܐ ܒܠܟܐ ܫܐܕ̈ܐ ܝܢܐ، جن، ܠܫܢܐ ܕܥܪܒܝ، جن ܝܢܐ ܒܥܒܕܐ ܐܢܐ ܫܘܠܐ. ܗܠ ܕܚܪܬܐ ܒܪܢܫܐ ܝܕܥ ܠܗ، ܡܛܐ ܠܗ ܠܕܥܒܕ ܠܗ ميكروسكوب، ܥܒܪ ܠܗ ܓܘ ܕܐܗܐ ܥܠܡܐ، ܚܕ ܥܠܡܐ خصوصي ܕܓܢܗ ܝܠܗ ܐܢܝ. ܐܢܝ ܚܙܝܐ ܠܗ. ܘܐܢܐ ܓܢܝ ܚܙܝܢ ܒميكروسكوب ܕܐܝܬ ܗܘܐ ܠܢ ܓܘ ܡܕܪܫܬܐ، ܓܘ ܟܪܟܘܟ ܕܩܪܝܢ ܓܘ عراق، ܡܕܪܫܬܐ ܥܠܝܬܐ، ܝܥܢܝ إعدادية، high school، ܓܢܝ ܚܙܝܢ ܐܢܝ ܡܢ ܕܐܢܝ بكتيريا ܪܒܐ ܓܘ ܚܕ ܢܛܘܦܬܐ ܕܡܝܐ. Okay. ܐܢܝ ܐܬܝ̈ܐ ܚܝ̈ܐ ܠܐ ܡܬܚܙܝܢ̈ܐ ܗܘܠܢܝ̈ܐ، ܬܪܝ ܦܨܠ̈ܐ ܝܢܐ ܐܝܟ ܕܝܕܥܢ ܐܢܐ ܗܠ ܐܕܝܐ. ܚܕܟܡܐ ܩܪܚ ܠܗ بكتيريا، ܐܢܝ ܐܚܪ̈ܢܐ ܩܪܚ ܠܗ فيروس. بكتيريا ܘفيروس، ܝܥܢܝ فيروس. ܘܐܢܝ ܗܠܒܬ ܚܒܪ̈ܢܐ، ܐܚܘܢܘ̈ܬܝ ܡܘܚܒ̈ܐ، ܠܐ ܗܘܝܐ ܐܚܢܢ ܬܪܓܡܚ ܠܗ ܒܠܫܢܐ ܕܓܢܢ ܐܙܠܚ ܛܒܚ ܡܣܚܚ ܩܐ ܓܢܗ ܫܡܐ. ܣܒܒ ܐܢܝ ܐܘܦ ܠܐ ܝܢܐ ܠܐ ܒܠܫܢܐ ܕܐܢܓܠܣ ܝܢܐ، ܠܐ ܒܠܫܢܐ ܕܦܪܢܣܝ ܝܢܐ، ܐܢܝ ܦܝܫܐ ܝܢܐ ܫܩܝܠܐ ܡܢ ܠܫܢܐ ܝܘܢܝܐ ܘܠܬܝܢܝܐ ܥܬܝܩܐ ܘܐܝܬ ܠܗܘܢ ܡܥܢܝܐ. ܐܢ ܬܪܓܡܝ ܠܗ ܐܢܓܠܣܢܝܐ ܠܫܢܐ ܕܓܢܗ، ܘܦܪܢܣܝܐ ܠܫܢܐ ܕܓܢܗ، ܘܐܝܛܠܢܝܐ ܠܫܢܐ ܕܓܢܗ، ܓܪܡܢܝܐ ܠܫܢܐ ܕܓܢܗ، ܒܬ ܗܘܝ ܡܓܚܟܢ̈ܐ ܚܒܪ̈ܢܐ. ܒܘܬ ܕܐܗܐ ܫܒܝܩܐ ܝܢܐ ܒܝܕܢ، ܐܚܟܝ ܡܘܠܚܡܐ ܝܢܐ ܟܠ ܚܕ ܠܣܠܝܩܐ ܝܢ ܠܣܘܠܓܣܐ ܕܠܫܢܐ ܕܓܢܗ. ܐܚܢܢ ܙܐ ܕܐܟܝ ܡܘܠܚܡܐ ܠܢ ܡܢ بكتيريا. ܝܥܢܝ ܥܒܝܕܐ ܠܢ، ܝܗܒܠ ܠܢ ܩܬܝܗܝ ܣܓܝܐܢܝܐ ܕܝܢ ܒܙܠܡܐ ܠܚܪܬܐ. بكتيريا، بكتيريا. فيروس، فيروس. Okay. ܚܪܬܐ ܐܝܬܠܢ ܗܘ ܦܨܠܐ ܐܚܪܢܐ ܕܐܬܝ̈ܐ ܚܝ̈ܐ ܠܐ ܡܬܚܙܝܢ̈ܐ، ܪ̈ܘܚܢܝܐ. ܐܢܝ ܪ̈ܘܚܢܝܐ، ܐܢܝ ܗܘܠܢܝ̈ܐ ܝܢܐ، ܐܢܝ ܪ̈ܘܚܢܝܐ ܝܢܐ. ܟܐ ܦܝܫܝ ܝܕܝܥܐ، ܐܢܝ ܠܐ ܦܝܫܝ ܚܙܝܐ ܒܥܝܢܐ ܕܦܓܪܐ. ܟܐ ܦܝܫܝ ܝܕܝܥܐ ܒܗܘܢܐ. ܗܘܢܐ ܕܝܠܗ ܣܢܝܕܐ ܠܗܝܡܢܘܬܐ. ܘܐܢܝ ܬܠܬܐ ܝܢܐ. ܐܠܗܐ ܫܘܒܚܐ ܠܫܡܗ، ܕܝܠܗ ܕܐܚܢܢ ܗܡܢܢ̈ܐ، ܟܐ ܗܡܢܚ ܩܕ ܗܘ ܝܠܗ ܒܪܘܝܐ ܕܟܠ ܕܐܢܝ، ܐܢܝ ܟܠ ܐܚܪ̈ܢܐ ܒܢܘܐܐ ܝܢܐ، ܝܢܐ ܦܘܠܚܢܐ ܕܐܗܐ ܐܬܝܐ ܠܐ ܡܬܚܙܝܢܐ ܪܘܚܢܝܐ، ܕܩܪܚ ܠܗ ܐܠܗܐ، ܐܠ، ܘܟܠ ܠܫܢܐ ܩܪܝ ܠܗ ܚܕ ܦܨܠܐ ܫܡܐ ܩܬܗ. ܚܪܬܐ ܐܝܬܢ ܚܕܟܡܐ ܐܬܝ̈ܐ ܐܚܪ̈ܢܐ ܠܐ ܝܢܐ ܒܪܘܝܐ، ܐܝܬܠܗܘܢ ܚܕܟܡܐ ܡܢܕܝܢܝ̈ܬܐ ܪ̈ܘܚܢܝܐ ܝܢܐ، ܐܘܦ ܐܢܝ ܠܝܬܠܗܘܢ ܦܓܪܐ، ܡܢ ܗܕܟ ܠܐ ܡܨܚ ܚܙܚ ܠܗ ܒܥܝܢܐ ܕܦܓܪܐ، ܐܝܢܐ ܡܠܐܟ̈ܐ ܘܣܛܢ̈ܐ. ܡܠܐܟ̈ܐ ܘܣܛܢ̈ܐ. ܗܠܒܬ، ܐܢܝ ܐܗܐ ܣܗܡܐ ܟܠܗ، ܣܗܡܐ ܕܐܬܝܐ ܠܗ ܡܬܚܙܝܢ̈ܐ ܪ̈ܘܚܢܝܐ، ܐܢܝ ܐܝܬ ܥܠܝܗܝ ܪܒܐ ܕܘܪܫܐ. ܩܡܘ؟ ܘܪܒܐ ܟܬܢܘܬܐ ܘܙܚܡܬܘܬܐ ܐܝܬܢ ܠܕܐܢܝ. ܩܡܘ؟ ܡܣܒܒ ܠܐ ܚܙܚ ܠܗ. ܠܐ ܚܙܚ ܠܗ. ܦܒܘܬ ܕܐܗܐ ܪܒܐ ܐܢܫ̈ܐ ܐܢܝ ܕܠܐ ܗܡܢܝ ܒܓܠܝܢܐ ܐܠܗܝܐ ܟܐ ܬܢܝ ܠܝܬܢ، ܕܘܓܠܝ ܠܗ، ܠܝܬܢ ܐܢܝ. Okay. ܐܢܐ ܐܝܬܠܝ ܚܒܪ̈ܘܬܐ ܪܒܐ ܓܗ̈ܐ ܟܐ ܗܡܙܡܚ ܡܘܕܠܐ ܘܟܐ ܡܝܩܪܝ ܠܝ ܡܝܩܪܢ ܠܗ، ܠܐ ܗܡܢܝ، ܟܐ ܬܢܝ okay، ܐܢܐ ܡܝܩܘܪܢ ܪܥܝܢܐ ܕܝܘܟܘܢ، ܐܚܟܝ ܠܐ ܝܘܢ ܩܒܘܠܗ. ܐܚܢܢ ܡܨܚ ܡܝܩܪܚ ܪܥܝܢܐ ܕܐܘܦ ܐܢܫ̈ܐ ܕܝܢܐ ܕܪܩܘܒܠ ܬܚܡܢܝܬܢ، ܕܪܩܘܒܠ ܗܝܡܢܘܬܢ، ܕܪܩܘܒܠ ܬܘܕܝܬܢ، ܕܪܩܘܒܠ ܐܠܗܐ، ܕܪܩܘܒܠ ܡܫܝܚܐ. ܡܝܩܪܚ ܠܗ ܪܥܝܢܐ، ܐܚܟܝ ܠܐ ܩܒܠܚ ܠܗ. ܐܚܢܢ ܐܝܬܠܢ ܪܥܝܢܐ ܕܓܢܢ، ܠܐ ܩܒܠܚ ܠܗ. ܐܝܐ ܠܐ ܝܠܗ ܡܥܢܝܐ ܐܢ ܚܕ ܐܢܫܐ ܠܐ ܝܠܗ ܗܡܘܢܐ ܒܗܘ ܡܢܕܝ ܕܐܢܐ ܝܘܢ ܗܡܘܢܐ، ܐܢܐ ܓܪܓ ܠܐ ܗܡܙܡܢ ܡܢܗ، ܓܪܓ ܠܐ ܥܒܪܢ ܡܢܗ ܓܘ ܕܪܫܐ، ܓܪܓ ܠܐ ܗܘܢ ܚܒܪܐ ܡܢܗ، ܠܝܬ ܗܕܟܐ ܡܢܕܝ. ܐܚܢܢ ܡܫܝܚܝ̈ܐ، ܡܪܢ ܝܫܘܥ ܡܫܝܚܐ ܩܡ ܡܠܦ ܠܢ ܩܕ ܡܢ ܟܠ ܚܕ ܐܢܫܐ ܗܘܚ ܚܒܪܐ. ܐܘܦ ܕܫܡܢܢ ܡܚܒܚ ܠܗ، ܠܐ ܐܚܟܝ ܡܝܩܪܚ ܠܗ، ܡܚܒܚ ܠܗ. ܡܚܒܚ ܠܗ. ܐܡܝܪܗ ܗܘܝܡܘܢ ܡܚ ܒܒܘܟܘܢ ܓܘ ܫܡܝܐ ܟܐ ܡܚܒ ܟܠܗ، ܐܘܦ ܚܛܝ̈ܐ، ܐܘܦ ܐܢܝ ܕܝܢܐ ܕܪܩܘܒܠܗ، ܐܘܦ ܐܢܝ ܕܟܐ ܟܦܪܝ ܒܝܗ، ܟܐ ܡܚܒ ܠܗ ܡܪܝܐ ܐܠܗܐ. ܟܐ ܡܫܪܩ ܫܡܫܗ ܥܠܝܗܝ ܘܥܠ ܕܐܢ ܨܦܝܝ، ܘܥܠ ܕܐܢ ܗܡܢܢ̈ܐ، ܥܠ ܕܐܢ ܟܦܘܪ̈ܐ، ܘܥܠ ܕܐܢ ܛܒ̈ܐ، ܘܥܠ ܕܐܢ ܒܝܫ̈ܐ. ܦܐܡܝܪܗ ܗܘܝܡܘܢ ܐܝܟ ܒܒܘܟܘܢ ܓܘ ܫܡܝܐ. Okay. ܒܚܫܒܢ ܗܘܐ ܠܗ ܐܗܐ ܡܣܠܐ ܩܪܚܬܐ. ܐܕܝܐ ܒܐܙܠܚ، ܐܗܐ ܓܗܐ ܐܚܢܢ ܩܢܛܪܢܚ ܠܗ، centralize ܒܥܒܕܚ ܠܗ، تركيز ܒܥܒܕܚ ܠܗ ܗܡܙܡܢܢ ܥܠ ܕܐܗܐ ܐܬܝܐ، ܥܠ ܕܐܗܐ ܐܬܝܐ ܕܝܠܗ ܒܪܢܫܐ، ܒܪܢܫܐ. ܕܦܝܫܐ ܝܠܗ ܩܪܝܐ ܡܢ ܪܒܐ ܡܢ ܦܝܠܣܘܦ̈ܐ ܥܬܝܩ̈ܐ microcosmos، ܠܫܢܐ ܕܐܓܙ microcosmos، ܝܥܢܝ ܚܕ ܥܠܡܐ ܙܥܘܪܐ. ܝܥܢܝ ܟܠ ܡܢܕܝ ܕܐܝܬܢ ܓܘ ܕܐܗܐ ܥܠܡܐ، ܓܘ ܕܐܗܐ universe، ܡܩܠܝܬܐ، ܐܝܬܢ ܓܘ ܕܘܢܝܐ، ܐܝܬܢ ܓܘ ܒܪܢܫܐ. ܒܕܐܗܐ ܒܪܢܫܐ ܝܠܗ ܓܡܘܥܐ ܓܘ ܓܢܗ ܟܠ ܡܢܕܝܢ̈ܐ ܕܐܝܬ ܓܘ ܕܐܗܐ ܕܘܢܝܐ. ܘܐܕܝܐ ܒܬ ܚܙܚ ܩܡܘ ܕܐܟܝ. ܐܣܟܝܡܐ ܕܒܐܬܝܐ ܝܠܗ، ܝܢ ܫܟܠܐ ܕܒܐܬܝܐ ܝܠܗ، ܝܢ ܐܘܐ ܡܚܙܘܝܐ ܝܠܗ ܕܘܟܐ ܕܒܪܢܫܐ ܓܘ ܕܐܢܝ ܐܬܝ̈ܐ، ܓܘ ܟܠ ܐܬܝ̈ܐ ܕܐܝܬ ܓܘ ܕܐܗܐ ܕܘܢܝܐ، ܘܝܣܘܪܐ ܕܐܝܬ ܠܗ ܥܡܝܗܝ. Okay. ܒܐܬܚ ܠܒܪܢܫܐ، ܚܙܝܡܘܢ ܒܪܢܫܐ ܝܠܗ ܐܗܐ ܐܬܝܐ، ܦܠܓܗ ܝܠܗ ܡܢ ܥܠܡܐ ܗܘܠܢܝܐ، ܘܦܠܓܗ ܝܠܗ ܡܢ ܥܠܡܐ ܪܘܚܢܝܐ. ܫܪܘܟܐ ܝܠܗ ܥܡ ܥܠܡܐ ܪܘܚܢܝܐ ܒܢܦܫܐ ܪܘܚܢܝܬܐ ܕܐܝܬ ܠܗ، ܓܢܐ ܪܘܚܢܝܬܐ. ܚܕܟܡܐ ܒܐܡܪܝ ܠܐ، ܠܝܬܢ ܪܘܚܐ ܘܠܝܬܢ ܪܘܚܢܝܘܬܐ ܘܠܝܬܢ ܓܢܐ ܪܘܚܢܝܐ، ܟܠܗ ܝܢܐ ܟܝܡܝܐ ܝܠܗ ܘܟܝܡܝܐ ܕܠܐ ܝܕܥܢ ܕܡܘܕܝ ܕܦܓܪܐ ܗܘܝܐ ܝܠܗ ܗܕܟܐ ܘܠܐ ܡܕܡܘܝܐ ܝܠܗ، ܡܕܡܘܝܐ ܝܠܗ. ܐܚܢܢ ܠܐ ܗܕܟܐ ܐܡܪܚ. ܐܚܢܢ، ܐܘܦ ܦܝܠܣܘܦ̈ܐ ܟܠܝܗܝ ܬܢܝ ܗܘܘ ܘܟܐ ܬܢܝ ܗܠ ܐܕܝܘܡ ܩܕ ܠܐ، ܐܝܬ ܠܗ ܚܕܐ ܓܢܐ ܠܐ ܝܠܗ ܗܘܠܢܝܬܐ، ܠܐ ܝܠܗ ܦܓܪܢܝܬܐ، ܝܠܗ ܪܘܚܢܝܬܐ. ܐܗܐ ܓܢܐ ܪܘܚܐ ܝܠܗ ܦܫܝܛܬܐ، ܝܥܢܝ ܠܐ ܝܠܗ ܡܪܘܟܒܬܐ ܡܢ ܐܣܛܘܟܣ̈ܐ، عناصر، elements ܦܪ̈ܝܫܐ، ܩܕ ܫܪܝܐ ܘܡܝܬܐ. ܠܐ، ܒܘܬ ܕܐܗܐ ܠܐ ܡܝܘܬܐ ܝܠܗ، ܠܐ ܡܝܘܬܐ، ܠܐ ܡܝܬܐ. ܓܢܐ ܕܒܪܢܫܐ ܠܐ ܡܝܬܐ. ܓܢܐ ܕܚܝܘܢ ܚܝܬܐ ܟܐ ܡܝܬܐ، ܡܣܒܒ ܝܠܗ ܚܕܐ ܓܢܐ ܐܚܟܝ ܪܚܫܢܬܐ، ܠܐ ܝܠܗ ܪܘܚܢܝܬܐ، ܝܠܗ ܦܓܪܢܝܬܐ. ܐܘܦ ܗܕܟ ܓܢܐ ܝܢ ܢܦܫܐ ܕܝܥܝܐ، نبات، vegetables، ܝܥܢܝ ܐܢܝ ܓܢܝܗܝ ܟܐ ܡܝܬܐ. ܐܝܡܢ ܕܡܝܬܝ ܐܢܝ ܐܘܦ ܓܢܝܗܝ ܟܐ ܐܙܠܐ، ܣܒܒ ܟܐ ܫܪܝܐ ܝܠܗ ܡܪܟܒܬܐ ܡܢ ܐܣܛܘܟܣ̈ܐ ܦܪ̈ܝܫܐ. ܐܝܢܐ ܓܢܐ ܕܒܪܢܫܐ ܡܣܒܒ ܪܘܚܢܝܬܐ ܝܠܗ، ܠܐ ܝܠܗ ܡܪܟܒܬܐ ܡܢ ܗܝܟ ܡܢܕܝ. ܝܠܗ ܦܫܝܛܬܐ، ܘܟܕ ܝܠܗ ܦܫܝܛܬܐ، ܠܐ ܫܪܝܐ. ܠܐ ܫܪܝܐ، ما تنحل. ܟܐ ܦܝܫܐ، ܠܐ ܡܝܘܬܐ ܝܠܗ، ܦܝܫܢܬܐ ܝܠܗ. ܐܘܟܝ. ܘܚܪܬܐ ܣܗܡܐ ܐܚܪܢܐ ܕܒܪܢܫܐ ܕܐܝܬ ܠܗ ܝܠܗ ܦܓܪܗ. ܦܓܪܐ ܝܠܗ ܗܘܠܢܝܐ، ܝܠܗ ܚܕ مادة، ܝܠܗ ܚܕ material. Material ܝܠܗ ܦܓܪܐ ܕܐܢܫܐ. ܘܐܗܐ ܦܓܪܐ، ܐܚܢܢ ܐܝܟ ܕܝܕܥܚ ܪܒܐ ܨܦܝܝ، ܐܗܐ ܠܝܬ ܓܘܗ ܗܝܟ ܚܕ ܫܟ، ܠܐ ܚܫܒܐ ܚܕ ܐܢܫܐ ܕܝܠܗ ܚܕ ܩܪܝܐ ܐܝܬ ܠܗ ܫܟ ܓܘܗ، ܝܠܗ ܡܪܟܒܐ، مركب ܝܠܗ. ܝܠܗ compound ܝܠܗ ܡܢ ܪܒܐ ܐܣܛܘܟܣ̈ܐ، ܡܢ ܪܒܐ عناصر ܦܪ̈ܝܫܐ ܦܪ̈ܝܫܐ. ܝܠܗ calcium، sodium، ܠܡܕܐ، hydrogen، oxygen، ܘܠܡܕܐ، ܐܢܝ ܟܠ ܐܣܛܘܟܣ̈ܐ ܦܪ̈ܝܫܐ ܦܪ̈ܝܫܐ ܕܐܝܬܢ ܓܘ ܟܝܡܝܐ ܕܝܘܚ ܩܪܝܐ، ܐܝܢܐ ܟܠ ܗܕܝܐ ܠܐ ܝܢܐ ܒܐܬܝܐ ܠܒܠܝ. ܐܗܐ ܦܓܪܐ. ܒܘܬ ܕܐܗܐ ܟܕ ܝܠܗ ܡܪܘܟܒܐ ܡܢ ܕܐܢܝ، ܐܝܡܢ ܕܫܒܩܐ ܠܗ ܐܗܐ ܓܢܐ ܪܘܚܢܝܬܐ، ܟܐ ܡܘ ܟܐ ܥܒܕ ܐܝܡܢ ܡܐܬ؟ ܡܝܘܬܐ ܝܠܗ ܘܟܐ ܫܪܐ. ܟܐ ܫܪܐ. ܒܘܬ ܕܐܗܐ ܣܝܡܘܢ ܚܙܝܡܘܢ ܦܬܘܚܘܢ ܚܕ ܩܒܪܐ ܕܝܠܗ ܡܩܕܡ ܚܕ ܟܡܐ ܫܢ̈ܐ. ܡܘ ܒܚܙܝܬܘܢ؟ ܠܐ ܚܙܝܬܘܢ ܗܘ ܐܢܫܐ ܐܚܪܢܐ ܝܢ ܗܘ ܚܝܘܢ. ܒܚܙܝܬܘܢ ܚܕ ܟܘܡܐ ܡܢ ܓܪ̈ܡܐ ܘܥܦܪܐ ܘܗܕܟܐ ܡܢܕܝܢ̈ܐ. ܐܢ ܗܘ ܥܦܪܐ ܫܩܠܝܬܘܢ ܠܗ، ܥܒܕܝܬܘܢ analyze، تحليل، ܫܪܝܬܘܢ ܠܗ، ܒܬ ܚܙܝܬܘܢ ܓܘܗ ܟܠ ܐܢܝ ܐܣܛܘܟܣ̈ܐ ܐܝܬܢ. ܠܝܬܢ ܐܢܫܐ. ܦܒܘܬ ܕܐܗܐ ܐܢܐ ܗܡܫܐ ܟܐ ܬܢܢ، ܠܐ ܝܠܗ ܗܘ ܕܝܘܚ ܡܬܘܒܐ ܓܘ ܩܒܪܐ، ܗܘ ܦܓܪܐ، ܠܐ ܝܠܗ ܗܘ ܐܢܫܐ. ܗܘ ܐܢܫܐ ܒܬܪ ܕܝܠܗ ܡܝܬܐ، ܐܗܐ ܓܢܐ ܪܘܚܢܝܬܐ ܕܝܗ ܕܝܠܗ ܗܝܝܘܬܐ ܕܝܗ ܐܝܢܝ ܝܠܗ. ܐܝܡܢ ܕܝܠܗ ܒܫܒܩܐ ܐܗܐ ܦܓܪܐ، ܐܗܐ ܦܓܪܐ ܒܕܥܪܐ ܝܠܗ ܠܐܨܠܗ. ܐܨܠܐ ܕܦܓܪܐ ܝܠܗ ܐܢܐ ܐܣܛܘܟܣ̈ܐ. ܘܕܐܗܐ ܒܫܪܝܐ ܝܠܗ، ܦܪܦܘܣܐ ܝܠܗ. ܘܕܐܗܐ ܐܢܐ ܟܐ ܬܢܢ ܗܘܐ، ܠܐ ܡܝܩܪܚ ܩܒܪܐ. ܡܝܩܪܚ ܠܗ ܗܐ ܐܚܟܝ ܡܣܒܒ ܕܝܠܗ ܡܕܟܘܪܢ ܒܝܕ ܗܘ ܐܢܫܐ، ܐܝܢܐ ܗܫܝܪ ܗܘܚ. ܠܐ ܚܫܒܚ ܩܕ ܗܘ ܐܢܫܐ ܝܠܗ ܬܡܐ. ܓܘ ܕܗܝ ܕܘܟܬܐ. ܠܝܬܢ، ܗܘ ܐܢܫܐ ܠܐ ܝܠܗ ܬܡܐ. ܗܘ ܐܢܫܐ ܝܠܗ ܒܝܕܗ ܟܕ ܟܠ ܓܢܬ̈ܐ ܕܐܢܫܐ، ܟܠ ܪ̈ܘܚܬܐ ܟܐ ܓܡܥܝ، ܕܐܚܢܢ ܒܠܫܢܐ ܐܪܡܝܐ، ܠܫܢܐ ܥܬܝܩܐ ܕܝܢܐ ܐܫܘܪܝܐ ܟܐ ܦܝܫ ܩܪܝܐ ܫܝܘܠ. ܫܝܘܠ، ܕܚܕܟܡܐ ܟܐ ܥܒܕܝ ܠܗ، ܟܐ ܦܚܡܝ ܠܗ ܥܡ ܩܒܪܐ. ܠܐ ܝܠܗ ܒܣ، ܠܐ ܝܠܗ ܩܒܪܐ، ܠܐ. ܝܠܗ ܪܒܐ ܒܘܫ ܥܠܝܐ ܡܢ ܩܒܪܐ. ܝܠܗ ܚܕ ܐܗܘܠ، ܠܐ ܝܠܗ ܚܕ ܕܘܟܐ. ܣܒܒ ܪܘܚܐ ܠܐ ܒܥܝܐ ܠܗ ܕܘܟܐ، ܠܝܬ ܠܗ ܕܘܟܐ. ܐܝܢܐ ܚܕ ܐܗܘܠ ܝܠܗ ܕܓܘܗ ܒܪܢܫܐ، ܪܘܚܐ ܕܒܪܢܫܐ، ܓܢܐ ܕܒܪܢܫܐ ܕܝܠܗ ܪܘܚܢܝܬܐ، ܟܠ ܐܢܝ ܟܐ ܬܡܐ ܝܢܐ، ܓܘ ܕܗܝ ܐܗܘܠ ܝܢܐ. ܚܕ ܐܗܘܠ ܕܠܐ ܝܕܥܬܐ، ܠܐ ܪܓܫܬܐ، ܠܐ ܦܪܡܝܬܐ، ܠܐ ܚܙܝܬܐ، ܐܗܘܠ ܫܠܝܘܬܐ تمام، ܫܠܝܘܬܐ كامل. ܠܐ ܟܐ ܪܓܫܝ، ܠܐ ܟܐ ܪܓܫܝ، ܠܐ ܟܐ ܡܪܝ، ܠܐ ܟܐ ܫܡܥܝ، ܠܐ ܟܐ ܝܕܥܝ، ܗܝܟ. ܝܠܗ ܚܕ ܐܗܘܠ ܕܣܦܪܬܐ. ܟܠ ܪ̈ܘܚܬܐ ܕܒܢܝ̈ܢܫܐ ܡܢ ܐܠܦ̈ܐ ܕܐܠܦ̈ܐ ܕܫܢ̈ܐ ܗܠ ܐܕܝܐ ܘܗܠ ܐܠܦ̈ܐ ܕܫܢ̈ܐ ܒܬܪ ܕܐܗܐ، ܟܠܗ ܥܒܪܝ ܒܬܪ ܕܝܢܐ ܡܝܬܐ ܥܒܪܐ ܝܢܐ ܓܘ ܕܗܝ ܐܗܘܠ، ܪ̈ܘܚܬܐ ܐܚܟܝ. ܦܓܪܐ ܒܪܚܫܐ ܝܠܗ، ܒܕܥܪܐ ܠܐܨܠܗ، ܐܨܠܗ ܡܢ ܥܦܪܐ. ܘܐܗܐ ܝܠܗ ܡܥܢܝܐ ܕܗܝ ܗܡܙܡܬܐ ܕܝܠܗ ܒܐܡܪܐ ܓܘ ܛܪܦܐ ܩܕܡܝܐ ܕܟܬܒܐ ܩܕܝܫܐ ܩܕ ܐܠܗܐ ܒܪܐ ܠܗ ܒܪܢܫܐ ܡܢ ܐܪܥܐ، ܥܦܪܐ ܫܩܠ ܠܗ ܘܓܒܝܠ ܠܗ ܡܢ ܐܪܥܐ. ܝܥܢܝ ܡܥܢܝܐ ܦܓܪܗ ܝܠܗ ܡܢ ܐܪܥܐ، ܡܢ ܥܦܪܐ. ܘܢܦܚ ܠܗ ܓܘܗ، ܐܗܐ ܡܢ ܪܘܚܗ، ܐܗܐ ܩܡ ܝܗܒܠ ܠܗ ܐܗܐ ܪܘܚܐ ܡܢ ܓܢܗ ܐܠܗܐ. ܘܐܗܐ ܪܘܚܐ ܒܡܘ ܝܠܗ ܒܓܠܝܐ؟ ܓܘ ܡܘܕܝ ܓܠܝܬܐ؟ ܓܘ ܗܘܢܐ، ܐܕ ܚܪܬܐ ܒܚܙܚ ܠܗ ܒܗܘܢܐ ܘܦܪܡܝܬܐ ܕܐܝܬ ܠܗ ܒܪܢܫܐ ܘܪܥܫܬܐ، ܠܐ ܪܓܫܬܐ، ܪܥܫܬܐ. ܐܚܢܢ ܥܠܬܐ ܕܦܫܡܬܐ ܝܠܗ، ܪܒܐ ܡܢܢ، ܐܢܐ ܒܓܢܝ ܙܐ ܚܕ ܥܕܢܐ ܪܒܐ ܝܪܝܟܬܐ، ܠܐ ܠܐ ܦܪܫܢ ܗܘܐ ܒܝܠ ܪܓܫܬܐ ܘܪܥܫܬܐ. ܐܚܟܝ ܟܬܢܐ ܪܥܫܬܐ. ܐܢܐ ܒܪܥܫܢ ܒܡܪܥܐ. ܐܗܐ ܨܘܦܝ ܡܪܥܐ ܝܠܗ. ܐܢ ܟܟܝ ܡܪܥܐ، ܟܟܝ ܡܪܥܐ ܝܠܗ. ܠܐ، ܐܗܐ ܠܐ ܝܠܗ ܪܥܫܬܐ، ܝܠܗ ܪܓܫܬܐ. Feeling ܝܠܗ، ܠܐ ܝܠܗ consciousness. ܣܒܒ ܪܥܫܬܐ ܝܥܢܝ consciousness، وعي. ܘܐܗܐ ܝܠܗ ܚܕ ܫܘܠܐ ܕܗܘܢܐ ܘܫܘܠܐ ܕܪܘܚܐ. ܐܝܢܐ ܪܓܫܬܐ ܝܠܗ ܫܘܠܐ ܕܦܓܪܐ. ܐܘܦ ܚܝܘܢ ܟܐ ܪܓܫ، ܐܝܢܐ ܚܝܘܢ ܠܐ ܪܥܫ، ܠܝܬ ܠܗ consciousness. Okay. ܐܗܐ ܝܠܗ ܒܪܢܫܐ ܐܚܘܢܘ̈ܬܝ ܡܘܚܒ̈ܐ، ܒܚܦܨ ܠܗ ܓܕܝܡܐ، ܝܥܢܝ باختصار، ܟܪܝܘܬܐ. ܝܠܗ ܗܡ ܪܘܚܢܝܐ، ܫܪܘܟܐ ܝܠܗ ܥܡ ܥܠܡܐ ܪܘܚܢܝܐ، ܒܓܢܐ ܪܘܚܢܝܬܐ ܕܐܝܬ ܠܗ، ܘܫܪܘܟܐ ܝܠܗ ܥܡ ܥܠܡܐ ܗܘܠܢܝܐ مادي، ܒܦܓܪܐ ܗܘܠܢܝܐ ܕܐܝܬ ܠܗ. Okay. ܐܙܠܚ ܠܩܕܡܐ. ܡܢ ܡܢܕܝ ܕܚܙܐ ܠܢ، ܦܪܡܘܝܐ ܝܘܚ ܩܕ ܒܪܢܫܐ ܐܝܬ ܠܗ ܡܥܠܝܘܬܐ ܘܐܝܩܪܐ. ܐܗܐ، ܐܝܬ ܠܗ ܡܥܠܝܘܬܐ ܘܐܝܩܪܐ ܥܠ ܟܠܗ ܐܬܝ̈ܐ ܐܚܪ̈ܢܐ. ܐܝܬ ܠܗ، ܝܥܢܝ ܒܘܫ ܥܠܝܐ ܝܠܗ ܘܡܪܐ ܕܐܝܩܪܐ ܝܠܗ. ܝܥܢܝ ܐܝܬ ܠܗ dignity ܘܐܝܬ ܠܗ superiority. ܡܥܠܝܘܬܐ superiority ܘܐܝܩܪܐ dignity. ܝܥܢܝ سمو وكرامة، ܠܫܢܐ ܕܥܪܒܝ. ܘܐܢܝ ܬܪܝ ܡܢܕܝܢ̈ܐ ܪܒܐ مهم ܝܢܐ ܥܠ ܟܠܗ ܐܬܝ̈ܐ ܐܚܪ̈ܢܐ. ܐܝܢܐ ܡܐܝܟܐ ܒܐܬܝܐ ܝܠܗ ܐܗܐ ܡܥܠܝܘܬܐ ܘܐܗܐ ܐܝܩܪܐ؟ ܡܐܝܟܐ ܒܐܬܝܐ ܝܠܗ ܩܐ ܒܪܢܫܐ؟ ܐܝܟܐ ܝܠܗ ܐܝܐ؟ ܐܢܐ ܡܥܠܝܘܬܐ ܘܐܝܩܪܐ ܒܢܒܥܐ ܝܢܐ، ܝܥܢܝ ܦܠܛܐ ܝܢܐ ܡܢ ܗܝ ܪܘܚܐ ܕܐܝܬ ܒܝܗ. ܐܗܐ ܪܘܚܐ ܦܝܫܐ ܝܠܗ ܓܠܝܬܐ ܒܗܘܢܐ ܕܟܐ ܡܘܠܕ، ܝܗܒܠ ܡܘܠܕܐ، ܩܐ ܝܕܥܬܐ، ܩܐ ܝܕܥܬܐ ܕܝܠܗ ܗܝ ܕܝܠܝܬܐ ܕܠܝܬ ܠܗ ܐܘܦ ܚܕ ܐܬܝܐ ܐܚܪܢܐ ܒܥܠܡܐ ܡܬܚܙܝܢܐ ܫܒܘܩ ܡܢ ܒܪܢܫܐ. ܒܘܬ ܕܐܗܐ خصوصي ܝܠܗ ܐܝܐ ܩܐ ܒܪܢܫܐ ܐܚܟܝ. ܐܚܟܝ ܒܪܢܫܐ ܐܝܬ ܠܗ ܗܘܢܐ ܘܝܕܥܬܐ. ܚܕ ܦܐ ܐܡܪ ܡܘ ܐܠܗܐ ܙܐ ܐܝܬ ܠܗ ܡܠܐܟ̈ܐ؟ ܗܐ، ܐܝܢ ܩܐ ܦܨܠܐ ܐܚܪܬܐ ܝܠܗ. ܐܝܢܐ ܓܘ ܥܠܡܐ ܡܬܚܙܝܢܐ، ܥܠܡܐ ܕܦܐܫ ܚܙܝܐ، ܐܚܟܝ ܒܪܢܫܐ ܓܘ ܕܐܢܝ ܐܬܝ̈ܐ ܕܐܡܝܪܢ ܐܝܟ ܓܠܠܐ ܘܝܥܝܐ ܘܚܝܘܬ̈ܐ، ܝܥܢܝ ܚܝܘܢ̈ܐ، ܘܒܪܢܫܐ ܐܚܟܝ ܝܠܗ ܐܝܬ ܠܗ ܐܗܐ ܡܢܕܝ. ܘܐܗܐ ܒܐܬܝܐ ܝܠܗ ܡܢ ܕܗܝ ܪܘܚܐ ܕܢܦܚ ܠܗ ܐܠܗܐ، ܘܐܗܐ ܝܠܗ ܡܥܢܝܘܗ. ܐܕܝܐ ܚܕ ܒܩܪ ܬܢܐ، ܗܐ، ܩܡܘ ܕܘܙ ܝܠܗ ܕܝܠܗ ܒܐܡܪܐ ܓܘ ܐܘܪܝܬܐ، ܝܥܢܝ ܐܝ ܗܩܝܬ؟ ܐܢܐ ܒܓܘܘܒܢ ܐܡܪܢ، ܐܢ ܕܘܙ ܗܘܝܬܐ ܝܠܗ ܝܢ ܠܐ ܝܠܗ ܗܘܝܬܐ، ܐܝܢܐ ܝܠܗ ܚܕ ܝܘܠܦܢܐ، ܡܠܘܦܢ ܝܠܗ. ܝܠܗ ܚܕ ܝܘܠܦܢܐ، ܘܝܠܗ ܝܘܠܦܢܐ ܕܘܙ. ܡܢ ܣܒܒ ܡܘ؟ ܒܢܒܥܐ ܝܠܗ ܡܢ ܗܘܢܐ ܙܐ. ܝܥܢܝ ܒܗܘܢܐ ܕܘܟ ܒܝܕܥܝܐ ܐܚܢܢ ܡܢ ܦܝܠܣܘܦ̈ܐ ܪܒܐ ܕܠܐ ܝܕܥܝ ܗܘܘ، ܠܐ ܝܗܘܘ ܫܡܝܥܐ ܒܐܘܪܝܬܐ ܘܒܓܠܝܢܐ ܐܠܗܝܐ، ܐܝܢܐ ܡܨܐ ܠܗܘܢ ܩܕ ܡܛܝ ܒܗܘܢܝܗܝ، ܟܕ ܥܒܝܪܗܘܢ ܥܒܝܕ ܠܗܘܢ analysis ܓܘ ܕܐܗܐ ܕܘܢܝܐ ܘܡܢܕܝܢ̈ܐ ܚܙܐ ܠܗܘܢ، ܘܓܘܫܩ ܠܗܘܢ ܘܨܘܚܨܐ ܠܗܘܢ، ܗܐ، ܘܒܘܨܐ ܠܗܘܢ، بحث ܥܒܝܕ ܠܗܘܢ، search ܥܒܝܕ ܠܗܘܢ، ܓܘܫܩ ܠܗܘܢ، ܡܛܐ ܠܗܘܢ ܕܐܝܐ، ܐܡܝܪܗܘܢ ܠܐ، ܒܪܢܫܐ ܠܐ ܝܠܗ ܠܐ ܡܐܟ ܚܝܘܢ، ܠܐ ܡܐܟ ܝܥܝܐ. ܐܝܢܐ ܐܝܬ ܠܗ ܚܕ ܡܢܕܝ ܕܠܝܬ ܓܘ ܕܐܢܝ، ܠܝܬ ܓܘ ܗܝܟ ܚܕ ܡܢܕܝ ܗܘܠܢܝܐ ܦܓܪܢܝܐ. ܐܗܐ ܕܐܝܬ ܠܗ ܠܐ ܝܠܗ ܡܢ ܦܓܪܐ. ܒܣ ܡܥܢܝܘܗ ܐܝܬ ܠܗ ܚܕ نبوءة، ܚܕ source ܐܚܪܬܐ. ܝܠܗ ܐܗܐ ܕܝܠܗ ܒܐܡܪܐ ܐܘܪܝܬܐ ܒܕܐܗܐ ܦܨܠܐ ܦܫܝܛܐ ܡܕܘܥܐ ܝܠܗ ܩܬܢ، ܩܕ ܐܠܗܐ ܐܘ ܒܪܘܝܐ ܒܬܪ ܕܒܪܐ ܠܗ ܟܠ ܡܢܕܝ ܕܐܝܬܢ ܓܘ ܕܐܗܐ ܥܠܡܐ، ܐܡܝܪܗ ܒܪܢ ܒܪܢܫܐ ܥܠ ܨܠܡܢ ܘܕܡܝܬܢ. ܝܕܥܢܐ ܐܝܟܐ ܝܠܗ ܨܠܡܝܘܬܐ ܘܕܘܡܝܐ ܕܒܪܢܫܐ ܒܐܠܗܐ، ܥܡ ܐܠܗܐ، ܝܠܗ ܠܐ ܝܠܗ ܓܘ ܦܓܪܗ، ܓܘ ܥܝܢܗ، ܓܘ ܢܚܝܪܗ، ܕܝܠܗ ܟܠܝܐ ܠܬܪܝ ܐܩܠܝ̈ܐ ܙܐ، ܠܐ. ܝܠܗ ܓܘ ܕܗܘ ܗܘܢܐ ܘܗܝ ܝܕܥܬܐ ܘܦܪܡܝܬܐ ܕܐܝܬ ܠܗ. ܡܐܟ ܐܠܗܐ. ܝܕܥ ܘܦܪܡܐ ܡܐܟ ܐܠܗܐ. ܐܝܢܐ ܕܐܟܝ ܡܨܐ ܒܪܢܫܐ، ܠܐܟܐ ܚܕ ܒܘܩܪܐ ܒܐܬܝܐ ܝܠܗ. ܕܐܟܝ ܡܨܐ ܒܪܢܫܐ ܕܢܛܪ ܠܐܗܐ ܐܝܩܪܐ ܘܡܥܠܝܘܬܐ ܕܝܗ؟ ܡܨܐ ܠܐ ܢܛܪ ܠܗ، ܗܐ، ܕܐܟܝ؟ ܘܐܢܫܐ ܡܨܐ ܢܛܪ ܠܗ ܕܐܟܝ؟ ܦܘܢܝܐ ܝܠܗ، جواب ܝܠܗ، ܒܐܘܪܚܐ ܕܐܝܬܝܩܘܢ. ܐܝܬܝܩܘܢ ܝܥܢܝ أخلاق، ܝܥܢܝ سلوك، ܝܥܢܝ ethic ܘmoral. ܐܝܬܝܩܘܢ. ܗܝ ܕܟܐ ܚܒܫܐ ܡܢ ܚܕ ܡܢܝܢܐ ܓܘܪܐ ܕܕܝܠܝܬ̈ܐ ܘܕܘܒܪ̈ܐ. ܐܗܐ ܐܝܬܝܩܘܢ ܡܘܕܝ ܝܠܗ؟ ܐܝܬܝܩܘܢ ܝܠܗ ܚܕ ܡܢܝܢܐ ܓܘܪܐ ܕܕܝܠܝܬ̈ܐ ܘܕܘܒܪ̈ܐ. ܕܘܒܪ̈ܐ ܡܘܕܝ ܝܢܐ؟ ܗܪ سلوكيات، سلوك، تصرفات. ܐܢܝ ܕܐܢܢܩܝܬܐ ܝܠܗ ܕܒܪܢܫܐ ܩܢܝ ܠܗܘܢ ܐܢܝ ܕܝܠܝܬ̈ܐ ܘܐܢܝ ܕܘܒܪ̈ܐ ܐܝܬܝܩܘܢܝ̈ܐ، أخلاقية، moral. ܘܐܢܝ ܕܝܠܝܬ̈ܐ ܘܕܘܒܪ̈ܐ ܟܐ ܦܝܫܝ ܓܘܫܡܢ̈ܐ ܒܗܡܙܡܝܬ̈ܐ ܘܦܘܠܚܢ̈ܐ ܐܢܝ ܕܒܪܢܫܐ ܟܐ ܥܒܕ ܠܗܝ. ܡܐܝܟܐ، ܐܝܟܐ ܕܐܟܝ ܦܪܫܚ ܒܝܗ ܘܚܙܚ ܠܗ؟ ܒܝܕ ܗܡܙܡܝܬ̈ܐ ܘܦܘܠܚܢ̈ܐ ܕܒܪܢܫܐ. ܟܐ ܦܝܫܝ ܓܠܝܐ، ܟܐ ܦܝܫܝ ܗܦܝܚܐ ܝܢ عكس ܥܒܝܕܐ، reflect ܥܒܝܕܐ ܓܘ ܗܡܙܡܝܬ̈ܐ ܘܦܘܠܚܢ̈ܐ ܕܒܪܢܫܐ. ܐܢܝ ܕܘܒܪ̈ܐ ܘܐܢܝ ܕܝܠܝܬ̈ܐ ܐܝܬܝܩܘܢܝ̈ܐ. ܫܘܐܠܐ ܐܚܪܢܐ ܒܐܬܝܐ ܝܠܗ ܝܢ ܒܘܩܪܐ. ܐܝܢܐ ܒܐܝܢܝ ܐܘܪܚܐ ܡܨܐ ܒܪܢܫܐ ܠܝܕܥܝܐ ܠܐܢܝ ܕܝܠܝܬ̈ܐ ܘܕܘܒܪ̈ܐ؟ ܕܐܟܝ ܡܨܐ ܐܢܫܐ ܝܕܥ؟ ܡܐܝܟܐ ܚܕܝܐ ܒܝܕܥܝܐ ܐܝܬ ܗܕܟܐ ܡܢܕܝ؟ ܦܘܢܝܐ ܝܠܗ ܐܘܪܚܐ ܕܗܘܢܐ. ܚܙܝܐ ܝܬܘܢ ܗܘܢܐ، ܗܘܢܐ ܝܠܗ ܩܢܛܪܘܢ ܕܟܠ ܕܐܗܐ ܡܢܕܝ. ܐܘܦ ܐܠܗܐ ܡܛܐ ܠܢ ܩܕ ܓܪܓ ܗܘܐ ܠܗ ܐܗܐ ܥܠܡܐ ܚܕ ܡܒܘܥܐ، ܚܕ source، ܚܕ مصدر. ܡܛܐ ܠܗܘܢ ܦܝܠܣܘܦ̈ܐ ܗܪ ܕܠܐ ܟܬܒܐ ܩܕܝܫܐ. ܒܠܟܐ ܚܕܟܡܐ ܡܢ ܗܡܢ ܥܡ ܬܒܪܝ، ܠܐ، ܠܝܬܢ ܗܕܟܐ ܡܢܕܝ، ܠܐ، ܗܕܟܐ ܐܝܬܢ. ܗܐ، ܦܝܠܣܘܦ̈ܐ ܝܘܢܝ̈ܐ ܘܐܘܦ ܙܐ ܐܬܘܪ̈ܝܐ ܒܥܕܢܗ ܡܛܝܐ ܝܗܘܘ ܠܚܕ ܦܨܠܐ ܝܕܥܬܐ ܩܕ ܐܗܐ ܥܠܡܐ ܐܝܬ ܠܗ ܚܕ ܥܠܬܐ، ܚܕ ܥܠܬܢܐ، ܝܥܢܝ ܚܕ مسبب، ܚܕ ܥܕܢܐ ܕܝܠܗ ܥܒܝܕܗ cause. ܚܕ cause ܐܝܬ ܠܗ cause، ܚܕ ܥܠܬܐ. ܒܐܘܪܚܐ ܕܗܘܢܐ. ܘܐܘܦ ܙܐ ܐܢܝ ܡܢܕܝܢ̈ܐ ܒܐܘܪܚܐ ܕܗܘܢܐ ܡܨܚ ܝܕܥܚ ܠܗܘܢ. ܗܢܐ ܘܕܝܢ ܝܕܥܬܐ، ܝܕܥܬܐ ܡܢܕܝ ܕܝܠܗ ܛܒܐ، ܝܥܢܝ ܝܕܥܬܐ ܕܡܢܕܝ ܕܝܠܗ ܛܒܐ ܘܡܘܬܪܢܐ، ܡܪ ܦܝܕܐ، ܩܐ ܒܢܝܢܐ ܘܡܛܘܪܢܘܬܐ ܘܓܪܘܣܬܐ ܕܦܪܨܘܦܐ ܐܢܫܝܐ ܓܡܝܪܐ. ܐܢܝ ܕܝܠܝܬ̈ܐ ܘܕܘܒܪ̈ܐ ܐܝܬܝܩܘܢܝ̈ܐ ܒܝܕܥܝܐ ܝܘܚ ܒܐܘܪܚܐ ܕܗܘܢܐ ܘܝܕܥܬܐ، ܝܕܥܬܐ ܕܡܢܕܝ ܕܐܟܝ، ܒܝܕܥܬܐ ܕܡܢܕܝ ܕܝܠܗ ܛܒܐ ܘܡܘܬܪܢܐ، ܡܪ ܦܝܕܐ، ܩܐ ܒܢܝܢܐ ܘܡܛܘܪܢܘܬܐ ܘܓܪܘܣܬܐ ܕܦܪܨܘܦܢ ܐܚܢܢ، ܦܪܨܘܦܢ ܐܢܫܝܐ. ܒܘܩܪܐ ܐܚܪܢܐ، ܐܝܢܝ ܝܢܐ ܐܢܝ ܕܝܠܝܬ̈ܐ ܘܕܘܒܪ̈ܐ؟ ܐܡܢܝ ܝܢܐ؟ ܡܘܕܝ ܝܢܐ ܐܢܝ؟ ܦܘܢܝܐ ܪܒܐ ܝܢܐ. ܘܠܐܟܐ ܝܗܒܠܐ ܝܘܚ ܚܕ ܣܗܡܐ ܡܢܗ ܐܚܟܝ. ܥܡ ܚܕ ܦܘܫܩܐ ܝܢ ܡܢܗܪܬܐ ܓܕܡܬܐ، ܓܕܝܡܐ، ܩܐ ܟܠ ܚܕܐ ܡܢܝܗܝ. ܠܐܟܐ ܒܫܪܚ ܒܐܢܝ ܕܝܠܝܬ̈ܐ ܐܝܬܝܩܘܢܝ̈ܐ ܕܟܐ ܥܒܕܝ ܠܗ ܒܪܢܫܐ ܩܕ ܡܨܐ ܢܛܪ ܠܗ ܘܓܪܘܣ ܠܗ ܗܝ ܡܥܠܝܘܬܗ ܘܗܘ ܐܝܩܪܗ، ܗܝ dignity ܕܝܗ. ܩܕܡܝܐ ܝܠܗ ܫܠܡܘܬܐ، ܫܠܡܐ. ܝܥܢܝ ܡܘܕܝ ܝܠܗ ܫܠܡܘܬܐ؟ ܚܝܝܬܐ ܒܫܠܡܐ ܘܫܝܢܐ ܥܡ ܟܠ ܐܢܫ̈ܐ، ܘܠܐ ܡܦܠܚܬܐ ܕܩܫܝܘܬܐ، fault، violence. ܚܠܝܬܐ ܐܢܐ ܗܡܙܡܢ̈ܐ، ܚܒܪ̈ܢܐ ܕܣܘܝܕܝܐ ܪܒܐ ܚܪܒܘܛܐ ܝܢܐ ܠܝ. Violence. ܘܪܗܝܒܘܬܐ. ܪܗܝܒܘܬܐ، ܝܥܢܝ ܡܙܕܥܬܐ، إرهاب، ترهيب. ܠܐ ܡܦܠܚܬܐ. ܫܠܡܐ ܫܝܢܐ ܐܚܪܬܐ ܝܠܗ، ܠܐ ܡܦܠܚܬܐ ܕܩܫܝܘܬܐ ܘܠܐ ܪܗܝܒܘܬܐ ܥܡ ܐܘܦ ܚܕ. ܘܠܫܢܐ ܕEnglish ܐܗܐ ܒܥܝܬܘܢ ܝܠܗ peaceful. Peacefulness, peaceful. ܫܠܡܘܬܐ. مسالمة. ܠܫܢܐ ܕܥܪܒܝ. ܕܬܪܝ، ܟܐܢܘܬܐ. ܡܘܕܝ ܝܠܗ ܡܥܢܝܘܗ؟ ܝܗܒܠܬܐ ܕܙܕܩ̈ܐ ܩܐ ܟܠ ܚܕ ܠܦܘܬ ܚܫܝܚܘܬܐ. ܒܠܫܢܐ ܕEnglish ܝܠܗ justice. ܘܟܠܢ ܝܕܥܚ ܠܗ. عدالة ܒܥܪܒܝ. ܚܪܬܐ ܐܝܬܠܢ ܫܘܝܘܬܐ. ܠܐ ܡܬܝܬܐ ܕܦܘܪܫܘܢܝܐ ܘܫܩܠܬܐ ܕܦܬܐ، ܢܣܒܝܐܦܘܬܐ، ܒܝܢܝ ܒܢܝ̈ܢܫܐ، ܩܐ ܟܠ ܣܒܒ ܕܗܘܐ، ܐܝܟ ܓܢܣܐ، ܝܢ ܐܘܡܬܐ، ܝܢ ܬܘܕܝܬܐ، ܝܢ ܐܬܪܐ، ܝܢ ܫܒܛܐ، ܝܢ ܠܫܢܐ، ܐܠܐ ܘܠܐ ܓܪܓ ܕܦܝܫܝ ܚܫܝܒܐ ܟܠ ܐܢܫ̈ܐ ܘܕܒܝܩܐ ܟܠܝܗܝ ܒܫܘܝܘܬܐ، equality. ܫܘܝܘܬܐ، equality، ܟܠ ܒܢܝ̈ܢܫܐ. ܗܠܒܬ ܒܝܕܥܝܐ ܝܘܢ ܪܒܐ ܙܚܡܬ ܝܠܗ، ܟܡܐ ܕܪܝܫܐ ܠܕܐܢܐ ܡܢܕܝܢ̈ܐ. ܐܘܟܝ. ܕܝܠܗ ܐܚܪܬܐ ܝܠܗ ܚܘܒܐ. ܚܘܒܐ ܕܝܠܗ ܪܒܐ ܪܒܐ ܐܢܢܩܝܐ. ܘܡܘܕܝ ܝܠܗ ܡܥܢܝܐ ܕܚܘܒܐ؟ ܚܘܒܐ ܠܐ ܝܠܗ ܕܙܡܪܢ ܘܫܥܪܐ ܘܥܒܕܢ ܩܐ ܡܘܚܒܬܝ ܘܩܐ ܠܡܕܡܘ، ܠܐ. ܐܘܦ ܐܝܢ، ܐܘܟܝ، ܠܐ ܝܘܚ ܕܪܩܘܒܠ ܕܐܗܐ. ܐܝܢܐ ܚܘܒܐ، ܚܘܒܐ ܫܪܝܪܐ، ܚܘܒܐ كامل، ܕܝܠܗ ܡܪܢ ܝܫܘܥ ܡܫܝܚܐ ܙܗܡܙܘܡܐ ܒܚܣܘ، ܝܠܗ ܒܥܝܬܐ ܕܨܦܝܘܬܐ ܘܛܒܬܐ ܩܐ ܐܚܪ̈ܢܐ، ܒܝܕ ܗܡܙܡܢ ܘܒܝܕ ܦܘܠܚܢܐ. ܠܐ ܐܚܟܝ ܒܗܡܙܡܬܐ ܘܒܫܥܪܐ ܘܒܚܩܪܐ ܘܒܠܡܕܥܠܕܝܬܐ ܘܒܡܫܦܪܬܐ. ܐܝܢܐ ܒܦܘܠܚܢܐ ܙܐ. ܐܢܐ ܕܐܟܝ ܡܚܙܢ ܚܘܒܐ؟ ܚܘܒܐ ܐܝܡܢ ܕܐܢܐ ܒܥܝܢ ܒܦܘܠܚܢܝ ܘܒܗܡܙܡܢܝ ܨܦܝܘܬܐ ܩܐ ܕܐܢܝ ܐܚܪ̈ܢܐ ܕܝܢ ܡܚܘܒܐ، ܕܝܢ ܡܪܐ ܕܐܢܐ ܡܚܘܒܐ ܝܘܢ. ܐܘܟܝ. ܚܘܒܐ ܗܠܒܬ ܠܐ ܢܡܝܪ ܒܠܝܢܓܠܝܙ، love، حب، ܠܫܢܐ ܕܥܪܒܝ. ܚܪܬܐ ܝܠܗ ܚܣܝܘܬܐ. ܚܣܝܘܬܐ. ܝܥܢܝ ܬܪܝܨܘܬܐ ܒܗܡܙܡܢ ܦܘܠܚܢܐ. صدق ܒܥܪܒܝ. إخلاص. ܐܘܟܝ؟ Integrity ܠܐܟܐ ܓܝܠܐ ܝܠܗ ܦܠܛܐ. ܪܒܐ ܙܚܡܬ ܝܠܗ ܐܢܫ̈ܐ ܕܝܠܗ ܡܦܠܘܚܐ ܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ. ܒܪܣ ܡܢ ܕܐܝܐ ܗܢܐ ܠܕܗܝ ܐܚܪܬܐ، ܡܢ ܕܐܝܐ ܟܬܒܬܐ ܠܕܗܝ ܐܚܪܬܐ، ܒܬܠܩܐ ܝܠܗ ܠܐܢܫܐ. Integrity. ܐܘܦ. Integrity. ܐܘܟܝ، integrity. ܐܘܟܝ، ܚܪܬܐ ܐܝܬܠܢ ܨܚܝܚܘܬܐ. ܨܚܝܚܘܬܐ، ܝܥܢܝ ܨܦܝܘܬܐ ܒܗܡܙܡܢ ܘܒܦܘܣܩܢܐ. ܦܘܣܩܢܐ ܝܥܢܝ ܡܘ؟ ܚܟܡܬܐ، ܫܩܠܬܐ ܕقرار، decision. ܐܝܡܢ ܕܚܟܡܚ ܠܚܕ ܐܢܫܐ ܐܡܪܚ ܐܘ ܐܢܫܐ ܗܕܟܐ ܝܠܗ، ܗܕܟܐ ܗܕܟܐ، ܓܪܓ ܒܕܘܙܘܬܐ، ܨܦܝܘܬܐ. ܨܦܝܘܬܐ. ܐܡܪܬܐ ܕܫܪܪܐ ܘܠܐ ܡܕܓܠܬܐ. Honesty. ܡܚܠܝܬܐ ܠܐ ܝܠܗ. ܨܦܝܘܬܐ ܒܗܡܙܡܢ ܘܦܘܣܩܢܐ. Transparency. شفافية. ܚܪܬܐ ܐܝܬܠܢ ܩܘܫܬܐ. ܐܝܐ ܝܠܗ صدق. ܐܡܪܬܐ ܕܫܪܪܐ ܘܠܐ ܡܕܓܠܬܐ. Honesty. ܚܪܬܐ ܐܝܬܠܢ ܫܦܝܘܬܐ. ܡܟܡܠܬܐ ܕܘܠܝܬ̈ܐ ܘܦܘܠܚܢ̈ܐ ܒܬܪܝܨܘܬܐ. إخلاص ܐܝܐ ܠܐܟܐ. Sincerity. Sincerity. Sincere، مخلص. ܫܦܝܐ. ܫܦܝܐ. ܚܕ ܐܢܫܐ ܫܦܝܐ ܝܠܗ ܗܘ ܕܟܐ ܡܟܡܠ ܘܠܝܬ̈ܗ ܘܦܘܠܚܢ̈ܗ ܒܬܪܝܨܘܬܐ، ܒܕܘܙܘܬܐ، ܐܘܪܚܐ ܕܘܙ، ܠܐ ܒܦܫܝܪܘܬܐ. ܐܘܟܝ. ܚܪܬܐ ܐܝܬܠܢ ܡܬܐܘܝܢܘܬܐ. ܡܬܐܘܝܢܘܬܐ، ܟܠܝܬܐ ܥܡ ܐܚܪ̈ܢܐ ܘܣܢܕܬܝܗܝ ܓܘ ܡܛܠܒܝܗܝ ܬܪܝܨܐ. Solidarity. تضامن. ܡܬܐܘܝܢܘܬܐ. ܚܪܬܐ ܩܪܝܚܘܬܐ. ܓܠܝܬܐ ܕܫܪܪܐ ܐܝܟ ܕܝܠܗ. ܐܡܪܚ ܫܪܪܐ ܐܝܟ ܕܝܠܗ. ܡܢܕܝ ܫܪܝܪܐ ܗܕܟܐ ܝܠܗ، ܗܕܟܐ، ܗܕܟܐ. ܕܐܡܪ ܡܪܢ ܝܫܘܥ ܡܫܝܚܐ، ܗܡܙܡܢܘܟܘܢ ܗܘܝ ܫܪܝܪܐ. ܠܐ ܝܠܗ ܠܙܡ ܡܡܝܬܘܢ. ܒܗܐ ܗܐ ܘܠܐ ܠܐ. ܡܢܕܝ ܕܝܠܗ ܗܐ ܐܡܘܪܘܢ ܠܗ ܗܐ، ܡܢܕܝ ܕܝܠܗ ܠܐ، ܐܡܪܘܢ ܠܐ. Okay. ܐܝܢܐ ܚܛ ܗܠܒܬ ܪܒܐ ܡܢܘܟܘܢ ܒܝܕܥܝܐ ܝܘܢ ܩܕ ܬܚܡܘܢܐ ܐܡܪܐ ܗܐ ܐܝܟܐ ܟܘܝܐ ܐܝܐ ܩܪܝܚܘܬܐ، ܐܝܐ صراحة، frank. ܣܒܒ ܐܢܫܐ ܐܡܪ ܕܘܙܘܬܐ ܒܐܟܠ ܠܗ، ܣܒܒ ܡܘ، ܩܡܘ ܗܕܟܐ ܗܘܝܬܐ ܝܠܗ ܒܝܢ ܒܦܪܝܫܘܬܐ ܐܚܢܢ ܓܘ ܡܕܢܚܐ ܕܝܚ ܚܝܐ. ܣܒܒ ܓܘ ܕܐܢ ܫܘܬܦܘܝܬ̈ܐ ܘܓܘ ܕܐܢ ܐܢܫ̈ܐ، ܡܢܕܝ ܥܠܬܐ ܕܦܫܡܬܐ ܓܘܪܬܐ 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 ܝܠܗ ܕܐܢ ܐܢܫ̈ܐ ܠܝܬܢ ܓܘܝܗܝ ܩܘܫܬܐ، صدق، sincerity. ܐܝܢܐ ܒܢܝܐ ܥܠ ܡܙܕܥܬܐ، ܐܘܦ ܬܘܕܝܬܝܗܝ ܒܢܝܬܐ ܝܠܗ ܥܠ ܡܙܕܥܬܐ ܘܪܗܝܒܘܬܐ ܘܩܫܝܘܬܐ. ܒܘܬ ܕܐܗܐ ܐܢ ܐܡܪܬ ܡܢܕܝ ܕܝܠܗ ܕܘܙ ܒܐܟܠܬ ܠܗ. ܦܒܘܬ ܕܐܗܐ ܐܚܢܢ ܦܝܫܚ مجبور ܫܩܝܠܚ ܐܝܐ ܕܝܠܝܬܐ ܠܐ ܨܦܝܝ، ܚܪܒܐ، ܕܝܠܗ ܓܪܓ ܡܫܦܪܚ ܘܓܪܓ ܚܕܟܡܐ ܕܓܠܚ ܘܓܪܓ ܚܕܪܘܢ ܫܪܪܐ ܠܐ ܐܡܪܚ ܠܕܘܙ ܡܣܒܒ ܘܝ ܐܠܢ ܚܪܬܐ ܒܬ ܐܬܝ ܒܪܝܫܢ ܒܠܐ. Okay؟ ܐܗܐ frank، ܩܪܝܚܘܬܐ، ܩܪܝܚܘܬܐ. صراحة، صراحة. Okay. ܚܪܬܐ ܐܝܬܠܢ ܢܟܦܘܬܐ، ܢܟܦܘܬܐ. ܡܙܓܘܬܐ ܓܘ ܫܗܘܬܝܬ̈ܐ ܦܓܪܢܝ̈ܐ ܘܓܘ ܪܚܛܬܐ ܒܬܪ ܥܘܬܪܐ ܘܡܠ. ܡܙܓܘܬܐ ܡܘܕܝ ܝܠܗ؟ ܝܥܢܝ اعتدال. ܝܥܢܝ ܗܘܚ، ܡܘ ܝܐܡܪܗ، ܠܫܢܐ ܕܐܢܓܠܣ ܠܐ ܝܠܗ ܒܐܬܝܐ ܠܒܠܝ ܚܒܪܐ، temperament، temperament، ܗܘܝ ܠܢ، ܝܥܢܝ ܗܘܝ ܠܢ اعتدال، ܗܘܚ ܡܙܝܓܐ، ܡܙܝܓܐ ܓܘ ܫܗܘܬܝܬ̈ܐ، ܫܗܘܬܝܬ̈ܐ ܦܓܪܢܝ̈ܐ ܡܢ ܐܟܠܬܐ ܘܫܬܝܬܐ ܘܚܘܬܡܐ ܒܘܣܡܐ ܦܓܪܢܝܐ ܦܪܝܫܐ ܦܪܝܫܐ، ܒܡܙܝܓܘܬܐ ܥܒܕܚ ܠܗ. Okay، لازم ܝܢܐ ܡܙܝܓܐ ܗܘܚ، ܠܐ ܢܦܠܚ ܒܬܪܗ ܟܠܢܐܝܬ ܘܫܒܩܚ ܩܕ ܐܢܝ ܡܫܠܛܢܝ ܥܠܢ، control ܥܒܕܝ ܠܢ. ܘܐܘܦ ܙܐ ܓܘ ܪܚܛܬܐ ܒܬܪ ܥܘܬܪܐ ܘܡܠ. ܢܟܦܘܬܐ ܠܐ ܝܠܗ ܐܚܟܝ ܓܘ ܫܘܠܢ̈ܐ ܦܓܪܢܝ̈ܐ ܓܢܣܢܝ̈ܐ، ܐܝܢܐ ܐܘܦ ܙܐ ܓܘ ܪܚܛܬܐ ܒܬܪ ܡܠ ܘܒܬܪ ܙܢܓܝܢܘܬܐ، ܥܘܬܪܐ، ܥܘܬܪܐ، ܝܥܢܝ ܙܢܓܝܢܘܬܐ، ثروة، ܠܫܢܐ ܕܥܪܒܝ، ܘܡܠ، ܙܘܙܐ. ܘܐܝܐ ܢܟܦܘܬܐ ܝܠܗ chastity. ܪܒܐ ܓܗ̈ܐ ܐܚܢܢ، ܒܦܪܝܫܘܬܐ ܐܚܢܢ ܥܕܬܢܝ̈ܐ، ܟܐ ܚܫܒܚ ܩܕ ܢܟܦܘܬܐ ܝܠܗ ܐܚܟܝ ܓܘ ܫܘܠܢ̈ܐ ܕܒܘܣܡܐ ܕܦܓܪܐ. ܠܐ، ܠܐ، ܐܝܢܐ ܐܘܦ ܓܘ ܕܐܝܐ، ܐܘܦ ܥܘܬܪܐ، ܐܘܦ ܡܠ. ܡܪܢ ܝܫܘܥ ܡܫܝܚܐ ܦܝܫܠܗ ܓܘܪܒܐ ܡܢ ܣܛܢܐ ܠܕܐܢܝ ܬܠܬܐ، ܕܫܗܘܬܝܬ̈ܐ ܕܦܓܪܐ، ܐܟܠܬܐ، ܒܠܘܢܘܬܐ، ܒܠܘܬܐ، ܚܪܬܐ ܥܘܬܪܐ، ܐܡܝܪܗ ܩܬܘܟ ܒܝܗܒܢ ܟܠܗ ܐܢܝ، ܘܡܠ، ܡܘܠܟܢ̈ܐ ܘܡܠ، ܘܐܘܦ ܙܐ ܓܘܪܘܬܐ. ܐܢܐ ܐܘܦ ܐܝܐ ܠܐ ܝܘܢ ܟܬܝܒܐ. ܓܘܪܘܬܐ ܙܐ، ܪܚܛܬܐ ܒܬܪ ܪܡܘܬܐ ܘܓܘܪܘܬܐ ܘܫܘܠܛܢܐ، ܟܠܗ ܐܢܝ ܡܢܕܝܢ̈ܐ. ܢܟܦܘܬܐ ܝܠܗ ܡܙܝܓܘܬܐ، ܗܘܚ معتدلين، ܗܘܚ ܓܘ ܡܣܠܬ ܫܗܘܬܝܬ̈ܐ ܕܦܓܪܐ، ܫܗܘܬܐ ܕܫܘܠܛܢܐ، ܕܚܘܟܡܐ، ܟܠ ܚܕ ܒܥܐ ܗܘ ܓܘܪܐ، ܓܘܪܘܬܐ، ܪܡܘܬܐ، ܘܕܙܢܓܝܢܘܬܐ، ܘܕܡܠ، ܘܗܕܟܐ ܘܐܢܝ ܡܢܕܝܢ̈ܐ. ܚܪܬܐ ܐܝܬܠܢ ܕܟܝܘܬܐ، ܕܟܝܘܬܐ ܝܠܗ ܬܡܝܙܘܬܐ ܕܕܘܒܪ̈ܐ ܘܐܝܬܝܩܘܢ. ܕܟܝܘܬܐ، ܬܡܝܙܘܬܐ ܕܕܘܒܪ̈ܐ ܘܐܝܬܝܩܘܢ. Purity. ܝܥܢܝ ܗܘܚ ܬܡܝܙ ܓܘ ܕܘܒܪܢ، ܓܘ أخلاق ܕܝܢ، ܓܘ ܐܝܬܝܩܘܢ ܕܝܢ. ܬܡܝܙ. ܝܥܢܝ ܓܘ ܫܘܠܢܢ ܘܗܡܙܡܝܬܢ ܘܬܚܡܢܝܬܢ ܗܘܝ ܬܡܝܙ ܐܝܬܝܩܘܢܐܝܬ، أخلاقياً، morally. Okay. ܚܪܬܐ ܡܟܝܟܘܬܐ. ܠܐ ܫܩܠܬܐ ܕܫܘܗܪܐ ܘܚܩܪܬܐ ܕܓܢܐ. Humility. ܫܦܝܘܬܐ. ܝܥܢܝ ܡܚܙܝܬܐ ܕܚܢܢܐ ܘܪ̈ܚܡܐ ܩܐ ܙܒܘܢ̈ܐ، ܘܫܒܩܬܐ ܕܚܠܛܐ ܕܝܗܝ، ܒܦܪܝܫܘܬܐ ܐܝܡܢ ܕܡܘܕܝ ܒܚܠܛܐ ܘܛܠܒܝ ܦܘܚܠܐ. Tolerance. ܫܦܝܘܬܐ، tolerance. Okay؟ ܫܦܝܘܬܐ. ܐܢܐ ܝܢܐ ܚܕܟܡܐ، ܗܠܒܬ ܠܐ ܝܢܐ ܟܠܗ، ܐܢܐ ܠܐ ܡܨܢ ܟܠܗ ܐܙܠܢ ܡܘܕܢ ܓܘ ܥܕܢܐ ܪܒܐ. ܚܕܟܡܐ ܡܢ ܕܐܢܝ ܕܝܠܝܬ̈ܐ ܕܠܙܡ ܝܢܐ ܩܕ ܐܢܫܐ ܗܘܝ ܠܗ، ܩܕ ܢܛܪ ܠܗ ܐܝ ܡܥܠܝܘܬܗ ܐܘ ܐܝܩܪܗ. ܐܚܢܢ ܪܒܐ ܓܗ̈ܐ ܟܐ ܛܠܒܚ ܡܢ ܐܚܪܢܐ، ܓܪܓ ܡܝܩܪܬ ܠܢ، ܠܐ ܩܬ ܐܝܩܪܝ، ܐܝܢܐ ܓܢܢ ܠܐ ܡܝܩܪܚ ܠܗ ܐܝܩܪܐ ܕܓܢܢ. ܒܪܢܫܐ ܓܪܓ ܩܕܡܬܐ ܗܘ ܡܝܩܪ ܐܝܩܪܐ ܕܓܢܗ ܒܝܕ ܐܢܝ ܕܘܒܪ̈ܐ ܗܘܝ ܠܗ، ܚܪܬܐ ܛܠܒ ܡܢ ܐܚܪܢܐ ܩܕ ܡܝܩܪܝ ܠܗ. ܐܢ ܐܢܐ ܠܐ ܡܝܩܪܢ ܓܢܝ، ܠܝܬ ܠܝ ܗܕܟܐ ܕܘܒܪ̈ܐ، ܠܐ ܝܘܢ ܒܪܚܛܐ ܒܬܪ ܕܐܗܐ، ܡܘܕܝ ܗܩܘܬܐ ܐܝܬ ܠܝ ܡܢ ܐܢܫ̈ܐ ܐܚܪ̈ܢܐ ܩܕ ܡܝܩܪܝ؟ ܗܝܟ ܚܕ ܠܐ ܡܝܩܪܝ. ܐܝܬ ܠܗܘܢ ܗܩܘܬܐ ܕܠܐ ܡܝܩܪܝ ܠܝ. Okay؟ ܐܝܬܢ ܐܚܪܬܐ ܕܡܢܫܝܢ ܠܐܟܐ، ܡܥܕܪܢܘܬܐ، ܡܥܕܪܢܘܬܐ، ܦܫܛܬܐ ܕܐܝܕܐ ܕܗܝܪܬܐ ܩܐ ܣܢܝܩܐ ܘܡܚܝܠܐ، ܡܚܝܠܐ ܝܥܢܝ ܙܒܘܢ، ܐܢܫܐ ܙܒܘܢ ܘܣܢܝܩܐ، assistance. ܘܐܝܬ ܪܒܐ ܐܚܪ̈ܢܐ ܐܝܟ ܕܐܡܪܝ. ܠܐܟܐ ܚܕ ܒܘܩܪܐ ܐܢܢܩܝܐ ܒܚܕܪܐ ܝܠܗ ܓܘ ܩܪܩܦܬܐ ܕܒܪܢܫܐ. ܗܢܘ ܕܝܢ، ܐܝܬ ܝܐ ܪܒ ܓܘ ܬܫܥܝܬܐ ܕܒܪܢܫܘܬܐ ܦܪܨܘܦܐ ܕܡܨܝܐ ܦܝܫܝ ܚܫܝܒܐ ܐܝܟ ܛܘܦܣܐ، ܝܥܢܝ ܛܘܦܣܐ ܘܢܡܘܢܐ ܩܐ ܕܐܗܐ ܐܢܫܢܝܘܬܐ، ܩܐ ܐܝܬ ܠܗܘܢ ܟܠ ܐܢܝ ܕܘܒܪ̈ܐ ܘܕܝܠܝܬ̈ܐ ܨܦܝܝ، ܟܠܗ ܐܢܝ ܘܟܠ ܐܢܝ ܐܚܪ̈ܢܐ ܕܠܐ ܝܘܚ ܕܟܝܪܐ ܙܐ. ܐܝܬܢ ܝܐ ܪܒ ܗܕܟܐ ܐܢܫ̈ܐ؟ ܗܘܝܢܐ ܓܘ ܬܫܥܝܬܐ ܕܒܪܢܫܘܬܐ ܗܕܟܐ ܐܢܫ̈ܐ؟ ܟܠܢ ܬܚܡܘܢܐ، ܡܢܝ ܡܨܐ ܥܒܕ، ܐܢܫܐ، ܠܝܬܢ ܗܕܟܐ ܐܢܫܐ، ܠܝܬܢ ܐܢܫܐ، ܠܐ ܡܨܐ ܗܝܟ ܐܢܫܐ ܥܒܕ ܠܗ ܓܘ ܕܐܝܐ ܕܘܢܝܐ ܘܠܐܟܐ ܘܬܡܐ ܘܟܐ ܫܪܚ ܗܕܟܐ ܡܪܐ ܘܕܒܩܐ ܚܘܫܝܬ̈ܐ، ܗܓܬܝܬ̈ܐ، ܡܗܢ̈ܐ، ܐܝ ܗܕܟܐ ܘܐܝ ܠܡܕܡܘ، ܐܝ ܠܡܕܡܘ. ܐܝܢܐ ܒܥܝܚ ܝܕܥܚ ܐܝܬܢ ܐܢܫ̈ܐ ܩܡܘ؟ ܐܬ ܒܚܙܚ. ܦܘܢܝܐ ܝܠܗ، ܗܐ، ܐܝܬ، ܗܐ، ܐܝܬܢ. ܚܕ ܡܢܝܗܝ ܘܗܘ ܕܒܘܫ ܒܟܡܝܠܘܬܐ ܓܫܡܘܢܝ ܝܠܗ ܠܐܢܫܢܝܘܬܐ ܝܠܗ ܝܫܘܥ ܢܨܪܝܐ. ܝܫܘܥ ܢܨܪܝܐ. ܐܝܢܐ ܐܝܬ ܦܪܨܘܦܐ ܐܚܪܢܐ، ܐܦܢ ܒܕܪܓܐ ܒܘܫ ܒܨܘܪܐ ܡܢ ܝܫܘܥ ܢܨܪܝܐ، ܐܝܟ ܡܗܬܡܐ ܓܢܕܝ. ܩܐ ܛܘܦܣܐ ܡܗܬܡܐ ܓܢܕܝ ܝܗܘܐ ܕܘܙܘܬܐ ܚܕ ܛܘܦܣܐ ܕܐܢܫܢܝܘܬܐ، ܕhumanity، humanism. ܘܢܝܠܣܘܢ ܡܢܕܝܠܐ. ܐܢܝ ܬܪܝ، ܘܐܝܬܢ ܐܚܪ̈ܢܐ ܙܐ ܗܠܒܬ ܪܒܐ. ܐܝܢܐ ܐܢܐ ܟܠܗ ܠܐ ܡܨܢ ܡܝܢܐ. ܡܗܬܡܐ ܓܢܕܝ ܘܢܝܠܣܘܢ ܡܢܕܝܠܐ. ܘܪܒܐ ܡܢ ܩܕܝܫ̈ܐ ܕܓܘ ܡܫܝܚܝܘܬܐ، ܐܝܬܢ ܒܕܪܓܐ ܦܪܝܫܐ، ܠܐ ܡܪܐ ܒܟܡܝܠܘܬܐ، ܡܓܫܡܘܢܝ ܝܢܐ ܟܠ ܕܝܠܝܬ̈ܐ، ܐܝܢܐ ܐܘܦ ܐܢܝ ܪܒܐ ܡܢ ܐܝܬ ܠܗܘܢ ܪܒܐ ܡܢ ܕܐܢܝ ܕܝܠܝܬ̈ܐ ܐܝܬܝܩܘܢܝ̈ܐ ܐܚܪ̈ܢܐ ܓܘ ܚܝܘܬܐ. ܒܘܬ ܕܐܗܐ، ܚܫܝܚܐ ܝܢܐ ܩܕ ܡܝܩܪܚ ܠܗܘܢ ܘܡܩܕܫܚ ܠܗܘܢ. ܐܚܢܢ ܝܘܚ ܝܗܒܐ ܩܬܝܗܝ ܩܕܝܫܘܬܐ، ܣܒܒ ܒܚܙܝܐ ܝܘܚ ܓܘܝܗܝ ܐܢܝ ܕܝܠܝܬ̈ܐ ܐܢܫܢܝ̈ܐ ܥܠܝ̈ܐ. ܒܚܙܝܐ ܝܘܚ ܩܕ ܡܛܝܪܘܢ ܝܢܐ ܡܥܠܝܘܬܝܗܝ ܘܐܝܩܪܝܗܝ. ܐܝܢܐ ܩܕ ܠܐ ܝܪܚ ܡܡܪܢ، ܒܬ ܗܡܙܡܚ ܥܠ ܝܫܘܥ ܢܨܪܝܐ ܐܚܟܝ. ܚܕ ܕܘܟܐ ܐܚܪܢܐ ܐܢܐ ܗܘܡܙܡܢ ܓܘ ܚܕ channel ܐܚܪܬܐ، ܥܠ ܕܐܢܝ ܦܪ̈ܨܘܦܐ ܐܚܪ̈ܢܐ ܙܐ ܡܗܬܡܐ ܓܢܕܝ ܘܐܘܦ ܥܠ ܢܝܠܣܘܢ ܡܢܕܝܠܐ، ܐܝܢܐ ܠܐܟܐ ܒܬ ܗܡܙܡܢ ܐܚܟܝ ܒܘܬ ܝܫܘܥ ܢܨܪܝܐ. ܝܫܘܥ ܢܨܪܝܐ، ܛܘܦܣܐ ܓܡܝܪܐ، كامل، ܕܐܢܫܢܝܘܬܐ. ܕܐܟܝ؟ ܒܚܙܚ. ܝܫܘܥ ܫܘܬܐܣ ܠܗ ܠܡܠܦܢܘܬܐ ܥܠ ܟܐܢܘܬܐ ܘܚܘܒܐ، ܥܠ عدالة، justice، ܘlove. ܘܡܘܟܪܙ ܠܗ ܒܝܗܝ، ܡܘܠܦܐ ܠܗ، ܘܦܠܚ ܠܗ ܘܚܝܐ ܠܗ ܠܦܘܬ ܕܝܗܝ. ܘܐܗܐ مهم ܝܠܗ، ܣܒܒ ܪܒܐ ܐܢܫ̈ܐ ܘܪܒܐ ܡܢ، ܡܚܠܝܬܐ، ܪܒܐ ܡܢܢ ܟܐ ܗܡܙܡܚ ܝܗܒܚ ܩܐ ܐܚܪ̈ܢܐ ܡܪܬܝܢܘܬܐ، ܢܣܝܬܐ ܘܗܕܟܐ ܗܕܟܐ، ܐܝܢܐ ܓܢܢ ܠܐ ܥܒܕܚ. ܐܝܢܐ ܝܫܘܥ ܠܐ. ܝܫܘܥ ܟܠ ܐܢ ܡܢܕܝܢ̈ܐ ܕܗܘܡܙܡ ܠܗ ܘܡܘܟܪܙܐ ܠܗ ܩܐ ܐܚܪ̈ܢܐ، ܒܓܢܗ ܦܠܝܚܐ ܠܗ ܘܚܝܐ ܠܗ ܠܦܘܬ ܕܝܗܝ. ܟܠ ܫܢ̈ܐ ܘܝܘܡܢ̈ܐ ܕܚܝܘܗ ܓܘ ܟܠܗ ܚܝܘܬܗ. ܟܕ ܓܘ ܟܠܗ ܚܝܘܬܗ، ܝܢ ܚܝܘܬܗ، ܝܗܘܐ ܣܘܬܪܐ، ܟܠܗ ܚܝܘܬܗ ܝܗܘܐ ܣܘܬܪܐ، defense، ܐܡܝܢܐ دائم ܩܐ ܐܝܩܪܐ ܕܒܪܢܫܐ ܘܚܐܪܘܬܗ، ܚܐܪܘܬܐ ܕܒܪܢܫܐ. ܕܪܩܘܒܠ ܟܠ ܦܨܠܐ ܕܛܠܘܡܝܐ، ܙܠܘܡܝܐ، ܘܛܪܘܢܘܬܐ، tyranny، ܛܪܘܢܘܬܐ، ܘܫܘܥܒܕܐ، enslaving، ܘܫܘܥܠܠܐ، exploit. ܡܪܢ ܝܫܘܥ ܡܫܝܚܐ ܟܠܐ ܠܗ ܕܪܩܘܒܠ ܕܐܢܝ ܟܠܗ، ܒܗܡܙܡܬܐ ܘܒܦܘܠܚܢܐ. ܐܢܝ ܡܐܝܟܐ ܕܝܗܘܐ ܡܒܘܥܐ، ܝܥܢܝ مصدر ܕܝܗ، source ܕܝܗ، ܐܢ ܡܢ ܡܐܝܟܐ ܕܝܗܘܐ ܡܒܘܥܐ، source ܕܝܗ. ܘܡܘܕܝ ܕܝܗܘܐ ܦܨܠܗ، ܒܡܘܕܝ ܦܨܠܐ ܕܝܗܘܐ ܐܢܝ. ܐܢ ܒܐܬܝܐ ܝܗܘܐ ܡܢ ܦܪܨܘܦܐ ܦܫܝܛܐ، ܡܢ ܚܕ ܐܢܫܐ ܦܫܝܛܐ، ܝܢ ܡܢ ܡܪܐ ܕܫܘܠܛܢܐ ܘܕܪܓܐ ܥܠܝܐ. ܡܪܢ ܝܫܘܥ ܡܫܝܚܐ ܠܐ ܫܩܠ ܠܗ ܦܬܐ. ܐܡܝܪܐ ܝܠܗ ܟܠ ܡܢܕܝ ܘܟܠܐ ܠܗ ܕܪܩܘܒܠ ܕܐܢܝ ܡܢܕܝܢ̈ܐ، ܐܘܦܢ ܕܝܗܘܐ ܒܐܬܝܐ ܡܢ ܡܪܐ ܕܫܘܠܛܢܐ، ܡܢ ܚܟܝܡܐ، ܘܡܪܐ ܕܕܪܓܐ ܥܠܝܐ، ܥܕܬܢܝܐ، ܥܕܬܐ ܕܝܗܘܕܝ̈ܐ طبعا، ܕܟܗܢ̈ܐ ܘܐܚܪܢܐ. ܝܢ ܙܐ ܕܫܘܠܛܢܐ، ܫܠܝܛܐ ܕܥܕܢܗ ܗܝܪܘܕܣ، ܟܠܐ ܠܗ، ܗܕܐ ܒܬ ܚܙܚ ܕܐܟܝ ܟܠܐ ܠܗ ܡܘ ܐܡܝܪܗ ܩܬܗ. ܝܢ ܙܐ ܒܐܬܝܐ ܝܗܘܐ ܡܢ ܦܘܩܕ̈ܐ ܬܘܕܝܬܢܝ̈ܐ، ܦܘܩܕ̈ܐ ܬܘܕܝܬܢܝ̈ܐ، ܝܥܢܝ religions، ܡܢܕܪܫ ܐܝܐ ܥܓܝܒܘܬܢܐ. ܝܥܒܝܕܘܢ ܡܕܪܣܘܢ، ܚܙ ܡܢܕܪܫ ܕܘܠܗ ܚܘܛ. Okay. Religious orders، ܗܐ؟ ܦܘܩܕ̈ܐ ܬܘܕܝܬܢܝ̈ܐ. ܝܢ ܙܐ ܡܢ ܥܝܕ̈ܐ ܫܘܬܦܝ̈ܐ، social customs. ܣܒܒ ܐܚܢܢ ܝܕܥܚ ܩܕ ܪܒܐ ܡܢ ܕܐܢܝ ܡܢܕܝܢ̈ܐ ܒܐܬܝܐ ܝܢܐ ܡܢ ܦܘܩܕ̈ܐ ܬܘܕܝܬܢܝ̈ܐ. ܚܕܟܡܐ ܬܘܕܝܬ̈ܐ، ܗܐ، ܗܕܟܐ ܐܡܝܪܗ ܐܠܗܐ، ܗܕܟܐ ܝܠܗ ܐܡܝܪܐ، ܓܪܓ ܗܕܟܐ ܗܘܝܐ، ܓܪܓ ܠܐ ܡܬܚ ܬܦܘܬ ܒܝܢ ܐܢܫ̈ܐ، ܓܪܓ ܠܐ ܚܘܬ ܩܡܘ ܐܘ ܕܗܡܢ ܡܚܕܐ ܕܠܐ ܗܡܢ ܝܠܗ. ܗܐ، ܡܪܢ ܝܫܘܥ ܡܫܝܚܐ ܐܡܪܐ ܗܐ. ܟܠ ܐܝܬܠܗܘܢ ܗܐ ܐܝܩܪܐ، ܐܝܟ ܐܢܫ̈ܐ. Okay. ܝܢ ܡܢ ܥܝܕ̈ܐ ܫܘܬܦܝ̈ܐ، social customs، ܟܡܐ ܥܕܬ̈ܐ ܫܘܬܦܝ̈ܐ ܕܐܝܬܠܢ، ܐܢܝ ܫܘܬܦܝ̈ܐ ܕܝܢܐ ܕܒܝܩܐ ܒܝܗ، ܕܒܝܩܐ ܝܘܚ ܗܘܐ ܒܝܗ، ܘܒܒܘ̈ܬܢ ܕܒܩܝ ܗܘܘ ܒܝܗ. ܗܕܟܐ ܐܡܪܐ، ܣܒܒ ܗܕܟܐ ܝܢܐ ܐܡܝܪܐ ܒܒܘ̈ܬܢ، ܓܪܓ ܕܒܩܚ ܡܬܠܐ ܗܕܟܐ ܝܠܗ ܐܡܪܐ، ܦܠܢ ܗܕܟܐ ܐܡܝܪܗ، ܦܠܢ ܩܫܐ ܗܕܟܐ ܐܡܝܪܗ، ܦܠܢ ܚܟܡ، ܦܠܢ ܐܓܐ، ܠܐ ܡܢ ܕܡܘ. ܐܢܝ ܥܕܬ̈ܐ ܕܝܗܘܐ ܫܘܬܦܝ̈ܐ. ܐܢܝ ܕܝܢܐ ܪܒܐ ܓܗ̈ܐ ܕܪܩܘܒܠ ܕܟܐܢܘܬܐ، ܘܐܢܝ ܡܢܕܝܢ̈ܐ ܟܠܗ ܡܠܘܦܐ ܝܗܘܐ ܒܡܬܠܐ. ܦܐܢ ܡܬܠ̈ܐ ܒܘܬ ܕܐܗܐ ܚܪܒܐ ܝܢܐ، ܓܪܓ ܐܢܫܐ ܠܐ ܕܒܩ ܠܗܘܢ. ܡܘܬܒ ܠܗ ܝܫܘܥ ܢܘܨܪܝܐ ܠܚܘܒܐ ܒܪܫ ܟܠܗ ܡܠܦܢܘܬܐ، ܘܩܡ ܚܫܒ ܠܗ ܗܘ ܐܣܐ ܒܘܫ ܐܠܨܝܐ، ܒܘܫ مهم، ܒܘܫ important، ܠܦܘܬ ܕܝܗ ܘܠܐ ܕܒܢܝ̈ܢܫܐ ܦܠܚܝ ܥܡ ܚܕܕܐ. ܟܕ ܥܒܕ ܠܗ ܚܘܒܐ ܕܒܪܢܫܐ ܩܐ ܐܚܘܢܗ ܒܪܢܫܐ ܡܫܘܝܐ برابر ܥܡ ܚܘܒܐ ܩܐ ܐܠܗܐ. ܘܐܗܐ ܒܚܙܚ ܓܘ ܐܘܢܓܠܝܘܢ ܡܪܩܘܣ، ܩܦܠܐܘܢ 12 ܓܪܓܐ ܕ29 ܘܗܠ 31. ܒܐܗܐ ܗܘ ܫܘܚܠܠ ܠܗ ܛܘܡܒܐ ܕܐܚܘܢܘܬܐ ܬܒܝܠܝܬܐ ܘܫܘܝܘܬܐ ܓܘܢܝܬܐ. ܫܘܚܠܠ ܠܗ ܛܘܡܒܐ، ܝܥܢܝ established rules. ܫܘܚܠܠ ܠܗ established، ܘܛܘܡܒܐ ܝܢܐ rules ܕܐܚܘܢܘܬܐ ܬܒܝܠܝܬܐ، عالمية، ܘܫܘܝܘܬܐ، مساواة، equality، ܓܘܢܝܬܐ، عامة، عمومية، general equality. ܘܡܒܘܛܠ ܠܗ ܠܟܠ ܦܨܠܐ ܕܦܪܫܬܐ ܒܝܢ ܒܢܝ̈ܢܫܐ، ܘܩܐ ܟܠ ܥܠܬܐ ܕܗܘܝܐ. ܠܝܬܢ ܬܦܘܬ ܒܝܠ ܒܪܢܫܐ ܠܒܪܢܫܐ. ܒܪܢܫܐ ܝܠܗ ܒܪܢܫܐ. ܐܢ ܐܘܢ ܠܐ ܡܝܩܪ ܡܥܠܝܘܬܗ، okay، ܐܘܢ ܓܘܢܗܟܪ ܝܠܗ. ܐܝܢܐ ܐܚܢܢ ܡܝܩܪܚ ܠܗ. ܐܚܢܢ ܡܝܩܪܚ ܠܗ ܐܝܟ ܒܪܢܫܐ. ܘܠܐ ܡܬܚ ܬܦܘܬ، ܠܐ ܒܝܠ ܙܢܓܝܢ ܘܡܣܟܢܐ، ܠܐ ܒܝܠ ܡܠܟܐ ܘܪܝܓܐ، ܠܐ ܒܝܠ ܙܢܓܝܢ، ܒܝܢ ܚܝܠܢܐ ܘܙܒܘܢ، ܠܝܬ. ܟܠܗ ܡܪܢ ܝܫܘܥ ܡܫܝܚܐ ܡܠܘܦܢ ܝܠܗ ܘܦܠܚ ܠܗ ܗܪ ܗܕܟ ܙܐ ܒܕܐܗܐ ܡܢܕܝ ܒܦܨܠܐ. ܒܘܬ ܕܐܗܐ ܝܠܗ ܗܘ ܐܢܫܢܝܐ ܒܘܫ ܐܢܫܢܝܐ ܡܢ ܟܠܗ، ܡܢ ܟܠܗ، ܡܢ ܟܠܗ ܓܘ ܕܐܝܐ ܕܘܢܝܐ. ܫܒܘܩ ܡܢ ܕܝܠܗ ܐܠܗܐ، ܐܝܢܐ ܕܝܠܗ ܗܡܙܘܡܐ ܒܣ، ܐܚܢܢ ܠܐ ܗܡܙܘܡܐ ܒܕܘܓܡܐ ܘܬܐܘܠܘܓܝܐ. ܗܡܙܘܡܐ ܒܘܫ ܙܘܕܐ ܒܗܘܢܐ ܘܦܝܠܣܘܦܝܐ. Okay. ܩܐ ܟܠ ܚܕ ܥܠܬܐ ܕܗܘܝܐ، ܝܥܢܝ ܩܐ ܒܘܬ ܗܝܟ ܚܕ ܣܒܒ ܠܐ ܗܘܝܐ ܡܬܚ ܬܦܘܬ ܘܦܪܫܬܐ ܒܝܢ ܒܢܝ̈ܢܫܐ. ܐܢ ܗܘܝܐ ܕܐܘܡܬܐ، ܣܒܒ ܕܐܘܡܬܐ، ܝܢ ܕܛܘܗܡܐ، racial، ܝܢ ܕܬܘܕܝܬܐ، religion، ܘܐܘܦ ܐܢܝ ܦܘܪܫܘܢܝ̈ܐ ܕܟܐ ܦܝܫܝ ܥܒܝܕܐ ܒܣܒܒ ܕܪܓܐ ܘمنصب ܘܡܫܘܝܐ ܫܘܬܦܝܐ ܘܫܬܢܝܐ. ܐܘܦ ܐܢܝ ܕܪܩܘܒܠ ܕܝܗ ܡܪܢ ܝܫܘܥ ܡܫܝܚܐ ܝܗܘܐ. ܝܥܢܝ ܐܢ ܦܘܪܫܘܢܝ̈ܐ ܕܟܐ ܥܒܕܚ ܠܗ ܡܣܒܒ ܕܪܓܐ، ܐܘܐ ܐܝܬ ܠܗ ܕܪܓܐ ܥܠܝܐ. ܐܢ ܕܪܓܐ ܕܝܠܗ ܓܘ ܩܘܫܘܢ، ܝܢ ܓܘ ܥܕܬܐ، ܝܢ ܓܘ ܠܡܒܕܐ، ܝܘܠܦܢܐ، ܝܢ ܟܘ ܡܢܕܝ ܝܠܗ. ܐܘܐ ܠܐ، ܐܘܐ ܒܘܫ ܙܘܕܐ ܡܝܩܪܚ ܠܗ. ܐܚܢܢ ܟܣܠܢ ܡܕܢܚܝ̈ܐ ܝܠܝܦܚ ܗܕܟܐ. ܐܬܐ ܠܗ ܚܕ ܗܢܐ، ܚܕ ܡܪܐ ܕܪܓܐ ܥܕܬܢܝܐ، ܝܢ ܩܘܫܘܢܝܐ، ܝܢ ܓܝܣܝܐ، ܝܥܢܝ ܕܥܣܟܪ، ܝܢ ܙܐ ܕܫܘܝܫܝܐ، ܦܘܠܝܛܝܩܝܐ، ܝܢ ܙܐ ܫܘܬܦܝܐ، ܐܓܐ ܝܠܗ ܓܘܪܐ ܕܚܕ عشيرة ܝܠܗ، ܓܘܪܐ ܕܠܡܕܐ ܡܘܕܝ ܝܠܗ. ܠܐ، ܓܪܓ ܡܝܩܪܚ ܠܗ ܒܘܫ ܙܘܕܐ، ܐܝܢܐ ܡܣܟܢܐ ܐܢ ܐܬܐ ܚܕ ܐܢܫܐ ܦܫܝܛܐ، ܠܐ ܡܣܡܚ ܒܠܐ ܐܠܗ. ܐܝܢܐ ܐܢ ܐܬܐ ܠܗ ܚܕ ܡܢ ܕܐܢܝ ܩܝܡܚ ܩܡܗ، ܒܫܦܪܚ ܘܠܐ ܚܘܬܡܐ. ܘܐܝ ܐܗܐ ܚܕ ܡܢܕܝ ܪܒܐ ܚܪܒܐ ܝܠܗ. ܪܒܐ ܚܪܒܐ. ܘܡܪܢ ܝܫܘܥ ܡܫܝܚܐ ܕܪܩܘܒܠ ܕܝܗ ܗܘܐ. ܐܝܢܐ ܐܚܢܢ ܡܫܝܚܝ̈ܐ ܪܒܐ ܓܗ̈ܐ ܒܫܡܐ ܕܗܝܡܢܘܬܐ ܡܫܝܚܝܬܐ ܟܐ ܥܒܕܚ ܠܗ ܐܢܐ ܡܢܕܝܢ̈ܐ. ܘܐܗܐ ܝܠܗ ܚܕ ܚܛܝܬܐ ܪܒܐ ܓܘܪܬܐ. ܘܫܬܢܝܐ، ܝܥܢܝ ܫܬܐ professional. ܐܘܐ ܗܢܐ ܪܒܝ ܝܥܢܝ كلية، ܒܝܬ ܨܘܒܐ، ܡܝܩܪܚ ܠܗ ܒܘܫ ܙܘܕܐ. ܠܐ، ܟܠܗ ܡܝܩܪܚ ܠܗ، ܐܘܦ ܗܘ ܡܝܩܪܚ ܠܗ. ܠܐ ܝܘܢ ܒܐܡܪܐ ܡܨܠܚ ܡܢ ܛܝܡܐ ܕܗܝܟ ܚܕ. ܐܝܢܐ ܐܘܦ ܕܗܘ ܦܫܝܛܐ، ܗܘ ܐܢܫܐ ܦܫܝܛܐ، عادتي. ܘܡܘܠܦ ܠܗ ܡܪܢ ܝܫܘܥ ܢܨܪܝܐ ܕܠܝܬ ܬܦܘܬ ܦܘܪܫܘܢܝܐ ܓܘ ܡܝܩܪܘܬܐ، ܓܘ dignity، ܘܙܕܩܐ، right، ܘܚܫܝܚܘܬܐ، merit، ܒܝܢ ܡܠܟܐ ܘܪܫܐ ܘܟܗܢܐ ܘܒܝܢ ܐܢܫܐ ܥܝܕܝܐ ܘܦܫܝܛܐ. ܠܝܬ. ܘܡܒܘܛܠ ܠܗ ܠܦܠܥܬܐ، ܝܥܢܝ ܦܠܝܬܐ ܕܐܢܫ̈ܐ ܠܡܪܐ ܘܥܒܕܐ، ܡܪܐ ܘܪܝܓܐ. ܒܘܛܠܐ ܠܗ ܐܝܐ. ܟܕ ܐܡܝܪܗ: ܡܢܝ ܡܢܘܟܘܢ ܒܥܐ ܕܗܘܐ ܓܘܪܐ، ܫܒܘܩ ܗܘܐ ܡܫܡܫܢܐ، ܚܘܠܡܐ، minister. ܘܡܢܝ ܕܒܥܐ ܗܘܐ ܩܕܡܝܐ، ܫܒܘܩ ܗܘܐ ܥܒܕܐ، servant، ܪܝܓܐ. ܚܘܠܡܐ، خادم، ܘܥܒܕܐ، ܪܝܓܐ، servant. ܐܗܐ ܒܚܙܚ ܠܗ ܓܘ ܡܬܝ، ܩܦܠܐܘܢ 20، 26 ܗܠ 27. Okay. ܦܘܩܕ ܠܗ ܝܫܘܥ ܢܨܪܝܐ ܕܡܚܒܚ ܠܟܠܝܗܝ ܐܢܫ̈ܐ ܐܘܦ ܠܕܫܡܢ̈ܢ. ܟܠ ܐܢܫ̈ܐ ܐܘܦ ܠܕܫܡܢ̈ܢ ܡܚܒܚ ܠܗ. ܟܕ ܐܡܝܪܗ: ܫܡܥ ܠܘܟܘܢ ܦܝܫ ܠܗ ܐܡܝܪܐ ܒܩܕܝܡܝ، ܝܥܢܝ ܡܢ ܐܢܫ̈ܐ ܩܕܡܝ̈ܐ، ܡܚܒ ܠܚܒܪܘܟ ܘܣܢܝ ܠܕܫܡܢܘܟ. ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܡܚܒܘܢ ܠܕܫܡܢܘܟܘܢ، ܘܡܒܪܟܘܢ ܠܠܝܛܢܘܟܘܢ، ܘܥܒܘܕܘܢ ܨܦܝܘܬܐ ܩܐ ܣܢܝܢܘܟܘܢ، ܘܛܒܬܐ ܩܐ ܥܒܕܢ̈ܐ ܕܒܝܫܬܐ ܘܚܪܒܝܘܬܐ ܐܠܘܟܘܢ. ܘܕܗܘܝܬܘܢ ܒܢܘ، ܩܕ ܗܘܝܬܘܢ، ܕܗܘܝܬܘܢ ܐܝܐ ܕܠܬ ܝܥܢܝ ܩܕ، ܡܨܚ ܚܕܟܡܐ ܓܗ̈ܐ ܝܬܒܚ ܩܕ، ܚܕܟܡܐ ܓܗ̈ܐ ܐܚܟܝ ܕܠܬ. ܕܗܘܝܬܘܢ ܒܢܘܢ̈ܐ ܕܒܒܘܟܘܢ ܕܒܫܡܝܐ، ܟܐ ܡܙܪܩ ܫܡܫܗ ܥܠ ܛܒ̈ܐ ܘܥܠ ܒܝܫ̈ܐ، ܘܟܐ ܡܨܠܐ ܡܛܪܐ ܥܠ ܟܐܢ̈ܐ ܘܥܠ ܥܘܠ̈ܐ ܙܠܝܡ̈ܐ. ܟܦܘܪܐ. ܚܙܝܐ ܝܬܘܢ؟ ܡܬܝ، ܩܦܠܐܘܢ 5، 43، 45. ܘܡܙܘܗܪܗ ܐܠܢ، ܡܙܘܗܪܗ ܝܥܢܝ warn ܥܒܕ ܠܗ. ܩܡ ܥܒܕ ܠܢ ܗܫܝܪ. ܙܘܗܪܐ ܗܫܝܪ، ܗܫܝܪ ܗܠܒܬ ܝܠܗ ܚܒܪܐ ܢܘܟܪܝܐ، ܐܝܢܐ ܨܦܝܝ ܡܨܚ ܡܦܠܚ ܠܗ ܐܚܟܝ ܐܢܐ ܠܐܟܐ ܘܐܚܟܝ ܝܬܘܢ ܒܚܙܝܐ، ܡܦܠܘܚܐ ܝܘܢ ܚܒܪ̈ܢܐ ܒܘܫ ܓܘܫܡܢܝ̈ܐ، ܝܥܢܝ، ܡܘ ܐܡܪܚ ܠܗ، literal. ܩܕ ܘܒܝܗܒܐ ܝܘܢ ܒEnglish ܡܥܢܝܐ. ܒܥܝܢ ܗܘܐ ܐܘܦ ܒܥܪܒܝ ܟܬܒܢ ܚܪܬܐ ܐܡܪܝ ܒܝܪܚܐ ܪܒܐ، ܚܪܬܐ English ܡܣܒܒ ܕܝܠܗ ܠܫܢܐ ܕEnglish، ܐܢܐ ܚܫܒܢ ܚܕ ܣܗܡܐ ܒܘܫ ܓܘܪܐ ܡܢ ܒܢܝ̈ ܡܠܬܢ، ܣܗܡܐ ܓܘܪܐ ܓܘܪܐ ܡܢ ܒܢܝ̈ ܡܠܬܢ ܟܠܝܗܝ ܦܪܡܝ ܠܗ. ܐܢ ܠܐ ܝܕܥܝ ܙܐ ܐܝܬܢ ܠܟܣܝܩܘܢ ܡܨܝ ܐܙܠܝ ܚܙܝ ܠܗ، ܡܚܕܪܝ ܠܗ ܠܕܗܘ ܠܫܢܐ ܕܝܗ ܕܐܬܪܐ ܕܝܢܐ ܓܘܗ. Okay. ܡܙܘܗܪܗ ܐܠܢ ܕܠܐ ܡܣܠܚ ܠܐܘܦ ܚܕ ܐܢܫܐ ܟܡܐ ܕܗܘܐ ܙܥܘܪܐ ܝܢ ܡܚܝܠܐ. Weak، ܡܚܝܠܐ، weak، ܙܒܘܢ. ܐܠܐ ܘܠܐ ܠܢ، ܝܥܢܝ واجب ܝܠܗ ܥܠܢ، لازم ܝܠܗ ܥܠܢ، ܕܡܝܩܪܚ ܠܗ ܘܠܐ ܡܣܠܚ ܡܢ ܩܕܪܗ ܘܐܝܩܪܗ، ܐܝܢܐ ܚܙܚ ܨܘܪܬܐ ܕܐܠܗܐ ܒܝܗ. ܐܝܐ ܝܠܗ مسألة. ܨܘܪܬܐ ܕܐܠܗܐ ܓܪܓ ܚܙܚ ܠܗ ܓܘ ܟܠ ܚܕ ܒܪܢܫܐ ܟܡܐ ܕܗܘܐ ܙܒܘܢ ܘܦܫܝܛܐ. ܘܡܣܒܒ ܐܝܬ ܨܘܪܬܐ ܕܐܠܗܐ ܓܘܗ ܕܝܠܗ ܓܫܡܘܢܗ ܗܘ ܗܘܢܐ ܕܐܝܬ ܠܗ ܘܝܕܥܬܐ ܕܐܝܬ ܠܗ، ܗܝ ܓܢܐ ܪܘܚܢܝܬܐ ܕܐܠܗܐ ܢܦܚ ܠܗ ܓܘܗ، ܦܥܒܕ ܠܗ ܠܨܘܪܬܗ ܘܠܕܡܝܬܗ. ܩܐ ܒܘܬ ܕܐܝܐ ܓܪܓ ܡܝܩܪܚ ܠܗ ܒܪܢܫܐ. ܚܕ ܒܘܩܪܐ ܒܐܡܪ، ܝܥܢܝ ܪܒܝ ܩܫܐ ܐܝܬܢ ܐܘܦ ܡܫܠܡܢ̈ܐ ܐܝܬ ܓܘܗ ܨܘܪܬܐ ܕܐܠܗܐ؟ ܗܐ. ܐܚܟܝ ܒܠܟܐ ܠܐ ܝܢܐ ܡܝܩܪܐ، ܐܘܦ ܟܦܘܪ̈ܐ، ܐܘܦ ܒܘܕܝ̈ܐ، ܐܘܦ، ܗܐ، ܟܠ ܐܢܫܐ ܐܝܬ ܓܘܗ ܨܘܪܬܐ ܕܐܠܗܐ. ܘܩܐ ܕܗܝ ܨܘܪܬܐ ܓܪܓ ܡܝܩܪܚ ܠܗ. ܐܦܢ ܕܗܘ ܓܢܗ ܠܐ ܝܠܗ ܒܠܟܐ ܒܝܕܥܝܗ، ܝܢ ܠܐ ܝܠܗ ܗܡܘܢܐ ܒܝܗ. Okay؟ ܐܝܢ ܚܕ مسألة ܐܚܪܬܐ ܝܠܗ، ܗܘ ܝܠܗ ܡܫܬܐܠܢܐ ܩܡ ܒܪܘܝܗ، ܠܐ ܩܡܢ. ܐܚܢܢ ܠܝܬ ܠܢ ܗܩܘܬܐ ܩܕ ܕܝܢܚ ܠܗ. ܐܝܬ ܠܗ ܕܝܢܢܐ ܕܝܗ ܝܠܗ ܗܘ ܕܝܠܗ ܛܘܪܣܗ ܗܕܟ، ܗܘ ܕܝܠܗ ܡܪܐ ܕܝܗ. ܐܚܢܢ ܠܐ ܝܘܚ ܡܪܐ ܕܗܝܟ ܚܕ. ܗܝܟ ܐܢܫܐ، ܐܚܘܢܘ̈ܬܝ ܡܘܚܒ̈ܐ ܘܚܬܘ̈ܬܝ، ܗܝܟ ܐܢܫܐ ܟܡܐ ܕܗܘܐ ܓܘܪܐ، ܡܠܟܐ، ܚܝܠܢܐ، ܙܢܓܝܢ، ܥܠܝܐ، ܡܪܐ ܕܪܓܐ، ܠܝܬ ܠܗ ܗܩܘܬܐ ܕܚܫܒ ܠܗ ܓܢܗ ܡܪܐ ܕܐܚܪ̈ܢܐ. ܗܝܟ. ܡܪܢ ܝܫܘܥ ܡܫܝܚܐ ܐܡܝܪܗ ܠܐ ܩܪܝ ܡܪ̈ܘܬܐ ܠܐ ܫܩܠܝܬ ܠܗܘܢ. ܡܪܢ ܚܕ ܝܠܗ، ܗܘ ܕܝܠܗ ܒܪܝܢ، ܐܚܟܝ ܗܘ ܝܠܗ ܡܪܐ. ܐܦܢ ܕܐܚܢܢ ܟܐ ܡܦܠܚܚ ܠܗ، ܝܥܢܝ، ܒܦܘܚܡܐ ܐܚܟܝ، ܟܐ ܬܢܚ ܡܪ ܦܠܢ ܘܡܪ ܦܠܢ ܘܡܪܐ، ܡܪܐ ܝܥܢܝ سيد، ܝܥܢܝ sir، sir، ܡܨܚ ܐܡܪܚ ܠܗ ܐܘܦ ܩܐ ܐܢܫ̈ܐ ܥܠܡܝ̈ܐ، sir، ܡܪ ܦܠܢ، ܗܐ؟ ܡܪܝ، ܡܪܝ، ܡܪ ܒܝܘܕ، ܠܫܢܐ ܥܬܝܩܐ ܝܘܕ ܠܐ ܦܝܫܐ ܚܒܨܐ ܒܬܐ، ܐܚܟܝ ܦܝܫܐ ܟܬܝܒܬܐ، ܐܝܢܐ ܒܠܫܢܐ ܚܕܬܐ ܝܥܢܝ ܡܪܝ. ܡܪ، ܝܥܢܝ ܡܪܝ. Okay. Okay. ܝܥܢܝ sir، my sir. أستاذي، سيدي. ܘܡܘܕܥ ܠܗ ܝܫܘܥ ܢܨܪܝܐ ܕܡܣܠܝܬܐ ܠܚܕ ܡܢܝ، ܡܢ ܕܐܢܝ ܐܢܫ̈ܐ ܙܥܘܪ̈ܐ ܘܡܚܝܠܐ، ܝܠܗ ܡܣܠܝܬܐ ܩܐ ܐܠܗܐ ܒܓܢܗ. ܚܙܝܡܘܢ، ܚܙܝܡܘܢ ܓܘܪܘܬܐ ܕܫܘܠܐ، ܚܙܝܡܘܢ ܝܩܘܪܘܬܐ ܕܫܘܠܐ، ܚܙܝܡܘܢ ܛܝܡܐ ܕܐܗܐ ܡܢܕܝ. ܐܡܝܪܢ ܐܚܬܘܢ ܡܣܠܝܬܘܢ، ܡܣܠܘܝܐ ܝܥܢܝ ܡܘ؟ ܗܕܟܐ ܡܣܠܘܝܐ ܡܢ ܩܕܪܐ، ܝܥܢܝ تحقير ܥܒܕܐ، ܗܢܐ، ܠܫܢܐ ܕEnglish ܡܘ ܐܡܪܝ ܠܗ، ܒܬܚܪܐ. ܡܢ ܕܐܢܝ ܙܥܘܪ̈ܐ ܙܐ ܘܙܒܘܢ̈ܐ. ܐܡܝܪܗ ܐܢ ܝܠܗ ܡܣܠܝܬܐ ܩܐ ܐܠܗܐ ܒܓܢܗ. ܟܕ ܩܦܣ ܠܗ، summarized ܥܒܕ ܠܗ، ܩܦܣ ܠܗ ܩܦܣܐ ܠܡܠܦܢܘܬܐ، ܡܠܦܢܘܬܐ ܩܡ ܩܦܣ ܠܗ، ܩܡ ܥܒܕ ܠܗ summarized، ܒܘܬ ܟܐܢܘܬܐ، ܒܘܬ ܕܐܗܐ ܟܐܢܘܬܐ ܘܡܝܩܪܬܐ ܕܙܕܩܐ ܘܐܝܩܪܐ، ܩܡ ܩܦܣ ܠܗ ܒܚܕܐ ܦܬܓܡܐ، ܒܚܕ جملة، sentence، ܕܦܝܫܐ ܝܠܗ ܐܗܐ ܦܬܓܡܐ ܚܫܝܒܐ ܛܘܡܒܐ، قاعدة، rule، ܕܗܒܢܝܐ، ܛܘܡܒܐ ܕܗܒܢܝܐ، قاعدة ذهبية، golden rule. ܘܐܣܐ ܡܬܩܘܝܢܐ، permanent، ܡܬܩܘܝܢܐ، permanent، ثابت، دائم. ܘܐܗܐ ܝܠܗ، ܐܘ ܦܬܓܡܐ ܐܗܐ ܝܠܗ: ܟܠ ܡܢܕܝ ܕܒܥܝܬܘܢ ܕܐܚܪ̈ܢܐ ܥܒܕܝ ܠܘܟܘܢ، ܥܒܘܕܘܢ ܠܗ ܐܚܬܘܢ ܐܠܝܗܝ. ܐܗܐ ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ، ܝܠܗ ܛܘܡܒܐ ܕܗܒܢܝܐ، ܝܠܗ golden rule ܩܐ ܒܪܢܫܐ ܘܫܘܬܦܘܬܐ ܐܢܫܝܬܐ. ܐܗܐ ܒܚܙܝܬܘܢ ܠܗ ܓܘ ܡܬܝ ܩܦܠܐܘܢ 7 ܓܪܓܐ 12. ܗܘ ܝܫܘܥ ܢܨܪܝܐ ܠܐ ܐܚܟܝ ܦܩܝܕ ܠܗ ܐܠܢ ܕܥܒܕܚ ܐܢܝ، ܐܠܐ ܗܘ ܒܓܢܗ ܥܒܝܕܝ ܠܗ، ܘܗܕܟܐ ܡܘܙܒܛ ܠܗ ܠܗܡܙܡܢܗ ܒܥܒܕܗ. ܠܐ ܡܚܕܝܢ ܪܒܐ ܓܗ̈ܐ ܐܡܪܚ ܐܝܢܐ ܠܐ ܥܒܕܚ. ܒܘܬ ܐܗܐ ܗܡܙܡܢܗ ܗܘܐ ܠܗܘܢ ܥܒܘܕ̈ܐ. ܗܡܙܡܢܗ ܟܐ ܥܒܕܝ ܗܘܘ ܫܘܠܐ. ܒܬ ܚܙܚ، ܒܬ ܚܪܝܬܘܢ ܐܡܝܪܗ ܩܐ ܕܗܘ ܫܦܝܠܐ: ܩܘ ܘܫܩܘܠ ܠܚܦܬܘܟ ܝܢ ܫܘܝܬܘܟ ܘܣܝ ܠܒܝܬܘܟ. ܫܦܝܠܐ ܡܢ ܟܣ ܕܝܡܗ ܩܡ ܠܗ ܘܫܩܠ ܠܗ. ܗܡܙܡܬܗ ܝܗܘܐ ܦܠܚܬܐ، ܥܒܕܬܐ. ܐܝܬ ܗܘܐ ܠܗ ܡܥܒܕܢܘܬܐ، ܐܝܬ ܗܘܐ ܠܗ ܟܐܪ، ܐܝܬ ܗܘܐ ܠܗ influence ܓܘ reality، ܓܘ reality. ܠܐ ܝܗܘܐ ܐܝܟ ܚܪ̈ܫܐ، ܚܪ̈ܫܐ ܠܝܬ ܠܗܘܢ ܟܐܪ ܓܘ reality، ܐܚܟܝ ܩܡ ܥܝܢܐ ܝܢܐ. ܒܘܬ ܕܐܗܐ ܠܐ ܦܝܫܝ. ܚܙܝܬܘܢ ܚܕ ܚܪܫ ܟܪܬ ܝܠܗ ܥܒܕܐ ܩܡ ܥܝܢܐ ܐܢܫ̈ܐ ܙܘܙ̈ܐ ܕܘܠܪ ܪܒܐ. ܡܨܐ ܐܢ ܕܘܠܪ̈ܐ ܫܒܩ ܠܗ ܘܡܦܠܚ ܠܗ؟ ܠܐ. ܗܝܟ. ܕܝܠܗ ܦܠܘܛܐ ܡܢ ܚܕܐ ܟܘܣܝܬܐ ܝܘܢܐ. ܐܝܢܐ ܐܚܟܝ ܩܐ ܥܝܢܐ ܝܠܗ ܥܒܕܐ ܗܕܟܐ. ܩܡ ܥܝܢܐ. ܐܝܢܐ ܠܐ ܡܨܐ ܗܘ ܝܘܢܐ ܦܝܫܐ ܘܚܡܝ ܠܗ ܘܠܐ ܚܘܬܡܐ. ܠܝܬ ܗܕܟܐ ܡܢܕܝ. ܐܘܟܝ. ܐܝܢܐ ܡܪܢ ܝܫܘܥ ܡܫܝܚܐ ܠܐ. ܘܐܗܐ ܝܠܗ ܚܙܝܡܘܢ ܬܦܘܬ ܒܝܠ ܥܓܝܒܘܬܐ ܘܒܝܠ ܚܪܫܐ. ܚܕܟܡܐ ܬܢܝ ܗܝܓܗ ܚܪܫ، ܐܘܦ ܚܪܫ ܟܪܝ ܥܒܕܝ ܥܓܝܒܘܬܐ. ܠܐ، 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 ܗܫܝܪ ܗܘܚ. ܐܝܬܢ ܬܦܘܬ ܐܣܝܐ، أساسي، fundamental، fundamentally، ܐܢܐ ܐܝܬܢ ܬܦܘܬ ܒܝܠ ܚܪܫܐ ܘܥܓܝܒܘܬܐ. ܐܘܟܝ، ܗܡܙܡܢܗ ܗܘܐ ܠܗܘܢ ܥܒܘܕ̈ܐ، ܘܥܒܕܗ ܗܘܐ ܠܗܘܢ ܗܡܙܡܢ̈ܐ. ܒܘܬ ܕܐܗܐ ܗܡܙܡܢܗ ܗܘܐ ܠܗܘܢ ܥܒܘܕ̈ܐ ܘܥܒܕܗ ܗܡܙܡܢ̈ܐ. ܥܒܕ̈ܐ ܕܝܗ ܟܐ ܗܡܙܡܝ ܗܘܘ ܩܬܢ، ܡܠܦܝ ܗܘܘ ܠܢ. ܗܘ ܝܗܘܐ ܩܕܡܝܐ ܒܡܟܡܠܬܐ ܕܗܡܙܡܢ̈ܐ ܕܟܐ ܐܡܪ ܗܘܐ. ܠܐ ܝܗܘܐ ܡܐܟ ܐܚܪ̈ܢܐ ܕܪܒܐ ܩܝܡ̈ܐ، ܦܝܠܣܘܦ̈ܐ، ܐܢܫ̈ܐ ܓܘܪ̈ܐ، ܡܠܦܢ̈ܐ، ܣܦܪ̈ܐ، ܡܗܝܪ̈ܐ، ܕܡܗܝܪܝ ܝܢܐ ܗܕܟܐ ܘܗܕܟܐ ܘܗܕܟܐ ܥܒܘܕܘܢ ܗܕܟܐ ܓܪܓ ܗܕܟܐ ܗܕܟܐ، ܐܝܢܐ ܐܢܝ ܠܐ ܝܢܐ ܥܒܝܕܐ. ܐܢ ܐܙܠܚ ܣܚܣܚ ܓܘ ܚܝܘܬܝܗܝ ܡܣܟܢ̈ܐ ܚܙܚ ܠܐ ܝܢܐ ܡܨܝ ܒܠܟܐ ܪܘܒܐ ܕܪܘܒܐ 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 ܕܐܢ ܡܢܕܝܢ̈ܐ ܕܝܢܐ ܒܛܠܒܐ ܐܚܪ̈ܢܐ ܥܒܝܕܐ. ܐܘܟܝ. ܘܐܗܐ ܝܠܗ ܗܠܒܬ ܙܒܘܢܘܬܐ ܘܚܝܠܘܬܐ ܕܒܪܢܫܐ ܚܕ ܡܢܕܝ ܗܕܟܐ ܝܠܗ. ܐܝܢܐ ܝܫܘܥ ܠܐ. ܕܐܗܐ ܝܫܘܥ ܝܠܗ ܗܘ ܛܘܦܣܐ ܟܡܝܠܐ ܕܐܢܫܢܝܘܬܐ. ܐܚܢܢ ܪܒܐ ܡܢܢ، ܡܐܟ ܓܢܕܝ، ܡܐܟ ܩܐ ܛܘܦܣܐ ܢܝܠܣܘܢ ܡܢܕܝܠܐ ܘܐܚܪ̈ܢܐ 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 ܪܒܐ، ܝܢܐ ܛܘܦܣܐ ܐܢܝ ܩܐ ܐܢܫܐ، ܝܢܐ ܛܘܦܣܐ partially ܝܢܐ، ܠܐ ܟܡܝܠ، ܝܢܐ ܣܗܡܝܐ، ܚܕ ܣܗܡܐ. ܐܘܟܝ. ܒܘܬ ܐܗܐ ܗܘܐ ܠܗ ܡܒܘܥܐ، ܣܒܒ ܗܕܟܐ ܝܗܘܐ، ܗܘܐ ܠܗ ܡܒܘܥܐ ܘܥܠܬܐ ܕܒܐܘܪܘܬܐ ܘܐܝܩܪܐ ܘܩܕܪܐ ܩܐ ܟܠ ܫܡܥܢ̈ܗ. ܒܘܬ ܕܐܗܐ ܟܠ ܫܡܥܢ̈ܗ ܫܘܪܐ ܠܗ ܗܘܝܐ ܒܐܘܪܘܬܐ ܒܝܗ، ثقة، confidence، ܘܐܝܩܪܐ ܩܬܗ ܘܩܕܪܐ. ܣܒܒ ܡܘ؟ ܣܒܒ ܝܗܘܐ ܚܕ ܐܢܫܐ ܫܪܝܪܐ ܘhonest ܝܥܢܝ، ܘܡܨܝܢܐ، ܘܕܘܙ، ܘܨܚܝܚܐ، ܨܦܝܐ. ܐܘܟܝ؟ ܠܐ ܥܠܕܝ ܗܘܐ ܐܢܫ̈ܐ، ܘܐܚܟܝ ܐܡܪ ܗܘܐ ܐܝܟ ܕܪܒܐ ܡܢ ܢܒܝ̈ܐ ܘܐܚܪ̈ܢܐ ܘܡܠܦܢ̈ܐ ܥܒܝܕܐ ܝܢܐ. ܒܘܬ ܕܐܗܐ ܠܝܬ ܢܒܝܐ ܕܠܐ ܓܠܛܐ. ܐܚܪܬܐ ܕܐܡܪܝ ܠܐ، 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 ܠܐ ܗܘܝܐ، ܐܢܐ ܚܕ ܒܦܪܝܫܘܬܐ ܥܪܒܝܐ، عصمة، عصمة الأنبياء، ܠܝܬܢ عصمة. ܗܝܟ ܚܕ ܢܒܝܐ ܠܝܬ ܠܗ عصمة. ܘܠܐ ܙܐ ܦܦܐ. ܝܥܢܝ ܩܬܘܠܝܩܝ̈ܐ ܫܢܬܐ 1869، 70، ܓܘ ܟܢܘܫܝܐ ܕܝܗܝ، ܘܬܝܟܢ ܩܕܡܝܐ ܩܪܝ ܠܗ، ܟܢܘܫܝܐ ܣܘܢܗܕܝܩܝܐ ܕܝܗܝ، ܩܛܥ ܠܗܘܢ ܩܕ ܦܦܐ ܕܪܗܘܡܐ ܝܠܗ معصوم، ܝܥܢܝ ܠܐ ܚܠܛ. ܚܕ ܡܢܕܝ ܪܒܐ ܪܒܐ ܒܗܘܢܘܬܐ ܗܘܝܐ. ܐܘܟܝ. ܠܝܬ ܐܢܫܐ ܕܠܐ ܚܠܛ. ܐܚܟܝ ܚܕ، ܝܫܘܥ ܢܨܪܝܐ. ܣܒܒ ܡܘ؟ ܣܒܒ ܕܝܗܘܐ ܐܠܗܘܬܐ ܒܝܗ. ܐܘܟܝ. ܒܘܬ ܕܐܗܐ ܐܢܫܘܬܗ ܝܗܘܐ كامل. ܕܠܐ ܚܠܛܐ. ܡܢ ܗܕܟ ܐܡܝܪܗ ܚܕ ܝܘܡܐ، ܡܢܝ ܡܢܘܟܘܢ ܡܨܐ ܡܢܟܣ ܠܝ ܠܚܕ ܚܠܛܐ؟ ܡܨܐ ܐܡܪ ܩܕ ܐܢܐ ܐܝܬ ܠܝ ܚܠܛܐ؟ ܡܢܝ ܡܨܐ ܐܡܪ ܐܗܐ ܚܒܪܐ؟ ܗܝܟ ܚܕ. ܗܘ ܕܐܡܪ ܕܓܠܐ ܝܠܗ ܚܣ ܡܢܘܟܘܢ. ܐܘܟܝ. ܐܘܟܝ. ܒܘܬ ܐܗܐ ܗܘܐ ܠܗ ܡܒܘܥܐ ܘܥܠܬܐ ܕܒܐܘܪܘܬܐ ܘܐܝܩܪܐ ܘܩܕܪܐ ܩܐ ܟܠ ܫܡܥܢ̈ܗ، ܟܕ ܟܠܝܬܗ ܘܕܘܒܪܗ ܘܥܒܕܗ ܒܨܡܚܐ ܝܗܘܐ، radiate ܥܒܕܐ ܝܗܘܐ، ܚܘܒܐ ܘܚܢܢܐ ܘܐܝܩܪܐ ܩܐ ܟܠ ܚܕ ܒܪܢܫܐ ܕܠܐ ܦܘܪܫܘܢܝܐ، ܕܠܐ تفاوت. ܐܢ ܗܘ ܐܢܫܐ ܥܬܝܪܐ ܝܗܘܐ ܝܢ ܡܣܟܢܐ، ܚܝܠܢܐ ܝܢ ܡܚܝܠܐ، زبون، ܪܫܐ ܝܢ ܡܬܪܫܢܢܐ، ܝܥܢܝ رئيس ܝܢ مرؤوس، ܡܗܘܡܢܐ ܝܢ ܚܢܦܐ، ܠܐ ܡܗܘܡܢܐ، ܠܐ ܗܡܢܢܐ. ܘܡܘܚܙܐ ܠܗ ܒܦܪܝܫܘܬܐ ܐܗܐ ܚܘܒܐ ܘܚܢܢܐ ܩܐ ܪܕܝܦ̈ܐ ܘܛܠܝܡ̈ܐ ܘܡܘܣܠܝ̈ܐ، ܘܡܘܕܥ ܠܗ ܕܠܝܬ ܐܘܦ ܚܕ ܕܚܫܝܚܐ ܝܠܗ ܕܦܐܫ ܪܕܝܦܐ، طريدا، ܘܡܘܣܠܝܐ، محقر ܥܒܝܕܐ، تحقير. ܟܕ ܟܠܐ ܠܗ ܕܪܩܘܒܠ ܟܠ ܡܢ ܕܒܥܒܕܐ ܝܗܘܐ ܛܠܘܡܝܐ ܘܛܪܘܢܘܬܐ ܘܥܠܕܝܬܐ ܘܠܝܒܐ، ܐܢ ܐܢܫܐ ܦܫܝܛܐ ܝܢ ܡܪ ܫܘܠܛܢܐ، ܐܢ ܬܘܕܝܬܢܝܐ، ديني، religious، ܝܢ ܡܕܝܢܝܐ، ܝܢ civil. ܓܠܐ ܠܗ ܠܝܒܐ ܘܥܠܕܝܬܐ ܕܗܝܪܘܕܣ. ܠܝܒܐ ܘܥܠܕܝܬܐ ܕܗܝܪܘܕܣ ܕܝܗܘܐ ܚܟܡ ܕܙܒܢܗ ܘܫܠܝܛܐ ܕܙܒܢܗ. ܘܩܡ ܩܪܐ ܠܗ ܬܠܐ، ܩܪܐ ܠܗ ܩܐ ܗܢܐ، ܐܡܝܪܗ ܣܝܡܘܢ ܡܘܢܘܢ ܩܐ ܕܗܘ ܬܠܐ ܦܢܕܢܐ. ܘܦܪܣ ܠܗ، exposed ܥܒܕ ܠܗ، فضح، ܥܪܒܝܬ، ܦܪܣ ܠܗ ܠܪܘܫܥܐ، hypocrisy، ܪܘܫܥܐ، hypocrisy، ܕܟܗܢ̈ܐ، ܟܗܢ̈ܐ ܕܝܗܘܕܝ̈ܐ، ܘܪ̈ܫܢܐ ܕܟܗܢ̈ܐ. ܘܡܘܚܙܐ ܠܗ ܙܝܦܐ، cheating، ܙܝܦܐ، غش، ܘܕܓܠܘܬܐ ܕܡܠܦܢܘܬܐ، ܡܠܦܢܘܬܐ ܕܐܢܝ ܟܠܗ. ܘܩܪܝܐ ܠܗ ܡܗܕܝܢ̈ܐ ܣܡܝ̈ܐ. ܡܪܝܐ ܡܗܕܝܢ̈ܐ ܣܡܝ̈ܐ ܩܐ ܓܘܪ̈ܢܐ ܕܟܗܢ̈ܐ ܘܐܢܝ ܫܠܝܛ̈ܐ ܚܟܝܡ̈ܐ. ܕܝܗܘܐ ܐܢܝ ܚܫܒܐ ܓܢܗ ܐܢܝ ܡܗܕܝܢ̈ܐ ܡܫܒܠܢ̈ܐ، ܝܥܢܝ ܐܢܝ ܝܢܐ ܡܚܙܝܢ̈ܐ ܕܐܘܪܚܐ ܕܘܙ ܩܐ ܐܚܪ̈ܢܐ. ܐܡܝܪܗ ܣܡܝ̈ܐ ܝܬܘܢ. ܘܐܡܝܪܗ ܣܡܝܐ ܐܝܡܢ ܕܢܒܠ ܐܘܪܚܐ ܣܡܝܐ، ܡܗܕܐ ܠܣܡܝܐ، ܬܪܘܝܗܝ ܒܢܦܠܝ ܓܘ ܓܘܩܘܪܬܐ ܒܣܒܒ ܠܐ ܝܢܐ ܒܚܙܝܐ ܕܘܙ. ܦܐ ܐܚܬܘܢ ܙܐ ܠܐ ܝܬܘܢ ܒܚܙܝܐ ܫܪܪܐ ܕܘܙ. ܦܐ ܝܬܘܢ ܡܐܟ ܣܡܝ̈ܐ. ܣܡܝ̈ܐ ܓܘ ܗܘܢܘܟܘܢ، ܠܒܘܟܘܢ، ܗܠܒܬ ܠܐ ܥܝܢܘܟܘܢ ܕܦܓܪܐ. ܘܡܘܕܡܝܐ ܠܗ ܠܩܒܪ̈ܐ ܡܘܚܘܪ̈ܐ ܕܡܢ ܒܕܪ ܟܐ ܦܝܫܝ ܚܙܝܐ ܫܦܝܪ̈ܐ ܘܣܩܝܠ̈ܐ ܡܘܛܪܝܐ، ܐܝܢܐ ܡܢ ܓܘܝܐ ܡܠܝܐ ܝܢܐ ܓܪ̈ܡܐ ܘܣܪܝܘܬܐ. ܣܪܝܘܬܐ، ܣܪܝܐ، ܚܡܝܩܐ. ܡܘܕܡܝܐ ܠܗ، ܐܡܝܪܗ ܡܐ ܐܚܬܘܢ ܡܕܡܘܝܐ ܝܬܘܢ ܠܕܐܢܝ ܩܒܪ̈ܘܬܐ ܕܡܢ ܒܕܪ ܟܐ ܦܝܫܝ ܡܘܚܘܪ̈ܐ ܘܒܢܝܐ ܒܡܪܡܪ ܘܠܐܟܐ ܘܬܡܐ، ܐܝܢܐ ܓܘܝܐ ܡܘ ܐܝܬ ܓܘܗ؟ ܐܝܢܐ ܓܪ̈ܡܐ ܘܣܦܣܐ ܟܠܗ. ܕܘܙ، ܒܘܬ ܕܐܗܐ ܠܝܬ ܫܘܝ ܐܝܩܪܐ ܩܐ ܕܐܢܝ ܩܒܪ̈ܘܬܐ. ܐܚܢܢ ܐܚܟܝ ܩܐ ܒܘܬ، ܝܥܢܝ، مشاعر، ܝܥܢܝ ܩܐ ܒܘܬ ܪܓܫܝܬܢ ܠܐ، ܩܕ ܠܐ ܫܒܩܚ ܐܢܐ ܝܥܒܕܚ ܡܝܩܪܚ، ܐܝܢܐ ܗܘܐ ܝܕܥܚ ܐܝܡܢ ܕܒܪܚܫܚ ܢܒܘܠܐ ܦܘܢܕܐ ܘܒܪܕܐ ܡܬܒܝ ܠܩܒܪܐ، ܠܐ ܝܘܚ ܩܐ ܕܗܘ ܩܒܪܐ، ܐܝܢܐ ܩܐ ܡܪܐ ܕܗܘ ܩܒܪܐ ܕܠܐ ܝܠܗ ܬܡܐ، ܕܠܐ ܝܠܗ ܬܡܐ. ܐܚܟܝ ܗܘ ܝܠܗ ܚܕ ܫܟܠܐ، ܚܕ ܨܘܪܬܐ ܩܬܗ. ܐܝܢܐ ܗܘ ܓܢܗ ܠܐ ܝܠܗ ܬܡܐ، ܗܘ ܐܢܫܐ ܒܪܚܫܐ ܠܩܒܪܗ. ܓܪܓ ܐܗܐ ܝܕܥܚ ܠܗ، ܠܐ ܢܦܠܚ ܓܘ ܚܠܛܐ. Okay. ܐܗܐ ܗܡܙܡܬܗ ܝܗܘܐ ܓܘ ܡܬܝ 23:27 ܗܠ 28. ܥܒܝܕ ܠܗ ܟܘܬܫܐ، صراع، ܕܪܩܘܒܠ ܟܠܝܗܝ ܥܝܕ̈ܐ، ܥܕܬ̈ܐ ܘܪ̈ܝܙܐ، أنظمة، ܕܡܨܠܘܝܐ ܝܗܘܐ ܡܢ ܩܕܪܐ ܘܛܝܡܐ ܕܒܪܢܫܐ، ܘܒܓܠܨܐ، shrink ܥܒܕܐ، ܩܪܡܘܫܐ، ܡܟܪܘܝܐ، ܟܪܡܘܫܐ، ܒܓܠܨܐ ܚܐܪܘܬܐ ܕܒܪܢܫܐ. ܘܠܐ ܡܨܝܬ ܠܗ ܠܐ ܠܟܗܢ̈ܐ ܘܠܐ ܠܪ̈ܝܫܢܐ ܕܒܦܩܕܐ ܝܗܘܐ ܕܦܝܫܝ ܢܛܝܪܐ ܐܢܝ ܥܝܕ̈ܐ ܘܪ̈ܝܙܐ. ܐܡܪܘܢ ܐܘܐ ܠܐ ܝܠܗ ܒܢܛܪܐ ܪܝܙܐ ܕܝܢ ܒܒܘ̈ܬܢ. ܗܕܟܐ ܟܕ ܝܗܘܐ ܐܢܝ ܓܘܪ̈ܢܐ ܕܟܗܢ̈ܐ ܘܪ̈ܝܫܢܐ ܕܝܗܘܕܝ̈ܐ. ܠܐ ܢܛܪ، ܠܐ، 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 ܠܐ ܢܛܝܪܐ ܝܠܗ. ܣܒܒ ܝܕܥ ܠܗ ܐܡܝܪܗ ܐܢܝ ܝܢܐ ܙܠܘܡܝܐ، ܐܢܝ ܝܢܐ ܓܠܛܐ، ܐܢܝ ܒܓܠܨܐ ܝܢܐ ܠܚܐܪܘܬܐ، ܐܙܕܘܬܐ ܕܒܪܢܫܐ. ܡܘܕܝ ܝܢܐ ܕܗܘܐ ܚܪܝܓܐ ܕܠܝܬ ܠܗ ܗܝܟ ܚܕ ܚܐܪܘܬܐ، ܠܝܬ ܠܗ ܚܕ ܨܒܝܢܐ ܐܚܝܪܐ، ܪܙܝܐ ܐܚܝܪܐ. ܒܪܢܫܐ ܐܝܬ ܠܗ ܪܙܝܐ ܐܚܝܪܐ. ܓܪܓ ܡܝܩܪ ܐܢܫܐ ܪܙܝܐ ܐܚܝܪܐ ܕܒܪܢܫܐ. ܐܘܦ ܐܝܡܢ ܕܒܥܐ ܥܒܕ ܚܪܒܝܘܬܐ، okay، ܒܣ ܡܛܚ ܠܗ. ܐܗܐ ܡܢܕܝ ܚܪܒܐ ܝܠܗ، ܠܐ ܥܒܕ ܠܗ. ܩܐ ܒܘܬ ܕܝܘܟ، ܩܐ ܒܘܬ ܐܝܩܪܘܟ. ܐܝܢܐ ܠܐ ܐܙܠܢ ܫܩܠܢ ܚܕ ܢܡܟܢ ܩܛܠܢ ܗܘ ܐܢܫܐ ܕܒܥܐ ܥܒܕ ܚܪܒܐ. ܐܝܐ ܡܘ ܝܠܗ؟ ܒܘܫ ܚܪܒܐ ܥܒܕ ܠܝ ܐܢܐ ܡܢ ܕܥܒܕܢ ܨܦܝܘܬܐ. Okay. ܘܐܗܐ ܡܪܢ ܝܫܘܥ ܡܫܝܚܐ ܠܐ ܥܒܕ ܠܗ. ܡܨܝ ܗܘܐ ܒܚܕ ܗܡܙܡ ܗܪ ܢܦܚ ܗܘܐ ܒܝܕ ܐܢ ܟܠ ܐܢ ܕܫܡܢ̈ܗ ܕܝܗܘܐ ܓܢܓܘܪܗ، ܡܢܦܠ ܗܘܐ ܠܗܘܢ ܟܠ، ܩܛܠ ܗܘܐ ܠܗܘܢ ܒܢܦܚܬܐ، ܒܦܘܚܐ ܕܦܘܡܗ. ܐܝܢܐ ܩܡܘ ܠܐ ܥܒܕ ܠܗ؟ ܣܒܒ ܩܕ ܡܕܥܝܢܢ ܠܐ ܝܠܗ ܐܝܐ ܕܘܙ، ܐܘܪܚܐ ܕܘܙ. ܐܦܢ ܕܐܚܢܢ ܪܒܐ ܓܗ̈ܐ ܠܒܢ ܟܐ ܪܕܚ ܓܘܢ ܐܝܡܢ ܕܚܙܚ ܙܠܘܡܝܐ ܗܘܝܢܐ ܠܡܠܬܢ، ܠܐܘܡܬܢ، ܒܥܝܚ ܩܛܠܚ ܠܗ، ܦܪܦܛܚ ܠܗ ܐܢ ܐܢܫ̈ܐ ܕܝܢܐ ܥܒܝܕܐ ܗܕܟܐ. ܐܗܐ ܝܠܗ طبعا ܗܘ ܢܨܒܐ ܕܓܘܢ، ܗܘ ܢܨܒܐ، ܗܘ غريزة، instinct. ܐܝܢܐ ܓܪܓ ܐܝܐ instinct ܐܚܢܢ control ܥܒܕܚ ܠܗ ܒܗܘܢܢ ܘܒܕܐܢܝ ܕܝܠܝܬ̈ܐ ܐܝܬܝܩܘܢܝ̈ܐ، ܒܐܝܬܝܩܘܢ ܘܡܪܠ. Okay. ܐܝܢܐ ܒܚܙܝܐ ܝܘܚ ܗܡܙܘܡܐ ܘܒܬܝܒܐ ܥܡ ܟܠ ܐܢܫ̈ܐ ܘܡܝܩܘܪܐ ܘܡܘܥܒܘܕܐ ܐܠܝܗܝ ܕܪܚܫܝ، feeling، ܒܛܝܡܐ ܘܐܝܩܪܐ ܕܓܢܝܗܝ. ܛܝܡܐ ܘܐܝܩܪܐ ܕܓܢܝܗܝ. ܘܕܗܘܐ ܠܗܘܢ ܕܚܝܠܘܬ ܢܦܫܐ، ܕܚܝܠܘܬ ܢܦܫܐ، self confidence. ܒܥܝ ܗܘܐ ܩܕ ܗܘܝ ܠܗܘܢ self confidence. ܘܝܗܒܠܗ، ܒܚܙܝܐ ܝܘܚ ܩܕ ܝܗܒܠܗ ܝܠܗ ܣܒܪܐ، ܗܝܒܝ، ܠܐܢܝ ܕܢܦܝܠܐ ܝܢܐ ܓܘ ܦܣܩ ܣܒܪܐ، desperation، ܦܣܩ ܣܒܪܐ، ܬܪܝ ܚܒܪ̈ܢܐ ܝܢܐ، desperation. Okay. ܘܡܠܗܘܝܐ ܓܘܙܠܬܐ ܕܗܝܒܝ، ܓܘܙܠܬܐ ܕܗܝܒܝ، flame of hope، شعلة الأمل، ܒܠܫܢܐ ܕܥܪܒܝ. ܓܘܙܠܬܐ ܕܗܝܒܝ ܝܢ ܣܒܪܐ. ܗܝܒܝ ܘܣܒܪܐ ܚܕ ܡܢܕܝ ܝܢܐ. Okay، ܬܪܝ ܚܒܪ̈ܢܐ synonym ܝܢܐ، synonym. ܘܡܠܗܘܝܐ ܝܠܗ ܓܘܙܠܬܐ ܕܗܝܒܝ ܓܘ ܬܒܝܪܐ ܕܠܒܐ، منكسري القلب. ܬܒܝܪܐ ܕܠܒܐ، ܐܢܝ ܕܝܢܐ ܪܫܐ ܕܚܕ ܕܝܢܐ ܒܝܫܐ، ܠܐ ܒܝܫܐ. ܒܝܫܐ ܝܥܢܝ شرير، ܝܥܢܝ ܚܪܒܐ. ܐܝܢܐ ܒܝܫܐ، ܠܫܢܐ ܥܬܝܩܐ ܗܠܒܬ، ܘܐܢܐ ܠܐ ܡܦܠܘܚܐ ܣܒܒ ܪܒܐ ܩܘܪܒܐ ܝܢܐ ܠܚܕܕܐ، ممكن ܚܕ ܚܒܛ ܒܝܠܗ. ܒܝܫܐ ܝܥܢܝ يائس، desperate. ܬܘܠܩܐ ܗܝܒܝ، ܦܣܝܩܐ ܣܒܪܐ، desperate. ܒܝܫܐ، بائس ويائس. Okay؟ ܣܒܪܐ، ܘܝܗܒܠܗ ܣܒܪܐ ܗܝܒܝ ܠܐܢܝ ܕܢܦܝܠܐ ܝܢܐ ܓܘ ܦܣܩ ܣܒܪܐ، desperation، ܘܡܠܗܘܝܐ ܓܘܙܠܬܐ ܕܗܝܒܝ ܓܘ ܬܒܝܪܐ ܕܠܒܐ. ܒܘܬ ܐܗܐ ܟܠܝܗܝ ܫܡܥܢ̈ܗ ܟܐ ܪܚܫܝ ܗܘܘ، feeling ܟܐ ܥܒܕܝ ܗܘܘ ܒܢܝܚܐ ܘܚܕܘܬܐ، ܘܟܐ ܦܝܫܝ ܗܘܘ ܡܠܝܐ ܡܢ ܒܗܪܐ ܘܣܒܪܐ، ܐܝܡܢ ܕܗܘܝ ܗܘܘ ܩܘܪܒܐ ܕܡܢܗ. ܐܝܡܢ ܕܗܘܝ ܗܘܘ ܩܘܪܒܗ، ܐܢܫ̈ܐ ܟܐ ܪܓܫܝ ܗܘܘ ܒܚܕ ܦܨܠܐ، ܒܚܕ ܒܣܝܡܘܬܐ، ܒܚܕ ܚܕܘܬܐ، ܚܕ ܢܝܚܘܬܐ، ܚܕ ܫܠܝܘܬܐ ܕܓܢܐ. ܒܚܙܝܐ ܝܘܚ ܠܐ ܡܬܒܐ ܦܘܪܫܘܢܝܐ ܒܝܢ ܓܒܪ̈ܐ ܘܢܫ̈ܐ، ܐܘܦ ܠܐܟܐ، ܠܐ ܒܣ ܒܝܠ ܒܢܝ̈ܢܫܐ ܦܨܠܐ ܦܪܝܫܐ، ܐܝܢܐ ܐܘܦ ܓܢܣܢܐܝܬ، ܝܥܢܝ ܡܢ ܓܒܐ ܕgender، ܒܝܢ ܓܒܪ̈ܐ ܘܢܫ̈ܐ ܠܐ ܝܗܘܐ ܡܬܒܐ ܦܘܪܫܘܢܝܐ. ܠܐ ܝܗܘܐ ܡܬܒܐ ܦܘܪܫܘܢܝܐ، ܒܚܙܚ ܕܐܟܝ. ܐܝܢܐ ܒܥܒܕܐ ܝܗܘܐ ܥܢܝܢܐ، dialogue، ܥܢܝܢܐ، حوار، ܝܪܝܟܐ ܥܡ ܗܝ ܒܟܬܐ ܫܡܪܝܬܐ. ܕܟܪܐ ܝܘܚ ܫܡܪܝܬܐ ܕܝܠܗ ܕܟܝܪܬܐ ܓܘ ܝܘܚܢܢ 4:2. ܕܐܟܝ ܬܝܒ ܠܗ ܫܘܪܐ ܠܗ ܗܡܙܘܡܐ ܡܢܗ ܒܩܘܪܐ ܘܓܘܘܒ ܒܒܘܩܪܐ ܘܒܟܠ، ܕܐܟܝ ܕܟܐ ܬܢܐ ܪܒܐ أريحية، ܒܢܝܚܘܬܐ، ܒܟܠ ܢܝܚܘܬܐ، ܒܟܠ ܫܠܝܘܬܐ، ܗܕܝܘܬܐ، ܕܠܐ ܬܚܡܢܬܐ. ܒܪܒܐ ܟܝܢܘܬܐ، ܟܝܢܝܘܬܐ، ܝܥܢܝ naturally. ܘܒܩܒܠܐ ܕܒܟܬܬ̈ܐ ܪܚܫܝ ܥܡܗ ܓܘ ܚܕܪ̈ܝܬܐ ܗܪ ܐܝܟ ܓܒܪ̈ܐ، ܘܒܝܗܒܐ ܐܠܝܗܝ ܙܕܩ̈ܐ ܡܫܘܝܐ ܥܡ ܓܒܪ̈ܐ. ܚܙܐ ܠܢ ܕܐܟܝ ܐܝܬ ܗܘܐ ܒܟܬܬ̈ܐ ܝܗܘܐ ܡܢܗ ܒܪܚܫܐ ܓܘ ܚܕܪ̈ܝܬܐ ܕܝܗ ܘܣܦܪ̈ܐ ܐܝܟ ܕܝܗܘܐ ܐܘܦ ܬܠܡܝ̈ܕܐ ܓܒܪ̈ܐ. ܦܠܐ ܥܒܕܐ ܛܒܥܐ، ܠܐ، ܠܐ، ܠܐ ܗܘܝܐ ܐܚܬܘܢ ܒܟܬܬ̈ܐ ܐܬܝ ܒܪ، ܐܝ ܒܝܠ ܣܝܡܘܢ ܬܘܡܘܢ ܓܘ ܒܝܬܐ. ܐܝܟ ܕܚܕܟܡܐ ܐܚܪ̈ܢܐ ܐܡܝܪܐ ܝܢܐ ܡܢ ܢܒܝ̈ܐ. ܒܟܬܐ ܠܐ، ܒܟܬܐ ܓܘ ܒܝܬܐ، ܠܝܬ ܠܗ ܫܘܠܐ ܐܬܝܐ ܠܐܟܐ، ܐܬܝܐ ܒܪܝ. ܣܝܡܘܢ ܬܘܡܘܢ ܓܘ ܒܝܬܐ. ܠܐ ܝܗܘܐ ܗܕܟܐ ܥܒܝܕܐ. ܗܝܟ ܠܐ ܝܠܗ ܡܘܬܒܐ ܛܦܐ ܕܡܪܢ ܝܫܘܥ ܡܫܝܚܐ. ܗܫܝܪ ܗܘܚ، ܠܐ ܥܠܕܝ ܠܢ ܚܕܟܡܐ. ܗܝܟ ܠܐ ܝܠܗ ܥܒܝܕܐ ܛܦܐ. ܩܪܝܡܘܢ ܐܘܢܓܠܝܘܢ ܨܦܝܝ، ܚܙܝܡܘܢ ܠܚܝ̈ܐ ܕܡܪܢ ܝܫܘܥ ܡܫܝܚܐ، ܘܚܟܘܡܘܢ ܚܕ ܚܘܟܡܐ ܕܘܙ ܫܪܝܪܐ. ܒܚܙܝܬܘܢ ܠܐܗܐ ܓܘ ܠܘܩܐ 8 ܡܢ 1 ܗܠ 3. ܘܒܓܠܝܐ ܩܬܝܗܝ، ܩܐ ܒܟܬܬ̈ܐ، ܫܪܪܐ ܕܟܪܘܙܘܬܐ، ܫܪܪܐ ܕܡܟܪܙܬܐ ܕܫܠܝܚܘܬܐ ܘܣܪܐ ܕܝܗ ܓܠܝܐ ܠܗ، ܐܝܟ ܕܓܠܐ ܠܗ ܩܐ ܫܡܪܝܬܐ ܕܝܠܗ ܡܫܝܚܐ ܕܒܣܦܪܐ ܝܗܘܐ ܐܠܗ. ܐܡܝܪܗ ܩܐ ܫܡܪܝܬܐ، ܐܝܡܢ ܐܡܝܪܗ، ܐܝ، ܐܚܢܢ ܝܕܥܚ ܡܫܝܚܐ، ܐܝܡܢ ܕܐܢ ܡܠܦ ܠܗ ܐܡܝܪܗ ܝܐ ܒܟܬܐ ܗܘ ܕܝܠܗ ܗܡܙܘܡܐ ܥܡܟܝ ܗܘ ܝܠܗ. ܓܠܐ ܠܗ ܩܬܗ ܡܢ ܗܕܟ ܘܓܒ ܠܗ ܩܡ ܠܗ ܪܚܛ ܠܗ ܚܫ ܠܗ ܟܣ ܐܢܫ̈ܐ ܐܡܝܪܗ ܬܝܡܘܢ، ܗܘ ܕܗܘܡܙܡܐ ܒܨܘܢ ܗܘܝܐ ܕܘܟ ܩܡ ܚܙܝܢ ܘܝܠܗ ܝܫܘܥ ܕܡܢ ܢܨܪܬ ܒܪܘܢܐ ܕܡܪܝܡ. ܒܚܙܝܬܘܢ ܠܐܗܐ ܓܘ ܝܘܚܢܢ 4:25، 26. ܘܩܐ ܒܢܬ̈ܐ ܕܐܘܪܫܠܡ ܡܕܘܥܐ ܝܠܗ، ܒܓܠܝܐ ܝܠܗ ܒܘܬ ܚܪܒܬܐ ܕܡܕܝܢܬܐ. ܠܐ ܝܠܗ ܒܐܡܪܐ ܐܢ ܒܟܬܬ̈ܐ، ܠܐ ܐܡܪܢ ܩܬܝ ܐܚܟܝ ܩܐ ܐܘܪܙܐ، ܐܘܪܙܐ ܐܚܟܝ. ܐܚܟܝ ܐܘܪܙܐ ܐܝܬܠܗܘܢ ܗܩܘܬܐ ܕܝܕܥܝ ܣܪܐ ܘܫܪܪܐ ܕܡܟܪܙܬܝ ܘܡܢܕܝ ܕܡܠܦܢܘܬܝ. ܠܐ، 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 ܠܐ. ܩܐ ܒܟܬܬ̈ܐ. ܘܩܐ ܒܢܬ̈ܐ ܕܐܘܪܫܠܡ ܒܘܬ ܚܪܒܬܐ، ܡܕܘܥܐ ܝܠܗ ܒܘܬ ܚܪܒܬܐ ܕܡܕܝܢܬܐ. ܓܘ ܠܘܩܐ ܒܚܙܝܬܘܢ 23، 28 ܗܠ 30. ܘܩܐ ܡܪܝܡ ܡܓܕܠܝܬܐ ܒܘܬ ܩܝܡܬܗ ܡܢ ܒܝܬ ܡܝ̈ܬܐ. ܚܙܝܡܘܢ ܡܪܩܘܣ 16، 9، 11. ܘܒܦܩܕܐ ܕܦܐܫ ܝܗܒܐ ܐܠܝܗܝ ܠܒܟܬܬ̈ܐ ܩܕܪܐ ܘܐܝܩܪܐ ܘܡܝܩܪܬܐ ܒܫܘܝܘܬܐ، ܒܒܪܒܪܘܬܐ ܥܡ ܓܒܪ̈ܐ، ܥܡ ܐܘܪܙܐ. ܘܡܣܬܘܪܐ، defend ܥܒܕܐ، ܡܣܬܘܪܐ، defend ܥܒܕܐ ܠܒܟܬܐ ܕܒܝܩܬܐ ܒܐܗܘܠ ܕܙܢܝܘܬܐ ܘܡܘܬܝܬܐ ܠܡܝܕܢ ܕܦܝܫܐ ܪܓܡܬܐ ܠܦܘܬ ܩܢܘܢ̈ܐ ܘܥܝܕ̈ܐ ܬܘܕܝܬܢܝ̈ܐ ܘܫܘܬܦܝ̈ܐ. ܐܝܡܢ ܡܘܬܝܐ ܠܗܘܢ ܟܗܢ̈ܐ ܙܐ، ܐܘܗܐ، ܘܡܘܬܝܐ ܒܟܬܐ ܐܡܪ، ܗܐ، ܕܘܠܗ ܐܝܐ ܕܒܝܩܐ ܠܢ ܒܙܢܝܘܬܐ ܘܐܚܢܢ ܠܦܘܬ ܩܢܘܢܐ ܕܝܢ ܕܡܘܫܐ ܘܐܚܪ̈ܢܐ ܢܒܝ̈ܐ، ܐܡܪܐ ܓܪܓ ܪܓܡܚ ܠܗ. ܘܥܕܬܐ ܕܒܒܘ̈ܬܢ ܚܩܝܪ̈ܐ ܓܪܓ ܪܓܡܚ ܠܗ، ܪܓܡܚ ܠܗ. ܡܘ ܐܡܪ ܩܬܗ؟ ܐܝܢܐ ܗܘ ܒܦܩܕܐ ܝܠܗ ܕܦܝܫܐ ܡܦܘܚܠܬܐ. ܘܝܗܒܠܬܐ ܐܠܗ ܦܪܣܬ ܕܡܕܪܣܐ ܠܚܠܛܐ ܘܕܪܐ ܘܚܝܐ ܒܐܝܩܪܐ. ܠܐ ܝܠܗ ܒܐܡܪܐ ܫܒܘܩܘܢ ܠܐ ܝܠܗ ܓܠܛܝܬܐ ܡܘܬܢ ܙܢܝܘܬܐ ܠܐ ܝܠܗ ܚܪܒܢ. ܠܐ، ܠܐ ܝܠܗ ܐܡܝܪܐ ܗܕܟܐ. ܗܫܝܪ ܗܘܚ، ممكن ܚܕܟܡܐ ܠܕܝ ܠܘܟ ܐܡܪ ܗܐ، ܒܣ ܐܚܬܘܢ ܝܫܘܥ ܕܝܘܟܘܢ ܡܫܝܚܘܟܘܢ ܕܘܠܗ ܗܢܐ ܒܐܡܪܐ ܙܢܝܘܬܐ ܠܐ ܝܠܗ ܚܠܛܐ ܘܕܘܠܗ ܫܒܩܐ ܚܠܛܐ ܕܘܠܗ ܐܘܦ ܐܘܢ ܗܢܐ ܚܠܛܐ ܒܚܫܒܐ ܕܘܙ. ܠܐ، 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 ܚܠܛܐ، ܚܠܛܐ ܝܠܗ. ܐܚܟܝ ܠܐ ܝܠܗ ܡܥܢܝܐ ܩܕ ܓܪܓ ܩܛܠܚ ܠܗ ܗܘ ܕܚܠܛ. ܐܗܐ ܝܠܗ ܒܥܝ ܐܡܪܢ. ܫܪܒܐ، ܣܒܒ ܠܝܬ ܐܢܫܐ ܠܐ ܐܟܠ. ܚܙܝ، ܡܕܘܥܐ ܝܠܗ ܕܐܟܝ، ܚܙܝ ܕܐܟܝ ܡܠܘܦܐ ܝܠܗ ܡܢ ܕܐܗܐ ܐܗܘܠ، ܥܒܕܐ ܝܠܗ ܚܕ درس ܚܝܠܢܬܐ ܘܥܡܘܩܬܐ ܩܐ ܚܝܘܬܐ ܕܒܪܢܫܐ. ܩܐ ܚܝܘܬܐ ܕܒܪܢܫܐ ܒܟܠ ܕܪܐ ܘܒܟܠ ܥܕܢܐ ܘܒܟܠ ܕܘܟܐ. ܝܠܗ ܦܘܪܣܐ ܕܡܕܪܣ ܠܚܠܛܐ ܘܕܥܪܐ ܘܚܝܐ ܒܐܝܩܪܐ. ܐܝܟ ܟܠ ܚܕ ܡܢܝܗܝ، ܡܢ ܕܐܢܝ ܕܝܗܘܘ ܬܡܐ ܒܥܝ ܗܘܘ ܪܓܡܝ ܗܘܘ، ܟܐ ܒܥܐ ܕܐܗܐ ܦܐܫ ܥܒܝܕܐ ܩܬܗ، ܐܗܐ ܡܢܕܝ ܐܢܐ ܡܦܘܚܠܐ ܘܝܗܒܠܬܐ ܕܦܘܪܣܐ ܕܡܕܪܣܬܐ، ܐܝܡܢ ܕܒܢܦܠܐ ܝܠܗ ܒܚܠܛܐ ܘܚܛܝܬܐ. ܐܗܐ ܒܡܠܦ ܠܗ. ܒܘܬ ܐܗܐ ܐܡܝܪܗ، ܒܐܡܪܐ ܝܠܗ ܐܠܝܗܝ، ܟܠ ܡܢ ܕܠܝܬ ܠܗ ܚܛܝܬܐ، ܫܒܘܩ ܡܚܝ ܠܗ ܒܟܐܦܐ. ܗܘ ܕܡܢܘܟܘܢ ܠܝܬ ܠܗ ܚܛܝܬܐ، ܠܐ ܝܠܗ ܚܛܝܐ، ܠܐ ܝܠܗ ܓܠܝܛܐ ܓܘ ܚܝܘܬܗ، okay، ܚܘܫ ܡܚ ܚܙܚ. ܒܐܗܐ ܒܫܒܩܐ ܝܠܗ ܕܪܚܫܝ ܘܕܪܫܝ، ܠܐ ܚܕ ܡܨܚ ܘܒܪܫܝ، ܝܥܢܝ، ܝܥܘܢ، ܝܥܢܝ، ܪܫܝ ܡܢ ܕܗܝ ܫܢܬܐ ܕܓܠܛܐ ܕܝܗܘܐ ܓܘܗ. ܕܪܚܫܝ ܘܒܪܫܝ. ܒܢܟܦܐ، ܪܥܫ ܠܗܘܢ ܒܢܟܦܐ، ܢܟܦܬܐ. ܘܡܢܚܣܬܐ ܕܬܪܬܐ، remorse. ܡܢܚܣܬܐ ܕܬܪܬܐ. ܬܪܬܐ ܝܠܗ ضمير، ܝܠܗ conscious. ܡܢܚܣܬܐ ܕܬܪܬܐ، ܝܥܢܝ وخز الضمير، ܫܢܬܐ ܪܒܐ ܟܐ ܩܪܝ remorse. ܟܕ ܪܦܘܝܐ ܝܢܐ ܠܟܐܦܝܗܝ، ܒܘܬ ܕܐܗܐ ܦܪܡܘܝܐ ܝܢܐ، ܪܦܘܝܐ ܝܢܐ ܠܟܐܦܝܗܝ ܘܡܟܝܘܦܐ ܪܫܝܗܝ ܘܒܐܙܠܐ ܘܒܫܒܩܐ ܗܝ ܒܟܬܐ ܣܓ ܣܠܡܬ ܕܠܐ ܪܓܡܐ. ܐܢܝ ܟܠܗ ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܕܪܣܐ ܝܢܐ ܩܬܢ، ܕܪܣܐ ܥܡܘܩܐ، ܡܠܦܢܘܬܐ ܝܠܗ ܐܝܐ، ܡܠܦܢܘܬܐ. ܐܝܢܐ ܘܝ ܠܕܗܘ ܐܢܫܐ ܕܠܐ ܫܩܠ ܐܢܐ ܕܪܣܐ. ܥܒܪ ܥܠܝܗܝ ܗܪ ܗܕܟܐ، ܠܐ ܝܗܒܠ ܛܝܡܐ ܩܐ ܗܕܟܐ. ܕܪܣܐ ܛܝܡܢܐ ܕܡܕܪܣܝ ܠܗ ܚܝܘܬܗ ܘܫܒܩܝ ܠܗ ܗܘܐ ܐܢܫܐ ܒܘܫ ܐܢܫܝܐ. Okay. ܐܗܐ ܗܠܒܬ، ܐܗܐ ܩܘܡܬܐ، ܝܢ ܓܕܫܐ، ܦܝܫܐ ܟܬܝܒܐ ܓܘ ܐܘܢܓܠܝܘܢ ܕܝܘܚܢܢ، ܩܦܠܐܘܢ 8، ܓܪܓܐ 3 ܗܠ 11. ܡܗܘ ܓܒܐ ܐܚܪܢܐ، ܟܠܗ ܐܢܝ ܕܝܗܘܘ ܛܦܝܐ ܡܪܥܐ ܘܟܘܪܗܢܐ ܥܣܩܐ، ܙܚܡܬ ܟܬܘܢܐ، ܐܝܟ ܣܡܝܐ ܘܫܦܝܠܐ ܘܠܠܐ ܘܣܩܛܐ، ܕܟܐ ܦܝܫܝ ܗܘܘ ܚܫܝܒܐ ܡܢ ܝܗܘܕܝ̈ܐ ܘܓܘܪ̈ܢܝܗܝ، ܛܡܐܐ ܘܟܦܠܐ ܘܡܚܝܐ ܡܢ ܐܠܗܐ. ܐܢܝ ܝܗܘܕܝ̈ܐ ܘܓܘܪ̈ܢܐ ܕܝܗܝ ܘܡܘܓܒ ܥܕܬܝܗܝ ܘܬܘܕܝܬܝܗܝ، ܟܐ ܚܫܒܝ ܗܘܘ ܩܕ ܚܕ ܐܢ ܝܠܗ ܗܘܝܐ ܣܡܝܐ ܡܢ ܟܣ ܝܡܗ، ܐܗܐ ܓܘ ܚܛܝܬܐ ܝܠܗ ܗܘܝܐ. ܒܒܗ ܝܢ ܝܡܗ ܥܒܝܕܐ ܝܢܐ ܓܠܛܐ، ܝܢ ܓܢܗ ܚܛܝܐ ܝܠܗ، ܒܝܫܐ ܝܠܗ، ܚܪܒܐ ܝܠܗ، ܟܦܠܐ ܝܠܗ، ܛܡܐ ܝܠܗ. ܐܢܝ ܣܡܝܐ ܘܫܦܝܠܐ ܘܠܠܐ ܟܠ ܐܢܝ ܦܨܠܐ ܡܪܥܐ ܟܐ ܦܝܫܝ ܗܘܘ ܚܫܝܒܐ ܗܕܟܐ ܡܢ ܝܗܘܕܝ̈ܐ ܘܓܘܪ̈ܢܝܗܝ، ܛܡܐܐ ܟܐ ܦܝܫܝ ܗܘܘ ܚܫܝܒܐ ܐܢܝ ܐܢܫ̈ܐ، ܟܦܠܐ ܘܡܚܝܐ ܡܢ ܐܠܗܐ، ܡܚܝܐ ܐܠܗܐ، ܡܚܝܐ ܠܢ، ܡܢܝ ܝܕܥ ܡܘܕܝ ܝܢܐ ܥܒܝܕܐ. ܐܝܐ ܗܠ ܐܕܝܐ ܐܝܬܢ ܪܒܐ ܡܢܢ ܟܐ ܐܡܪܝ ܠܗ ܗܕܟܐ. ܘܪܒܐ ܓܠܛܐ ܘܚܕ ܩܝܘܢܕܝܢܘܣ ܓܘܪܬܐ ܝܠܗ ܩܐ ܚܝܘܬܢ ܐܗܐ ܗܡܙܡܬܐ ܗܕܟܐ. ܐܢܝ ܟܠܗ ܡܩܒܘܠܐ ܝܢܐ ܡܢܗ ܟܠ ܦܨܠܐ ܕܝܨܝܦܘܬܐ ܘܐܘܚܦܢܐ، care. ܠܐ ܝܠܗ ܡܣܠܘܝܐ ܘܒܚܫܒܐ ܟܦܠܐ ܘܡܚܝܐ ܐܠܗܐ ܘܣܝܡܘܢ ܠܓܗܢܐ، ܠܐ. ܐܝܢܐ بالعكس، ܦܦܟܐ، ܡܚܙܘܝܐ ܝܠܗ ܝܨܝܦܘܬܐ، ܐܟܠܬܐ ܕܚܡ، ܘܐܘܚܦܢܐ، عناية، care، ܩܬܗ. ܘܦܝܫܐ ܝܢܐ ܒܘܣܡܐ ܘܒܣܘܡܐ ܠܗ ܡܢ ܡܪܥܝܗܝ ܘܟܘܪܗܢܝܗܝ. ܡܬܝ 15، 29، 31. ܒܚܙܝܐ ܝܘܚ ܐܠܗ ܒܝܬܒܐ، ܒܝܬܒܐ، ܕܘܙ ܗܕܟܐ ܝܠܗ ܟܬܒ، ܒܝܬܒܐ، ܠܐ ܒܬܝܒܐ. ܒܝܬܒܐ، ܝܬܒ، ܝܬܒܐ. ܠܐ ܝܬܒ ܬܝܒܐ. ܐܦܢ ܚܕܟܡܐ ܓܘ ܠܫܢܢ ܗܕܟܐ ܝܘܡܝܐ ܣܘܕܝܐ ܟܐ ܐܡܪܚ ܠܗ، ܐܝܢܐ ܠܐ. ܒܝܬܒܐ ܥܡ ܚܛܝ̈ܐ ܘܒܐܟܠܐ ܥܡܝܗܝ ܘܡܦܚܘܠܐ ܚܛܝܬܝܗܝ ܘܡܕܟܘܝܐ ܡܢ ܟܘܪܗܢܝܗܝ ܪܘܚܢܝܐ، ܡܢ ܟܦܠܘܬܝܗܝ ܪܘܚܢܝܬܐ. ܘܒܝܗܒܐ ܐܠܝܗܝ ܣܒܪܐ ܘܗܝܒܝ ܕܚܝ̈ܐ ܚܕ̈ܬܐ. ܦܬܚܐ ܩܕܡܝܗܝ ܬܪܥܐ ܕܚܝ̈ܐ ܚܕ̈ܬܐ. ܘܐܗܐ ܝܠܗ ܗܘ ܐܢܫܝܐ ܕܘܙ. ܐܗܐ ܝܠܗ ܗܘ ܝܘܠܦܢܐ ܐܢܫܝܐ ܥܠܝܐ ܕܘܙ. ܠܐ ܩܕ ܩܦܚܚ ܐܢ ܐܢܫ̈ܐ ܕܝܢܐ ܚܠܝܛܐ، ܩܦܚܚ ܠܗ، ܒܘܫ ܡܟܦܚ ܠܗ ܘܫܒܩܚ ܠܗ ܒܘܫ ܛܡܪܝ ܓܘ ܚܠܛܐ. ܠܐ. ܐܝܢܐ ܩܕ ܗܝܪܚ ܠܗ ܒܗܡܙܡܬܐ ܘܒܦܘܠܚܢܐ ܘܒܟܠܝܬܢ، ܘܒܣܝܒܪܢܘܬܐ ܕܝܢ ܥܠܝܗܝ، ܡܣܝܒܪܚ ܥܠܝܗܝ، ܩܕ ܡܕܪܣܝ، ܩܕ ܕܪܣܝ ܘܚܝܝ ܩܢܝ ܩܐ ܓܢܝܗܝ ܚܝ̈ܐ ܚܕܬܐ، ܒܐܢܫܢܝ̈ܐ ܕܘܙ. Okay. ܐܘܦ ܓܪ̈ܒܢܐ، ܘܐܝܐ مهم ܝܠܗ، ܓܪ̈ܒܢܐ ܐܢܝ ܕܦܝܫܝ ܗܘܘ ܛܪܝܕܐ ܠܒܕܪ ܡܢ ܡܕܝܢܬ̈ܐ ܘܡܬܘܬ̈ܐ، ܦܝܫܐ ܝܢܐ ܡܕܘܟܝܐ ܘܒܣܡܐ ܝܢܐ ܘܦܬܚܐ ܝܠܗ ܩܕܡܝܗܝ ܬܪܥܐ ܕܚܝܘܬܐ ܚܪܬܐ ܘܡܪܐ ܐܝܩܪܐ. ܓܪ̈ܒܢܐ ܐܢܝ ܗܪ ܚܕ ܓܗܐ، ܒܘܫ ܡܢ ܣܡܝܐ ܘܫܦܝܠܐ ܘܣܩܛܐ، ܦܝܫܝ ܚܫܝܒܐ ܐܢܝ ܝܢܐ ܐܢܫ̈ܐ ܦܠܐ ܒܘܫ ܚܝܠܢ̈ܐ، ܐܢܐ ܐܠܗܐ ܡܚܝܐ ܠܗ. ܐܢ ܡܣܒܒ ܐܢ ܐܢܫ̈ܐ ܒܘܫ ܚܪܒܐ ܝܢܐ، ܡܢ ܗܕܟ ܝܢܐ ܛܦܝܐ ܐܗܐ ܓܪܒܐ، ܗܕܟܐ ܟܐ ܚܫܒܝ ܗܘܘ. ܒܘܬ ܕܐܗܐ، ܠܐ ܗܘܝܐ ܗܘܐ ܥܒܪܝ ܗܘܘ ܓܘ ܡܕܝܢܬܐ ܘܓܘ ܚܒܛܝ ܗܘܘ ܓܘ ܫܘܬܦܘܬܐ ܕܐܢܫ̈ܐ. ܓܪܓ ܚܝܝ ܗܘܘ ܠܒܕܪ ܡܕܝܢܬܐ ܓܘ ܟܠܐ ܘܕܪܐ ܘܬܦܐ ܓܘ ܪܡܝܬܐ ܘܪܘܠܐ ܠܒܕܪ. ܘܐܝܡܢ ܕܚܕ ܡܢܝܗܝ لازم ܥܒܪ ܗܘܐ ܓܘ ܚܕ ܡܬܐ، ܓܘ ܚܕ ܥܠܘܠܐ، ܝܗܒܝ ܗܘܘ ܠܗ ܚܕ ܙܝܓܐ، ܓܪܓ ܡܚܝ ܗܘܘ ܙܝܓܐ ܩܕ ܗܘ ܕܝܠܗ ܒܬܡܐ ܓܘ ܒܚܝܢ ܕܠܐ ܝܠܗ ܒܚܙܝܐ ܝܕܥ ܗܐ ܚܕ ܓܪܒܢܐ ܠܐܟܐ ܥܪܩ ܡܢܗ. ܣܒܒ ܡܘ ܟܐ ܛܦܝ ܗܘܘ. ܐܗܐ ܓܪܒܐ ܝܗܘܐ ܚܕ ܡܪܥܐ ܡܛܦܝܢܐ، ܛܦܝ ܗܘܘ، عدوى ܐܝܬ ܗܘܐ ܠܗ، عدوى ܝܥܒܕ ܗܘܐ. Okay. ܐܗܐ ܡܢܕܝ ܓܘ ܠܘܩܐ 17:12-19. ܝܨܝܦܘܬܐ ܘܐܘܚܦܢܐ ܠܐ ܝܢܐ ܡܬܘܚܡܐ ܥܠ ܣܢܝܩܘܝܬ̈ܐ ܪ̈ܘܚܢܝܐ ܘܣܘܟܠܝ̈ܐ ܐܚܟܝ. ܝܥܢܝ ܡܪܢ ܝܫܘܥ ܡܫܝܚܐ ܠܐ ܐܚܟܝ ܚܕ ܡܪܐ ܐܚܟܝ ܫܘܠܢ ܪܘܚܢܝܐ ܘܣܘܟܠܝܐ، ܝܥܢܝ معنوية، ܡܪܢ ܝܫܘܥ ܡܫܝܚܐ ܝܥܒܕ ܗܘܐ. ܐܝܢܐ ܠܐ ܡܣܡܐ ܒܠܐ ܒܣܢܝܩܘܝܬ̈ܢ، ܐܚܢܢ ܒܥܝܚ ܣܢܝܩܘܝܬ̈ܢ ܝܘܡܝ̈ܐ ܡܢ ܐܟܠܬܐ ܘܫܬܝܬܐ، ܣܢܝܩܘܬܐ ܕܐܝܬܠܢ ܘܠܡܕܐ ܡܘ ܝܘܩܪܐ ܕܚܝܘܬܐ ܘܠܐ ܚܘܬܡܐ. ܠܐ، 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 ܠܐ ܝܠܗ ܕܘܙ. ܐܝܢܐ ܝܨܝܦܘܬܐ ܘܐܘܚܦܢܐ ܠܐ ܝܢܐ ܡܬܘܚܡܐ ܥܠ ܣܢܝܩܘܝܬ̈ܐ ܪ̈ܘܚܢܝܐ ܘܣܘܟܠܝ̈ܐ ܐܚܟܝ، ܐܠܐ ܒܚܒܫܐ ܝܢܐ ܐܘܦ ܣܢܝܩܘܝܬ̈ܐ ܦܓܪܢܝ̈ܐ ܕܒܪܢܫܐ. ܐܝܟ ܡܙܝܕܬܐ ܠܚܡܐ ܘܢܘܢ̈ܐ ܩܐ ܡܨܘܥܬܐ ܕܐܠܦ̈ܐ ܐܢܫ̈ܐ ܟܦܝܢ̈ܐ. ܐܝܡܢ ܕܝܗܘܐ ܬܡܐ ܥܡܗ، ܠܐ ܐܡܪ ܐܝܬܐ ܓܢܝܘܟܘܢ ܒܕܦܢܘܟܘܢ، ذنبك بجنبك، ܐܡܪ ܩܡܘ ܐܬܐ ܠܘܟܘܢ ܒܪܝ ܘܦܝܫ ܠܘܟܘܢ ܐܢܝ ܝܘܡܢ̈ܐ ܠܒܕܪ ܘܠܐ ܐܟܠܐ. ܠܐ، ܠܐ ܐܡܪ ܗܕܟܐ. ܐܝܢܐ ܪܓܫ ܠܗ ܒܣܢܝܩܘܬܐ ܐܘܦ ܩܐ ܐܟܠܬܐ ܘܫܬܝܬܐ. ܣܢܝܩܘܝܬ̈ܐ ܦܓܪܢܝ̈ܐ. ܘܒܘܬ ܕܐܗܐ ܒܝܕ ܚܝܠܐ ܕܐܝܬ ܗܘܐ ܠܗ ܡܘܦܪܝ ܠܗ ܩܬܝܗܝ ܠܚܡܐ ܘܢܘܢ̈ܐ ܩܕ ܐܟܠܝ ܘܣܒܥܝ. ܐܗܐ ܦܝܫܬܐ ܝܠܗ ܕܟܪܬܐ ܓܘ ܡܪܩܘܣ 8:1-11، 10. طبعا ܪܒܐ ܕܘܟܢ̈ܐ ܦܝܫܐ ܝܢܐ ܕܟܝܪ̈ܐ، ܠܐ ܒܣ ܓܘ ܡܪܩܘܣ ܘܡܬܝ، ܐܚܟܝ ܐܢܐ ܓܒܘܝܐ ܝܘܢ ܚܕ ܡܢ ܕܐܢܝ. ܐܢ ܐܚܪܢܐ ܡܨܝܬܘܢ ܓܢܘܟܘܢ ܡܢ ܕܐܙܠܝܬܘܢ ܦܬܚܝܬܘܢ ܠܟܬܒܐ ܕܐܘܢܓܠܝܘܢ، ܒܬ ܚܙܝܬܘܢ ܬܡܐ ܟܬܝܒܐ ܝܢܐ ܐܝܟܐ ܐܝܟܐ ܙܝܕܬܢ ܐܢܝ. Okay. ܘܡܚܕܪܬܐ ܡܝ̈ܐ، ܟܕ ܡܘܙܝܕ ܠܗ ܠܚܡܐ ܘܢܘܢ̈ܐ ܩܐ ܡܨܘܥܬܐ ܕܐܠܦ̈ܐ ܐܢܫ̈ܐ، ܘܡܘܚܕܪ ܡܝ̈ܐ ܠܚܡܪܐ ܓܘ ܚܠܘܠܐ ܕܩܛܢܐ ܕܓܠܝܠܐ. ܓܘ ܕܗܘ ܚܠܘܠܐ ܕܩܛܢܐ ܕܓܠܝܠܐ، ܐܝܡܐ ܕܓܠܝܠܐ. ܫܡܗ ܕܝܗܘܐ ܩܛܢܐ ܕܓܠܝܠܐ، ܝܥܢܝ قانا الجليل. ܐܘܦ ܚܡܪܐ ܓܘ ܚܠܘܠܐ. ܚܡܪܐ، ܐܘ، ܐܝܟ ܡܫܠܡܢ̈ܐ ܚܫܒܝ، ܐܝ، ܐܘ ܡܝ̈ܐ ܕܝܘܟܘܢ، ܐܘ ܡܫܝܚܘܟܘܢ، ܚܡܪܐ ܥܒܕ ܠܗ، حرام ܝܠܗ ܕܐܟܝ ܗܘܝܐ، ܡܥܢܝܐ ܒܥܝ ܐܢܫ̈ܐ ܚܠܛܝ ܘܚܛܝ ܘܠܐ ܚܘܬܡܐ ܘܐܘܢ ܙܐ ܒܥܝ ܚܛܝ، ܒܥܝ ܡܚܕܝ، ܗܕܟܐ ܚܫܒܝ، ܒܥܝܢܐ ܒܝܫܬܐ ܚܪܝ. ܠܐ، ܫܬܝܬܐ ܕܚܡܪܐ ܠܐ ܝܠܗ ܡܥܢܝܐ ܪܘܝܬܐ. ܐܝܐ ܓܪܓ ܦܪܫܚ ܒܝܠܗ. ܐܝܐ ܝܗܘܐ ܕܐܡܪܢ ܩܬ ܐܢܫܐ ܓܪܓ ܗܘܝ ܠܗ ܡܙܝܓܘܬܐ، اعتدال، ܓܘ ܟܠ ܡܢܕܝ، ܐܟܠܬܐ، ܫܬܝܬܐ، ܚܡܪܐ ܗܘܐ، ܟܠ ܡܢܕܝ ܐܚܪܢܐ. ܟܠ ܡܢܕܝ ܐܝܡܢ ܕܝܠܗ ܡܛܘܟܣܐ ܘܐܝܬ ܠܗ ܬܚܘܡܐ، ܬܚܘܡܐ ܡܙܝܓܐ، معتدل، temperament، ܨܦܝܝ ܝܠܗ. ܐܝܢܐ ܗܪ ܙܝܕ ܠܗ ܡܢ ܬܡܐ ܦܐܫ ܚܪܒܐ، ܦܐܫ ܚܛܝܬܐ. Okay. ܦܐ ܐܘܢ ܡܘܙܝܕ ܠܗ ܚܡܪܐ. ܠܐ ܡܘܙܝܕ ܠܗ ܪܘܝܘܬܐ. ܐܝܢܐ ܡܘܙܝܕ ܠܗ ܚܡܪܐ. Okay. ܘܒܚܙܝܐ ܝܘܚ ܒܦܩܕܐ ܕܟܦܝܢ̈ܐ ܦܝܫܝ ܡܘܟܠܐ ܘܨܗܝ̈ܐ ܦܝܫܝ ܡܘܫܬܝܐ، ܘܐܘܦ ܐܢ ܗܘܝ ܕܫܡܢ̈ܐ. ܐܘܦܢ ܝܢܐ ܕܫܡܢ. ܟܡܐ ܕܝܢܐ ܟܦܝܢ̈ܐ ܘܨܗܝ̈ܐ، ܓܪܓ ܐܢܫܐ ܡܐܟܠ ܠܗ ܡܫܠܗ ܐܘܦܢ ܕܝܢܐ ܕܫܡܢ. ܘܒܐܡܪܐ ܝܠܗ ܩܕ ܩܢܝܬܐ ܕܚܘܒܐ ܕܐܠܗܐ ܘܕܦܨܝܚܘܬܐ ܘܒܘܣܡܐ ܐܒܕܝܢܝܐ، ܕܚܝ̈ܐ ܐܒܕܝܢܝ̈ܐ، ܟܠܝܐ ܝܢܐ ܥܠ ܦܘܠܚܢܐ ܕܪܚܡܘܬܐ ܘܚܘܒܐ ܕܥܒܕ ܠܗ ܒܪܢܫܐ ܩܐ ܐܚܘܢܗ ܒܪܢܫܐ. ܠܐ في سبيل الله ܩܐ ܐܠܗܐ، ܐܠܗܐ ܠܐ ܝܠܗ ܣܢܝܩܐ. ܐܚܢܢ ܒܪܢܫܐ ܝܠܗ ܣܢܝܩܐ ܠܕܐܢܝ. ܐܚܢܢ ܐܢ ܕܘܙ، ܐܝܟ ܕܝܠܗ ܒܐܡܪܐ ܝܥܩܘܒ ܫܠܝܚܐ، ܕܘܙ ܐܢ ܐܢܬ ܒܐܡܪܐ ܡܚܘܒܐ ܕܐܠܗܐ ܓܪܓ ܡܚܒܬ ܐܢܫܐ ܕܝܠܗ ܩܘܪܒܘܟ، ܡܚܒܬ ܠܗ. ܐܢܬ، ܝܐ ܡܪܐ ܕܓܠܬ، ܐܢ ܐܢܬ ܐܡܪ، ܐܢܐ ܒܥܝܢ ܐܠܗܐ ܘܨܦܝܘܬܐ ܒܥܝܢ ܩܐ ܐܠܗܐ، ܩܐ ܒܘܬ ܐܠܗܐ، ܐܝܢܐ ܒܣܢܝܐ ܝܘܬ ܘܠܐ ܝܘܬ ܒܥܒܕܐ ܨܦܝܘܬܐ ܩܐ ܒܪܢܫܐ ܕܝܘܬ ܒܚܙܝܐ ܘܣܢܝܩܐ ܩܡܘܟ. ܚܙܝܐ ܝܬܘܢ ܐܢܫܢܝܘܬܐ ܕܘܙ ܐܝܐ ܝܠܗ ܫܪܝܪܬܐ، ܠܐ ܒܕܘܓܠܐ ܘܒܠܝܒܐ ܘܒلف ودوران ܕܐܟܝ ܕܟܐ ܐܡܪ ܥܪܒܝܐ. Okay؟ ܐܒܕܝܢܝ̈ܐ ܟܠܝܐ ܝܢܐ ܥܠ ܦܘܠܚܢܐ ܕܪܚܡܘܬܐ ܘܚܘܒܐ ܕܥܒܕ ܠܗ ܒܪܢܫܐ ܩܐ ܐܚܘܢܗ ܒܪܢܫܐ. ܘܡܠܘܦܢ ܝܠܗ ܕܒܘܩܪܐ ܕܕܝܘܢ، ܕܝܘܢ ܐܚܪܝܬܐ، ܒܬ ܗܘܝ ܥܠ ܕܐܢܝ ܥܒܕ̈ܐ ܕܪܚܡܘܬܐ ܘܐܢܫܘܬܐ، ܐܝܟ ܡܐܟܠܬܐ ܕܟܦܝܢ̈ܐ، ܡܫܬܝܬܐ ܕܨܗܝ̈ܐ، ܘܡܩܒܠܬܐ ܕܢܘܟܪ̈ܝܐ، ܡܠܒܫܬܐ ܕܫܘܠܚܝ̈ܐ، ܘܡܣܚܒܪܬܐ ܕܡܪ̈ܥܐ، ܘܬܦܩܬܐ ܒܐܣܝܪ̈ܐ، ܝܚܣܝܪ̈ܐ، ܚܒܝܫ̈ܐ، ܘܡܕܘܥܐ ܝܠܗ ܩܕ ܡܢ ܕܥܒܕ ܐܢܝ ܛܒ̈ܬܐ ܩܐ ܗܘ ܕܣܢܝܩܐ ܝܠܗ ܥܠܝܗܝ، ܒܥܒܕܐ ܝܠܗ ܩܬܗ، ܝܥܢܝ ܩܐ ܝܫܘܥ ܓܢܗ ܘܩܐ ܐܠܗܐ ܒܒܐ. ܚܙܝܐ ܝܬܘܢ ܗܠ ܐܝܟܐ؟ ܐܝܡܢ ܕܥܒܕܚ ܠܗ ܩܐ ܚܕ ܣܢܝܩܐ، ܒܪܢܫܐ، ܥܒܕܚ ܩܐ ܐܠܗܐ ܙܐ. ܐܝܟ ܕܐܢܬ ܥܒܕܚ ܩܐ ܐܠܗܐ. ܠܐ ܝܠܗ ܒܐܡܪܐ ܥܒܘܕܘܢ ܠܗ ܩܐ ܐܠܗܐ، ܠܐ ܥܒܘܕܘܢ ܠܗ ܩܐ ܕܐܢܝ. ܠܐ. ܡܚܒܘܢ ܐܠܗܐ، ܠܐ ܡܚܒܘܢ ܒܪܢܫܐ. ܠܐ. ܐܢܬ ܐܢ ܒܥܝܬ ܡܚܒܬ ܐܠܗܐ، ܓܪܓ ܡܚܒܬ ܒܪܢܫܐ. ܚܙܝܐ ܝܬܘܢ ܡܘܕܝ ܩܕܪܐ ܘܐܝܩܪܐ ܝܗܒܐ ܝܠܗ ܩܐ ܒܪܢܫܐ. ܐܝ ܕܟܪܬܐ ܝܠܗ ܓܘ ܡܬܝ 25، 32، 41، ܐܝܡܢ ܕܝܠܗ ܒܐܬܝܐ، ܐܡܪܐ ܒܗܘ ܝܘܡܐ ܐܚܪܝܐ ܒܐܬܐ، ܡܠܟܐ ܒܬ ܝܬܒ، ܪܘܢܘܣ ܒܬ ܓܒܐ، ܐܢܫ̈ܐ ܟܠ ܓܡܝ ܘܒܬ ܦܪܫ ܠܗ ܚܕ ܡܢ ܕܗܘ ܐܚܪܢܐ، ܕܝܡܢܐ ܒܐܡܪ ܗܕܟܐ ܘܗܕܟܐ، ܐܝܐ ܝܠܗ. ܘܒܐܗܐ ܡܚܙܘܝܐ ܝܠܗ، ܒܕܐܗܐ ܡܬܠܐ ܕܝܗ، ܘܐܗܐ ܡܬܠܐ ܕܝܠܗ ܡܬܠܐ ܡܠܦܢܘܬܝܐ، تعليمي، didactic ܘeducational. ܐܢ ܡܬܠ̈ܐ، ܩܨܬ ܕܐܡܪܐ ܝܫܘܥ ܡܫܝܚܐ، ܘܟܠܗ ܐܢ ܦܘܠܚܢ̈ܐ ܕܝܠܗ ܥܒܕܐ، ܐܢ ܗܡܙܡܢ̈ܐ ܕܝܠܗ ܗܡܙܘܡܐ، ܝܢܐ ܟܠܗ education ܘdidactic، ܝܥܢܝ ܡܠܦܢܘܬܐ ܘܡܪܒܝܢܘܬܐ ܩܬܢ. ܘܒܐܗܐ ܡܚܙܘܝܐ ܝܠܗ ܟܡܐ ܐܢ ܥܒܕ̈ܐ ܐܠܨܝ̈ܐ ܘܡܪܛܝܡܐ ܝܢܐ ܠܟܣ ܐܠܗܐ. ܟܡܐ ܐܢ ܥܒܕ̈ܐ ܐܠܨܝ̈ܐ ܝܢܐ ܘܡܪܛܝܡܐ ܠܟܣ ܐܠܗܐ. ܘܡܗܘ ܓܒܐ ܐܚܪܢܐ، ܡܚܙܘܝܐ ܝܠܗ ܕܟܠ ܒܪܢܫܐ ܐܝܬ ܠܗ ܗܩܘܬܐ ܥܠ ܕܐܢܝ. ܟܠ ܒܪܢܫܐ ܣܢܝܩܐ ܐܝܬ ܠܗ ܗܩܘܬܐ ܥܠ ܕܐܢܝ. ܘܗܘ ܕܕܒܩ ܠܗ ܡܢ ܗܘ ܕܣܢܝܩܐ ܝܠܗ، ܕܒܩ ܠܗ ܝܥܢܝ ܠܐ ܝܗܒܠ، ܕܒܩ ܠܗ ܐܝܕܗ، ܠܐ ܝܗܒܠ ܐܢ ܡܢܕܝܢ̈ܐ ܩܐ ܕܗܘ ܕܣܢܝܩܐ ܝܠܗ ܥܠܝܗܝ، ܒܬ ܗܘܐ ܚܝܒܐ، ܡܪܐ ܓܢܗܐ، ܓܘܢܗܟܪ، ܚܝܒܐ ܘܕܝܢܢܐ ܩܡ ܐܠܗܐ ܒܓܢܗ، ܘܒܬ ܩܒܠ ܕܝܢܬܐ ܘܬܥܠܡܬܐ، عقاب، sanction، ܩܕ ܡܣܒܒ ܠܐ ܥܒܕ ܠܗ ܐܗܐ ܡܢܕܝ، ܡܨܝ ܗܘܐ ܥܒܕ ܗܘܐ ܠܗ ܘܠܐ ܥܒܕ ܠܗ. ܩܐ ܕܐܢܝ ܕܝܢܐ ܣܢܝܩܐ ܕܘܙ، ܠܐ ܝܢ ܡܪܐ ܩܐ ܚܕ ܠܒܢܐ ܘܒܕܘܓܠܐ ܒܐܬܐ ܓܪܓ ܗܫܝܪ ܗܘܚ. ܐܬܐ ܒܥܠܕܝܬܐ، ܘܐܢܐ ܣܢܝܩܐ ܗܠܝܐ، ܘܒܐܙܠ ܝܗܒܠ ܠܗ ܒܫܬܝܬܐ ܝܢ ܒܩܘܡܪ. ܘܐܢܐ ܗܘܝܬܐ ܝܠܗ ܒܝܝ، ܐܝܢܐ ܝܘܢ ܠܐ ܡܒܝܐ ܥܒܪܢ ܓܘ ܡܫܐ ܡܝ ܡܣܒܒ ܝܕܥܢ ܒ1200 ܒܝܡܝܢܐ ܒܕܘܓܠܐ. Okay، ܫܩܘܠ، ܡܨܢ، ܫܩܘܠ ܣܝ. Okay. ܐܢ ܬܚܡܢܚ ܒܥܘܡܩܐ ܒܐܢܝ ܗܡܙܡܢ̈ܐ، ܒܬ ܚܙܚ ܩܕ ܗܘ ܠܐ ܝܠܗ ܒܛܠܒܐ ܕܗܝܪܚ ܠܐܚܘܢܘ̈ܬܢ ܣܢܝܩ̈ܐ ܒܡܢܕܝ ܕܙܘܕܢܐ ܝܠܗ ܡܢܢ، ܐܠܐ ܡܫܪܟܚ ܠܗ ܒܗܘ ܡܢܕܝ ܕܐܝܬܠܢ، ܟܕ ܒܐܡܪܐ ܝܠܗ ܐܝܡܢ ܥܒܕܬ ܫܪܘܬܐ، ܫܪܘܬܐ ܝܥܢܝ ܚܕ ܡܫܬܘܬܐ، ܚܕ ܐܪܚܘܬܐ، ܠܐ ܗܘܝܐ ܟܝܕܬ ܠܚܒܪ̈ܘܬܘܟ ܘܪ̈ܚܡܘܟ ܥܬܝܪ̈ܐ ܙܢܓܝܢ̈ܐ، ܕܠܐ ܝܢܐ ܣܢܝܩ̈ܐ ܠܡܐܟܘܠܬܐ، ܐܠܐ ܩܪܝ، ܝܥܢܝ ܟܘܬ، ܠܣܢܝܩ̈ܐ ܘܡܣܟܢ̈ܐ ܕܠܝܬ ܠܗܝ ܡܨܝܬܐ ܕܦܪܥܝ ܠܘܟ. ܛܘܒܐ ܥܠܘܟ ܡܣܒܒ ܦܘܪܥܢܘܟ ܒܬ ܗܘܐ ܠܟܣ ܡܪܝܐ ܐܠܗܐ ܓܘ ܚܝ̈ܐ ܐܒܕܝܢܝ̈ܐ. ܫܪܘܬܐ ܪܚܘܬܐ ܗܘ ܕܐܡܪܐ ܩܪܝ ܠܐܢܫ̈ܐ، ܟܘܬ ܐܢܫ̈ܐ ܣܢܝܩ̈ܐ ܕܠܝܬ ܠܗܘܢ ܐܟܠܬܐ ܕܝܢܐ ܟܦܝܢ̈ܐ. ܐܢܝ ܚܒܪ̈ܘܬܘܟ ܘܐܢܫ̈ܐ ܐܢܝ ܙܢܓܝܢ̈ܐ، ܐܢܝ ܐܝܬ ܠܗܘܢ، ܠܐ ܝܢܐ ܣܢܝܩ̈ܐ. ܐܝܢܐ ܡܢܝ ܡܢܢ ܪܒܐ ܙܚܡܬ. ܐܝܬܠܢ ܥܕܬ ܕܐܢܐ ܫܒܬܐ، ܐܘ ܫܘܬܦܝܐ ܠܐ، ܓܪܓ ܐܚܢܢ ܙܐ ܥܒܕܚ ܡܣܒܒ ܗܘ ܥܒܕ ܠܗ ܩܬܢ ܗܕܟܐ ܐܚܢܢ ܙܐ ܥܒܕܚ ܚܕ ܒܚܕ. ܬܓܝܪܘܬܐ ܝܠܗ، ܐܝܐ ܠܐ ܝܠܗ ܐܢܫܘܬܐ ܘܨܦܝܘܬܐ ܘܥܪܒܢܐ، ܐܝܢܐ ܝܠܗ ܬܓܝܪܘܬܐ. ܐܢܐ ܐܗܐ ܦܝܫܐ ܟܬܝܒܐ ܓܘ ܠܘܩܐ 14:13، 14. ܓܪܓܐ 12، ܓܪܓܐ 14، ܓܘ ܩܦܠܐܘܢ 14. ܡܘ ܓܒܐ ܐܚܪܢܐ، ܒܝܗܒܐ ܝܠܗ ܘܝܐ ܩܐ ܟܠ ܡܢܝ ܕܣܠܒ ܘܫܩܠ ܬܘܪܣܝܐ ܕܣܢܝܩ̈ܐ. ܟܠ ܡܢ ܕܣܠܒ ܠܗ ܐܢܐ ܣܢܝܩ̈ܐ ܡܣܟܢ̈ܐ ܡܢ ܕܗܘ ܡܢܕܝ ܕܐܝܬ ܠܗ، ܕܝܢܐ ܣܢܝܩ̈ܐ ܥܠܘܗ. ܘܝܐ، ܘܝ ܥܠܘܗ. ܩܐ ܟܠ ܚܕ ܥܠܬܐ ܘܗܓܬ ܕܗܘܝܐ ܘܡܗܢܐ ܕܗܘܝܐ. ܒܘܬ ܟܠ ܥܠܬܐ ܕܗܘܝܐ. ܟܕ ܒܐܡܪܐ ܝܠܗ ܩܐ ܡܠܦܢ̈ܐ ܕܢܡܘܣܐ ܘܩܐ ܟܗܢ̈ܐ ܘܪ̈ܫܢܐ: ܘܝ ܥܠܘܟܘܢ ܣܦܪ̈ܐ ܘܦܪ̈ܝܫܐ، ܟܐ ܐܟܠܝܬܘܢ ܒܬ̈ܐ ܕܐܪ̈ܡܠܝܬܐ ܒܥܠܬܐ ܒܗܓܬ ܒܡܗܢܐ ܕܡܪܝܟܬܐ ܕܨܠܘ̈ܬܘܟܘܢ. ܐܘܦ ܨܠܘ̈ܬܐ، ܐܘܦ ܩܐ ܣܦܪ̈ܐ ܘܪ̈ܫܢܐ. ܘܝܐ ܝܗܒܐ ܝܠܗ. ܐܝ ܫܪܘܝܬܘܢ، ܩܐ ܗܝܟ ܚܕ ܥܠܬܐ ܘܡܗܢܐ ܠܝܬ ܠܘܟܘܢ ܗܩܘܬܐ ܕܡܣܟܢ̈ܐ، ܐܢܐ ܐܢܫ̈ܐ ܡܣܟܢ̈ܐ ܫܩܠܝܬܘܢ ܡܢܗ ܘܣܠܒܝܬܘܢ ܠܗ. ܒܘܬ ܐܗܐ ܒܬ ܩܒܠܝܬܘܢ ܕܝܢܬܐ ܚܝܠܢܬܐ. ܐܚܬܘܢ ܕܥܒܕܝܬܘܢ ܗܕܟܐ، ܕܝܢܬܘܟܘܢ ܒܘܫ ܚܝܠܢܬܐ ܝܠܗ ܡܢ ܕܟܠ. ܘܛܠܡܬܐ ܕܝܘܟܘܢ ܒܘܫ ܓܘܪܬܐ ܝܠܗ ܡܢ ܕܟܠ. ܡܬܝ 23:14. ܘܒܐܡܪܐ ܩܕ ܐܠܗܐ ܠܐ ܒܥܐ ܕܒܚ̈ܐ ܐܠܐ ܪ̈ܚܡܐ. ܘܒܐܗܐ ܡܕܘܥܐ ܝܠܗ ܩܬܢ ܐܢܢܩܝܘܬܐ ܕܡܩܪܒܬܐ ܕܥܒܕܐ ܕܚܘܒܐ ܘܪܚܡܘܬܐ ܘܡܚܡܝܬܐ ܕܡܝܩܪܘܬܐ ܘܙܕܩܐ ܗܩܘܝܬܐ ܕܒܪܢܫܐ. ܡܬܝ ܩܦܠܐܘܢ 12، 1 ܗܠ 8. ܐܢܐ ܡܢܕܝܢ̈ܐ ܘܐܚܪ̈ܢܐ ܐܝܟ ܕܝܗܝ ܡܚܙܘܝܐ ܝܢܐ ܟܡܝܘܬܐ ܕܝܨܝܦܘܬܐ، ܝܥܢܝ ܟܡܐ ܐܝܬ ܠܗ ܝܨܝܦܘܬܐ، ܚܡܚܘܪܘܬܐ، ܐܟܠܬܐ ܕܚܡ، ܕܐܗܐ ܓܒܪܐ ܝܫܘܥ ܢܨܪܝܐ. ܟܡܐ ܝܠܗ ܝܨܝܦܘܬܗ ܕܐܗܐ ܓܒܪܐ ܝܫܘܥ ܢܨܪܝܐ ܥܠ ܢܛܪܬܐ ܘܚܡܝܬܐ ܕܐܝܩܪܐ ܕܒܪܢܫܐ ܘܗܩܘܬܐ ܠܚܝ̈ܐ ܚܐܪ̈ܐ، ܕܐܝܬ ܠܗ ܗܩܘܬܐ ܠܚܝ̈ܐ ܚܐܪ̈ܐ ܐܙܕ̈ܐ ܘܥܠܝ̈ܐ. ܘܡܓܒܐ ܐܚܪܢܐ ܡܣܠܝܬܐ ܘܠܐ ܡܩܒܠܬܐ ܠܟܠ ܦܨܠܐ ܕܫܘܥܒܕܐ. ܗܘ ܒܝܗܒܐ ܝܠܗ ܝܨܝܦܘܬܐ ܪܒܐ ܥܠ ܩܐ ܕܐܗܐ ܡܢܕܝ، ܘܡܓܒܐ ܐܚܪܢܐ ܡܣܠܘܝܐ ܝܠܗ ܘܠܐ ܝܠܗ ܩܒܘܠܐ ܠܟܠ ܦܨܠܐ ܕܫܘܥܒܕܐ ܘܫܘܥܠܠܐ ܕܒܪܢܫܐ ܘܓܠܣܬܐ، depriving ܘܬܐ، ܡܢ ܗܩܘܬܐ ܠܚܝܝܐ ܒܡܝܩܪܘܬܐ ܘܐܟܣܐ، ܐܟܣܐ honor. ܐܘܦ ܐܘ ܚܕ ܚܒܪܐ ܓܘܫܡܝܐ ܝܠܗ، ܝܥܢܝ نحوي، ܝܥܢܝ literally ܝܠܗ. ܐܘܟܝ. ܒܐܗܐ ܐܚܘܢܘ̈ܬܝ ܡܘܚܒ̈ܐ ܦܪܩܐ ܝܠܗ ܐܝܐ. ܚܙܚ ܟܡܐ ܥܕܢܐ ܥܒܪܗ. ܐܘܟܝ، ܒܚܫܒܢ ܪܒܐ ܥܕܢܐ. ܐܝܬ ܠܝ ܚܕ ܗܢܐ ܐܚܪܬܐ ܒܥܝܢ ܗܘܐ ܗܘܙܪܢ ܗܘܐ ܡܡܪܐ ܕܣܦܪܐ ܠܒܢܢܝܐ ܡܫܡܗܐ ܓܒܪܢ ܚܠܝܠ ܓܒܪܢ. ܚܠܝܠ ܓܒܪܢ، ܚܠܝܠ ܓܒܪܢ ܚܕ ܣܦܪܐ ܝܠܗ، ܝܥܢܝ ܟܬܒܐ ܠܒܢܢܝܐ، ܕܚܝܠܐ ܡܩܕܡ 100 ܫܢ̈ܐ ܙܘܕܐ، 100 ܫܢ̈ܐ. ܐܘܐ ܓܘ ܐܡܪܝܟܐ ܝܗܘܐ، ܗܠܒܬ ܓܢܗ ܠܐ ܝܗܘܐ ܡܗܘܡܢܐ، ܠܐ ܝܗܘܐ ܡܗܘܡܢܐ، ܝܥܢܝ ܟܪܣܛܝܢܐ ܝܗܘܐ ܐܨܠܗ، ܐܝܢܐ ܠܐ ܝܗܘܐ ܩܐ ܗܝܡܢܘܬܐ ܪܒܐ ܐܚܟܝ ܡܘ، ܐܢܫܝܐ ܝܗܘܐ ܪܒܐ. ܒܘܬ ܕܐܗܐ ܟܬܒ ܠܗ ܚܕ، ܟܬܝܒܐ ܝܠܗ ܪܒܐ ܡܢܕܝܢ̈ܐ ܒܘܬ ܝܫܘܥ ܡܫܝܚܐ، ܒܘܬ ܝܫܘܥ ܢܨܪܝܐ، ܩܐ ܐܢܫܝܘܬܐ ܕܐܟܝ، ܝܥܢܝ، ܘܚܕܟܡܐ ܡܢܕܝܢ̈ܐ ܪܒܐ ܣܘܕܢ̈ܐ ܝܢܐ. ܒܘܬ ܕܐܗܐ ܒܥܝܢ ܩܪܢ، ܐܦܢ ܥܕܢܐ ܪܚܠܐ، ܐܝܢܐ ܚܕܟܡܐ ܗܘܝ ܠܘܟܘܢ ܡܢܝ ܡܣܝܒܪܐ ܡܢ ܥܠܝ. ܡܘܕܝ ܝܠܗ ܒܐܡܪܐ ܓܒܪܢ؟ ܒܐܡܪܐ ܝܠܗ ܒܪܢܫܘܬܐ ܒܚܙܝܐ ܝܠܗ ܠܝܫܘܥ ܝܠܝܕܐ ܐܝܟ ܣܢܝܩܐ، ܚܝܐ ܐܝܟ ܡܣܟܢܐ، ܡܘܣܠܝܐ ܐܝܟ ܙܒܘܢ، ܘܙܩܝܦܐ ܐܝܟ ܚܝܒܐ، گناهكار. ܘܟܐ ܒܟܝܐ ܘܠܝܐ ܥܠܗ. ܘܟܐ ܚܫܒܐ ܩܕ ܒܐܗܐ ܐܘܪܚܐ ܘܠܕ ܡܝܩܪܚ ܠܗ. ܡܝܩܪܚ ܠܗ ܒܒܟܝܐ ܘܠܝܐ، ܗܝ ܕܐܝܩܪܐ. ܠܐ. ܡܢ 19 ܕܪ̈ܐ، ܘܐܕܝܐ 20 ܝܢܐ طبعا. ܥܕܢܐ ܗܘ ܐܝܡܢ ܕܝܗܘܐ ܒܚܝܐ 19 ܕܪ̈ܐ ܥܒܝܪ̈ܐ ܡܢ ܡܫܝܚܐ. ܐܕܝܐ 20 ܕܪ̈ܐ ܥܒܝܪ̈ܐ ܝܢܐ. ܓܘ 20 ܚܝܐ ܝܘܚ ܐܚܢܢ. ܡܢ 19 ܕܪ̈ܐ ܘܒܢܝ̈ܢܫܐ ܒܣܓܕܐ ܝܢܐ ܠܙܒܘܢܘܬܐ ܓܘ ܦܪܨܘܦܐ ܕܝܫܘܥ. ܐܝܢܐ ܝܫܘܥ ܝܗܘܐ ܚܝܠܢܐ، ܘܐܢܝ ܠܐ ܝܢܐ ܦܪܡܘܝܐ ܡܥܢܝܐ ܫܪܝܪܐ ܕܚܝܠܐ. ܝܫܘܥ ܠܐ ܚܝܐ ܠܗ ܡܣܟܢܐ ܘܙܕܝܥܐ، ܟܕ ܠܐ ܩܘܒܠ ܠܗ ܘܛܘܪܛܡ ܠܗ، ܝܥܢܝ ܫܟܝܠܗ ܘܛܘܪܛܡ ܠܗ، ܐܝܡܢ ܕܦܝܫܐ ܝܗܘܐ ܓܘܢܓܪܐ ܘܒܡܝܬܐ. ܐܠܐ ܚܝܐ ܠܗ ܐܝܟ ܬܐܘܪܐ، rebel، ثائر، ثائر. ܚܕܟܡܐ ܐܡܪܝ، ܐܘ، ܗܕܟܐ ܡܪܐ ثائر، ܠܐ، ܠܐ ܝܠܗ ܨܦܝܝ، ܠܐ، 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 ܠܐ. ثائر، ܬܐܘܪܐ. ܘܦܝܫܠܗ ܙܩܝܦܐ ܐܝܟ ܡܪܘܕܐ، insurgent، ܐܝܟ ܡܪܘܕܐ. ܗܠܒܬ ܐܢ ܚܒܪ̈ܢܐ، ܐܢ ܦܝܫܝ ܡܘܦܠܚܐ ܒܚܕ ܦܨܠܐ ܐܝܬܠܗܘܢ، ܡܪܝܡܢ̈ܐ ܝܢܐ، negative ܝܢܐ. ܐܝܢܐ ܐܢ ܦܝܫܝ ܡܘܦܠܚܐ ܒܕܘܟܐ ܕܪܩܘܒܠ ܙܠܘܡܝܐ ܘܐܢܐ، ܝܢܐ positive. ܝܢܐ positive. ܘܡܝܬܠܗ ܐܝܟ ܓܢܒܪܐ، ܘܗܠܒܬ ܐܘܐ ܓܘܒܪܢ ܒܕܗܘ ܦܨܠܐ positive ܐܡܪܐ ܝܠܗ ܠܝܫܘܥ ܢܨܪܝܐ. ܝܫܘܥ ܠܐ ܝܗܘܐ ܚܕ ܛܝܪܐ ܓܘܠܦܢܗ ܬܒܝܪܐ ܝܢ ܫܡܝܛܐ، ܐܠܐ ܚܕ ܥܠܥܠܐ ܬܩܝܦܐ، violent storm. ܝܫܘܥ ܝܗܘܐ ܚܕ ܥܠܥܠܐ ܬܩܝܦܐ ܕܒܡܚܝܬܐ ܟܐ ܫܡܛ ܗܘܐ ܠܟܠܝܗܝ ܓܘܠܦܢ̈ܐ ܦܠܝܡ̈ܐ ܦܟܝܠ̈ܐ، ܓܘܠܦܢ̈ܐ ܠܐ ܕܘܙ. ܝܫܘܥ ܠܐ ܐܬܐ ܠܗ ܡܢ ܢܨܦܐ ܡܝܠܢܐ، ܢܨܦܐ ܡܝܠܢܐ، twilight blue، blue twilight blue، blue ܠܡܕܐ. ܢܨܦܐ ܡܝܠܢܐ، ܝܥܢܝ ܫܡܝܐ، ܫܡܝܐ ܡܝܠܢܬܐ ܝܠܗ، ܠܐ، ܡܝܐ، ܢܨܦܐ ܡܝܠܢܐ. ܩܕ ܥܒܕ، ܝܥܢܝ شفق، ܢܨܦܐ ܒܠܫܢܐ ܕܥܪܒܝ ܒܘܫ ܣܕܢ شفق، شفق الأزرق. ܩܕ ܥܒܕ ܠܚܫܐ، ܥܒܕ ܩܐ ܚܫܐ ܪܡܙܐ ܩܐ ܚܝ̈ܐ. ܝܥܢܝ ܚܫܐ ܥܒܕ ܠܗ ܪܡܙܐ ܚܝ̈ܐ. ܐܚܢܢ ܚܫܒܚ ܗܡܫܐ ܚܫܐ، ܚܫܐ، ܚܫܐ ܝܠܗ ܚܕܘܬܐ، ܠܐ، ܠܐ ܝܠܗ ܨܦܝܝ، ܚܕܘܬܐ ܡܢ ܣܛܢܐ ܚܫܒܝ ܗܘܘ ܠܗ ܒܒܘ̈ܬܢ ܚܕܟܡܐ. ܚܫܐ، ܡܢ ܗܕܟ ܗܡܫܐ ܚܫܐ ܟܐ ܡܝܩܪܚ ܗܘܐ ܠܗ ܚܫܐ. ܐܝ ܡܪܬܝ ܡܪܝܡ ܚܫܢܬܐ، ܒܦܪܝܫܘܬܐ ܩܬܘܠܝܩܝ̈ܐ ܪܒܐ ܐܝܬܠܗܘܢ ܡܢ ܕܐܢܝ ܡܢܕܝܢ̈ܐ. ܪܒܐ. ܚܫܐ ܕܡܪܬܝ ܡܪܝܡ، ܚܫܐ ܕܝܫܘܥ، ܚܫܐ ܡܪܬܝ ܡܪܝܡ ܚܫܢܬܐ، ܝܡܐ ܚܫܢܬܐ ܘܚܫܐ ܘܚܫܐ ܘܚܫܐ، ܟܠ ܚܝܘܬܐ ܚܫܐ. ܠܐ، ܡܪܢ ܝܫܘܥ ܡܫܝܚܐ ܠܐ ܐܬܐ ܠܗ ܩܕ ܥܒܕ ܠܢ ܚܫܢ̈ܐ. ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܩܕ ܡܚܕܝ ܠܢ، ܐܘܦ ܓܘ ܚܫܢ ܗܘܚ ܚܕܝܐ. ܐܘܦ ܓܘ ܓܘܢܓܪܢ ܗܘܚ ܚܕܝܐ. ܐܘܦ ܓܘ ܣܢܝܩܘܝܬܢ ܗܘܚ ܚܕܝܐ. Okay؟ ܝܗܘܐ ܚܕ ܥܠܥܠܐ ܬܩܝܦܐ ܕܡܚܝܬܐ ܟܐ ܫܡܛ ܟܠܗ. ܝܫܘܥ ܠܐ ܐܬܐ ܠܗ ܡܢ ܢܨܦܐ ܡܝܠܢܐ ܩܕ ܥܒܕ، ܡܢ ܫܡܝܐ ܩܕ ܥܒܕ ܠܚܫܐ ܪܡܙܐ ܩܐ ܚܝ̈ܐ. ܠܐ. ܐܠܐ ܐܬܐ ܠܗ ܕܥܒܕ ܠܚܝ̈ܐ، ܥܒܕ ܚܝ̈ܐ، ܥܒܕ ܠܗܘܢ ܪܡܙܐ ܩܐ ܫܪܪܐ ܘܚܐܪܘܬܐ. ܚܝ̈ܐ ܝܢܐ مهم. ܠܐ ܝܠܗ ܡܘܬܐ ܘܓܘܢܓܪܐ ܘܚܫܐ. ܠܐ. ܚܝ̈ܐ. ܝܫܘܥ ܠܐ ܙܕܥ ܠܗ ܡܢ ܕܐܢܝ ܕܒܪܕܦܐ ܝܗܘܐ، ܒܪܕܦܐ ܝܗܘܐ، ܝܥܢܝ ܒܪܕܦܐ ܗܘܐ، ܒܛܪܕܐ ܗܘܐ، ܓܢܓܘܪܐ ܗܘܐ، ܡܣܠܘܝܐ ܗܘܐ. ܘܠܐ ܙܐ ܟܦ ܠܗ ܩܡ ܕܫܡܢܗ، ܠܐ ܟܦ ܠܗ. ܘܠܐ ܫܡܛ ܠܗ. ܘܠܐ ܥܒܝܕ ܠܗ ܓܢܗ ܙܒܘܢܐ ܘܫܘܪܐ ܠܗ ܗܢܐ ܦܪܦܘܠܐ. ܠܐ، ܠܐ، ܠܐ. ܐܘܦ ܠܐ ܥܪܩ ܠܗ، ܥܪܩ ܠܗ ܡܚܙܕܘܢܐ ܡܢ ܩܛܠܢܗ. ܐܠܐ ܟܠܐ ܠܗ ܚܐܪܐ ܩܡ ܟܠܗ ܘܨܪܘܡܐ، bold، ܚܝܠܢܐ، ܨܪܘܡܐ. ܩܡ ܛܠܘܡܝܐ ܘܛܪܘܢܘܬܐ، tyranny ܘܛܠܘܡܝܐ. ܗܘ ܒܘܣܡ ܠܗ ܠܟܐܒܐ، ܒܘܣܡ ܠܗ ܠܕܪ̈ܒܬܐ ܣܪܝܐ. ܒܘܣܡ ܠܗ ܠܟܐܒܐ ܣܪܝܐ، ܠܕܪ̈ܒܬܐ ܣܪܝܐ، ܐܝܡܢ ܕܚܙܝܐ ܠܗ. ܘܡܘܫܬܩ ܠܗ ܠܗܡܙܡܢ̈ܐ ܒܝܫ̈ܐ، ܐܝܡܢ ܕܫܡܝܥܐ ܠܗ. ܘܓܪܚ ܠܗ، ܓܪܚ ܠܗ ܝܥܢܝ ܡܘܢܦܠ ܠܗ ܠܡܫܦܪܬܐ، hypocrisy، ܐܝܡܢ ܬܦܩ ܠܗ ܒܝܗ. ܒܟܠ ܚܝܠܐ ܘجرأة. جرأة. ܠܐ ܥܒܝܕ ܠܗ ܓܢܗ ܙܒܘܢ، ܗܐ، ܐܚܢܢ ܚܫܒܚ ܡܢ ܗܕܟ ܐܡܪܐ ܝܠܗ ܓܘܒܪܢ، ܡܫܝܚܝ̈ܐ ܪܒܐ ܡܢܝܗܝ ܣܓܕܝ ܠܙܒܘܢܘܬܐ ܓܘ ܡܫܝܚܐ. ܚܫܒܝ ܙܒܘܢܘܬܐ ܕܡܫܝܚܐ، ܚܫܒܝ ܓܘܢܓܪܐ، ܘܝ، ܘܝ، ܟܐ ܒܠܝܝܐ ܒܓܢܢܐ. ܠܐ، ܠܐ. ܐܠܐ ܓܪܓ ܚܙܚ ܡܫܝܚܐ، ܚܝܠܐ ܫܪܝܪܐ ܕܡܪܢ ܝܫܘܥ ܡܫܝܚܐ. ܘܚܕܚ، ܠܐ ܥܒܕܚ ܚܫܐ. ܝܫܘܥ ܠܐ ܨܠܐ ܠܗ ܡܢ ܐܣܦܝܪܐ ܕܢܘܗܪܐ ܥܠܝܐ، ܐܣܦܝܪܐ دائرة ܝܥܢܝ. ܡܢ ܐܣܦܝܪܐ ܕܢܘܗܪܐ ܥܠܝܐ ܩܕ ܬܠܚ ܒܬ̈ܐ ܘܒܟܐܦܝܗܝ ܒܢܐ ܕܝܪ̈ܐ ܘܩܠܝܬ̈ܐ. ܠܐ. ܐܚܢܢ ܪܒܐ ܡܢܢ ܡܘܠܦܢܝܐ ܐܟܐ ܐܬܝ ܚܕ ܥܕܢܐ ܩܕ ܗܐ، ܗܘ ܡܢܕܝ مهم ܝܠܗ، ܕܝܪܝܘܬܐ ܘܩܠܝܬ̈ܐ، ܐܢܫܐ ܓܪܓ ܫܒܩ ܥܠܡܐ ܘܕܘܢܝܐ ܘܐܙܠ ܚܝܐ ܓܘ ܩܠܝܬ̈ܐ ܘܓܘ ܕܝܪ̈ܐ ܘܠܐ ܗܘܐ ܗܝܟ ܡܢܕܝ ܘܬܠܚ ܒܬ̈ܐ ܘܬܠܚ ܩܠܝܬ̈ܐ ܘܕܝܪ̈ܐ، ܗܘ ܡܢܕܝ ܒܘܫ ܕܘܙ ܐܢܝ ܝܢܐ. ܢܝܢܐ، ܠܐ، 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 ܠܐ. ܝܫܘܥ ܠܐ ܨܠܐ ܠܗ ܡܢ ܐܣܦܝܪܐ ܕܢܘܗܪܐ ܥܠܝܐ ܩܕ ܬܠܚ ܒܬ̈ܐ ܘܒܟܐܦܝܗܝ ܒܢܐ ܕܝܪ̈ܐ ܘܩܠܝܬ̈ܐ. ܘܠܐ ܙܐ ܩܕ ܓܪܫ ܠܓܒܪ̈ܐ ܐܘܪ̈ܙܐ ܬܩܝܦ̈ܐ ܚܝܠܢ̈ܐ ܘܥܒܕ ܡܢܝܗܝ ܩܫ̈ܐ ܘܪ̈ܒܢܐ. ܗܐ؟ ܓܒܪ̈ܐ ܚܝܠܢ̈ܐ ܓܪܫ ܠܗ، ܥܒܕ ܠܗ ܩܫ̈ܐ ܘܪ̈ܒܢܐ. ܐܠܐ ܐܬܐ ܠܗ ܕܢܦܚ ܓܘ ܪܩܝܥܐ، ܪܩܝܥܐ ܕܐܗܐ ܥܠܡܐ، ܓܘ فضاء، ܓܘ space ܕܐܗܐ ܥܠܡܐ، ܚܕܐ ܪܘܚܐ ܚܕܬܐ، ܐܬܐ ܠܗ ܩܕ ܢܦܚ ܪܘܚܐ ܚܕܬܐ. ܠܐ ܪܘܚܐ ܕܚܫܐ ܘܙܕܘܥܬܐ ܘܕܡܦܠܬܐ ܘܕܝܪܬܐ ܠܒܗܪܐ ܘܕܬܣܠܡܬܐ ܠܚܝܠܐ ܘܠܙܠܘܡܝܐ. ܠܐ، ܚܕܐ ܪܘܚܐ ܚܕܬܐ ܘܚܝܠܢܬܐ، ܕܡܢܦܠ ܠܗ ܠܬܪܘܢܘܣ̈ܐ ܡܘܪܡܐ ܥܠ ܩܘܒܘܚܝܬ̈ܐ ܕܩܪܩܦܝܬ̈ܐ. ܬܪܘܢܘܣ̈ܐ ܝܢܐ ܟܘܪ̈ܣܘܬܐ ܕܡܠܟ̈ܐ ܘܪ̈ܫܢܐ. ܝܥܢܝ ܕܘܙܘܬܐ ܐܢ ܐܢܫܐ ܩܪܐ ܬܫܥܝܬܐ ܕܒܪܢܫܘܬܐ ܓܘ ܟܠ ܐܬܪ̈ܘܬܐ، ܟܠ ܡܠܬ̈ܐ، ܒܚܙܐ ܩܕ 99 ܓܘ 100 ܡܢ ܟܠ ܬܪܘܢܘܣ̈ܐ ܕܡܠܟ̈ܐ، ܟܘܪ̈ܣܘܬܐ ܕܡܠܟ̈ܐ ܘܡܠܟܘܬܝܗܝ، ܒܢܝܬܐ ܝܠܗ ܥܠ ܩܘܒܘܚܝܬ̈ܐ ܕܩܪܩܦܝܬ̈ܐ ܕܒܢܝ̈ܢܫܐ. ܝܥܢܝ ܥܠ ܩܛܠܐ، ܩܛܠܐ، ܩܛܝܠܐ ܝܢܐ ܒܢܝ̈ܢܫܐ ܕܡܨܝ ܝܢܐ ܩܕ ܚܟܡܝ. ܐܚܟܝ ܩܐ ܒܘܬ ܡܘ؟ ܩܕ ܚܟܡܝ ܟܘܪܣܝܗܝ. ܦܟܘܪ̈ܣܘܬܐ ܒܐܡܪܐ ܐܢܝ ܟܠ ܦܝܫܐ ܝܢܐ ܡܘܪܡܐ ܥܠ ܩܪܩܦܝܬ̈ܐ ܕܒܢܝ̈ܢܫܐ، ܠܐ ܝܢܐ ܦܝܫܐ ܡܘܪܡܐ ܥܠ ܨܦܝܘܝܬ̈ܐ ܕܝܢܐ ܥܒܝܕܐ. ܚܙܝܐ ܝܬܘܢ، ܪܒܐ ܗܡܙܡܢ̈ܐ ܚܝܠܢ̈ܐ ܐܝܬ ܠܗ ܐܢܫܐ. ܘܬܠܚܐ، ܘܠܐ ܐܬܐ ܠܗ ܩܕ ܬܠܚܐ ܠܩܨܪ̈ܐ ܒܢܝ̈ܐ، ܡܚܠܝܬܐ. ܐܬܐ ܠܗ ܕܡܢܦܠ ܠܬܪܘܢܘܣ̈ܐ ܡܘܪܡܐ ܥܠ ܩܘܒܘܚܝܬ̈ܐ ܕܩܪܩܦܝܬ̈ܐ ܕܒܢܝ̈ܢܫܐ، ܘܬܠܚ ܠܩܨܪ̈ܐ ܒܢܝ̈ܐ ܥܠ ܩܒܪ̈ܘܬܐ. ܐܗܐ ܪܘܚܐ، ܡܚܠܝܬܐ، ܩܕ ܐܙܚ ܕܘܙ ܥܒܕܚ ܠܗ. ܐܠܐ ܐܬܐ ܠܗ ܢܦܚ ܓܘ ܪܩܝܥܐ ܕܐܗܐ ܥܠܡܐ ܚܕܐ ܪܘܚܐ ܚܕܬܐ ܘܚܝܠܢܬܐ. ܐܗܐ ܪܘܚܐ ܕܡܢܦܠ ܠܗ ܠܬܪܘܢܘܣ̈ܐ ܡܘܪܡܐ ܥܠ ܩܘܒܘܚܝܬ̈ܐ ܕܩܪܩܦܝܬ̈ܐ ܕܒܢܝ̈ܢܫܐ، ܘܬܠܚܐ ܠܩܨܪ̈ܐ ܒܢܝ̈ܐ ܥܠ ܩܒܪ̈ܘܬܐ، ܘܒܠܣܐ ܠܨܢܡ̈ܐ ܢܨܝܒ̈ܐ ܥܠ ܦܓܪܐ ܕܐܢܫ̈ܐ ܡܣܟܢ̈ܐ ܘܙܒܘܢ̈ܐ. Okay؟ ܫܘܢ ܡܦܪܡܢܬܐ ܝܠܗ. ܝܫܘܥ ܠܐ ܐܬܐ ܠܗ ܕܡܠܦ ܠܐܢܫ̈ܐ ܒܢܝܬܐ ܕܥܘܡܪ̈ܢܐ ܓܘܪ̈ܐ ܘܪܡܐ ܒܕܦܢܐ ܕܟܘܚ̈ܐ ܫܝܛ̈ܐ ܘܒܬ̈ܐ ܩܪܝܪ̈ܐ ܘܚܫܟܢ̈ܐ. ܥܘܡܪܐ ܓܘܪܐ ܚܝܠܢܐ ܓܘ ܚܕ ܕܘܟܬܐ، ܚܕ محل، ܚܕ محلة، ܚܕ ܕܘܟܬܐ، ܡܣܟܢ̈ܐ ܐܢܫ̈ܐ ܟܠܗ ܡܣܟܢ̈ܐ ܒܚܝܐ، ܒܬ̈ܐ ܩܪܝܪ̈ܐ ܣܢܝܩ̈ܐ، ܒܢܚ ܥܘܡܪܐ ܓܘܪܐ ܬܡܐ. ܠܐ، ܠܐ، ܠܐ ܝܠܗ ܗܕܟܐ. ܠܐ ܝܠܗ ܗܕܟܐ، ܠܐ ܝܠܗ ܐܗܐ ܕܘܙ. ܗܐ، ܩܐ ܫܘܒܚܐ ܕܐܠܗܐ، ܩܐ ܚܩܪܐ ܕܐܠܗܐ. ܒܢܚ ܒܢܝܢܐ، ܐܠܗܐ ܠܐ ܒܥܐ ܩܕ ܚܩܪܚ ܠܗ ܒܒܢܝܢ̈ܐ. ܐܢܐ ܒܢܝܢ̈ܐ ܚܪܚ ܓܢܢ، ܦܠܢܟܣ ܒܢܝ ܠܗ ܥܘܡܪܐ ܓܘܪܐ، ܘܒܗܘܢܟܣ ܒܢܝ ܠܗ ܗܕܟܐ. ܚܩܪܐ ܕܓܢܢ ܠܐ ܕܓܠܚ، ܠܐ ܥܠܕܚ ܓܢܢ. ܐܗܐ ܠܐ ܝܠܗ ܩܐ ܚܩܪܐ ܕܐܠܗܐ. ܐܝܡܢ ܕܐܚܢܢ ܓܘ ܚܕ ܕܘܟܬܐ محل، ܟܠ ܡܣܟܢ̈ܐ ܝܢܐ ܐܢܫ̈ܐ ܘܒܬ̈ܐ ܩܪܝܪ̈ܐ ܘܚܫܟܢ̈ܐ، ܐܙܠܚ ܒܢܚ ܥܘܡܪܐ ܓܘܪܐ، ܠܐ، ܓܪܓ ܐܙܠܚ ܒܪܚ ܚܕ ܥܘܡܪܐ ܕܟܘܚ̈ܐ. ܐܝܟ ܕܥܒܝܕ ܠܗܘܢ ܒܒܘ̈ܬܢ ܐܬܘܪ̈ܝܐ ܩܕܡܝ̈ܐ ܓܘ ܩܛܝܣܦܘܢ ܘܣܠܝܩ. ܐܝܡܢ ܕܗܘܡܢ ܠܗܘܢ ܒܢܝ ܠܗܘܢ ܥܘܡܪܐ ܕܦܝܫ ܠܗ ܩܪܝܐ ܥܘܡܪܐ ܕܟܘܚ̈ܐ، ܡܣܒܒ ܐܢܝ ܒܚܝܐ ܗܘܘ ܓܘ ܟܘܚܝܬ̈ܐ، ܟܘܚܝܬ̈ܐ. ܦܐ ܥܘܡܪܐ ܙܐ ܝܗܘܐ ܡܐܟ ܟܘܚܬܐ ܙܥܘܪܐ ܩܕ ܐܝܟ ܕܝܗܝ. ܘܗܘ ܥܘܡܪܐ ܒܦܫܝܛܘܬܐ ܘܫܝܛܘܬܐ، ܝܗܘܐ ܐܝܬ ܗܘܐ ܠܗ ܛܝܡܐ ܓܘܪܐ ܗܠ ܐܕܝܘܡ ܝܘܡܐ. ܩܐ ܡܬܚܐ ܕ800 ܫܢ̈ܐ ܡܢ ܩܕܡ ܕܐܢ ܒܝܫ̈ܐ، ܚܠܝܦ̈ܐ ܬܠܚܝ ܗܘܘ ܠܗ، ܝܗܘܐ ܗܘ ܩܢܛܪܘܢ ܕܥܕܬܐ ܕܡܕܢܚܐ ܓܘ ܟܠ ܓܒܢ̈ܐ. ܘܐܕܝܘܡ ܝܘܡܐ ܕܘܢܐ ܦܘܠܛܐ، ܦܝܫܝܬ̈ܐ ܕܝܗ، آثار ܕܝܗ، ruins ܕܝܗ. Okay؟ ܦܠܐ ܐܬܐ ܠܗ، ܝܫܘܥ ܠܐ ܐܬܐ ܠܗ ܕܡܠܦ ܠܐܢܫ̈ܐ ܒܢܝܬܐ ܕܥܘܡܪ̈ܢܐ ܓܘܪ̈ܐ ܘܪܡܐ ܒܕܦܢܐ ܕܟܘܚܐ ܫܝܛܐ ܘܒܬ̈ܐ ܩܪܝܪ̈ܐ ܘܚܫܟܢ̈ܐ. ܐܠܐ ܐܬܐ ܠܗ ܕܬܪܨ ܡܢ ܠܒܐ ܕܒܪܢܫܐ ܗܝܟܠܐ. ܘܪܒܐ ܕܘܙ. ܒܐܡܪܐ ܝܠܗ ܕܘܢ ܟܠܝܐ ܩܡ ܠܒܐ ܕܟܠ ܚܕ ܘܬܩܬܘܩܐ ܠܬܪܥܐ. ܗܘ ܕܦܬܚ ܬܪܥܐ ܒܬ ܥܒܪܢ ܟܣܠܗ، ܐܢܐ ܘܒܒܝ ܒܬ ܥܒܕܚ ܫܪܝܬܢ ܟܣܠܗ، ܝܥܢܝ ܗܘ ܒܬ ܗܘܐ ܗܝܟܠܐ ܩܐ ܐܠܗܐ. ܠܒܢ ܓܪܓ ܗܘܐ ܗܝܟܠܐ ܩܐ ܐܠܗܐ. ܠܐ ܒܢܝܢܢ، ܠܐ ܒܢܝܢܢ، ܠܒܢ ܓܪܓ ܗܘܐ ܗܝܟܠܐ ܩܐ ܐܠܗܐ. ܐܗܐ ܝܠܗ ܡܥܢܝܐ. ܒܚܙܝܐ ܪܒܐ ܚܝܠܢܐ ܝܢܐ ܚܒܪ̈ܢܐ ܕܐܘܐ ܐܢܫܐ. ܐܦܢ ܕܠܐ ܝܗܘܐ ܡܗܘܡܢܐ ܒܐܡܪܐ. ܕܬܪܨ ܡܢ ܠܒܐ ܕܒܪܢܫܐ ܗܝܟܠܐ. ܘܡܢ ܢܦܫܐ ܝܢ ܓܢܗ، ܓܢܐ ܕܒܪܢܫܐ ܡܕܒܚܐ. ܡܕܒܚܐ، ܡܢ ܡܕܒܚܐ ܕܡܪܡܪ ܘܩܝܣܐ ܕܐܒܢܘܣ ܘܕܐܪܙ. ܘܡܢ ܗܘܢܐ ܕܒܪܢܫܐ ܟܗܢܐ. ܡܢ ܠܒܗ ܗܝܟܠܐ، ܡܢ ܓܢܗ ܡܕܒܚܐ، ܡܢ ܗܘܢܗ ܟܗܢܐ. ܪܒܐ ܗܡܙܡܢ̈ܐ ܚܝܠܢ̈ܐ. ܐܗܐ ܝܗܘܐ ܡܢܕܝ ܕܥܒܝܕ ܠܗ ܝܫܘܥ ܢܨܪܝܐ. ܘܐܢܝ ܝܢܐ ܫܘܪܝܐ، principles، ܫܘܪܝܐ، principles، مبادئ، ܕܡܛܘܠܬܝܗܝ، ܝܥܢܝ ܒܣܒܒܝܗܝ، ܦܝܫܠܗ ܡܚܝܐ ܥܠ ܙܩܝܦܐ. ܘܒܨܒܝܢܐ ܐܚܝܪܐ ܕܓܢܗ، ܒܪܙܝܐ ܕܓܢܗ، ܦܝܫܠܗ ܡܚܝܐ ܥܠ ܙܩܝܦܐ ܡܣܒܒ ܕܐܢܝ. ܣܒܒ ܗܕܟܐ ܐܡܝܪܗ ܟܠܝ ܠܗ ܕܪܩܘܒܠ ܝܗܘܕܝ̈ܐ ܕܥܕܬܝܗܝ ܘܕܐܢ ܗܝܡܢܘܝܬ̈ܐ ܕܐܝܬ ܗܘܐ ܠܗܘܢ ܒܛܝܠܐ ܕܚܕܟܡܐ ܡܢܝܗܝ. ܕܝܗܘܐ ܕܒܝܩܐ ܒܝܗܝ، ܥܕܬܐ ܝܗܘܐ ܒܘܫ ܙܘܕܐ ܣܦܝܢܘܝܬ̈ܐ ܝܗܘܐ. ܐܡܝܪܗ ܩܬܝܗܝ ܐܚܬܘܢ ܕܒܝܩܐ ܝܬܘܢ ܒܣܦܝܢܘܝܬ̈ܐ ܕܐܢܫ̈ܐ ܘܕܚܘܪܕܩܢܐ ܕܝܘܟܘܢ ܘܫܒܝܩܐ ܝܬܘܢ ܐܢ ܛܝܡܢ̈ܐ ܘܫܘܪܝܐ، principles ܕܐܠܗܐ ܕܝܠܗ ܝܗܒܐ ܕܝܠܗ ܚܘܒܐ ܘܫܠܡܐ ܘܡܝܩܪܬܐ ܘܡܦܚܠܬܐ. ܐܝܐ. ܘܐܢ ܒܢܝ̈ܢܫܐ ܦܪܡܝ ܠܐܗܐ، ܒܬ ܟܠܝ ܚܕܝܐ ܘܒܬ ܟܠܟܠܝ ܘܙܡܪܝ ܩܝܢܬܐ ܕܙܟܘܬܐ ܘܓܠܝܒܘܬܐ ܡܢ ܓܒ ܒܟܝܐ ܘܠܝܥܝܐ. ܡܢ ܓܒ ܕܠܝܥܝܐ ܘܒܟܝܐ، ܐܝܟ ܕܝܘܢ ܟܪܣܛܝܢܐ ܗܡܫܐ ܘܚܫܐ ܘܚܫܐ ܘܝܡܐ ܚܫܢܬܐ ܘܠܡܕܐ ܡܘܕܝ ܘܚܫܐ ܘܚܫܐ، ܘܓܢܢܐ ܘܚܘܬܡܐ. ܒܬ ܗܘܝ ܚܕܝܐ ܐܢ ܦܪܡܝ ܐܗܐ ܪܘܚܐ ܕܡܪܢ ܝܫܘܥ ܡܫܝܚܐ. ܐܢ ܦܪܡܝ ܠܗ ܕܘܙ. ܡܥܢܝܐ ܠܐ ܝܢܐ ܦܪܡܝ ܕܘܙ، ܗܠ ܐܕܝܐ ܐܘܦ ܡܫܝܚܝ̈ܐ. ܚܕ ܐܡܪ ܕܐܟܝ ܗܘܝܐ ܗܕܟܐ ܒܣ ܐܢ ܩܕܝܫ̈ܐ ܘܐܢ ܠܡܕܐ ܡܘܕܝ. ܠܐ ܝܕܥܢ، ܐܢܐ ܠܝܬ ܠܝ ܓܘܘܒ ܩܐ ܕܐܗܐ. ܐܚܟܝ ܕܘܠܗ ܩܡܘܟܘܢ. ܕܘܙ ܝܠܗ ܐܡܪܐ ܗܘ ܐܢܫܐ. Okay. ܘܐܢܬ، ܠܐܟܐ ܓܗ ܫܪܘܝܐ ܝܠܗ ܗܡܙܘܡܐ ܝܠܗ ܡܢ ܝܫܘܥ ܢܨܪܝܐ. ܘܐܢܬ، ܗܘ ܓܢܒܪܐ ܡܚܝܐ ܥܠ ܩܝܣܐ ܕܨܠܝܒܐ، ܓܫܘܩܐ ܝܘܬ ܒܚܝܪܐ ܡܢ ܪܡܬܐ ܕܓܓܘܠܬܐ ܒܡܙܠܝܬܐ ܕܕܪ̈ܐ، مسيرة الدهور، ܡܙܠܝܬܐ ܕܕܪ̈ܐ، ܘܒܫܡܥܐ ܝܘܬ ܪܘܒܐ ܘܩܠܡܩܠ ܕܐܡܘܬ̈ܐ، ܘܦܪܡܘܝܐ ܝܘܬ ܠܚܠܡܐ ܘܣܘܟܝܐ ܘܫܣ ܥܠܡܝܢܝܐ ܐܒܕܝܢܝܐ ܕܒܪܢܫܘܬܐ. ܐܢܬ ܝܘܬ ܦܪܡܘܝܐ. ܐܢܬ ܥܠ ܗܘ ܨܠܝܒܐ ܓܒܝܠܐ ܒܕܡܐ، ܒܘܫ ܗܕܝܪܐ ܝܘܬ ܡܪ ܚܩܪܐ ܘܕܚܝܠܐ، majestic، ܡܢ ܐܠܦܐ ܕܡܠܟ̈ܐ ܕܥܠ ܐܠܦܐ ܕܬܪܘܢܘܣ̈ܐ ܕܓܘ ܐܠܦܐ ܕܡܠܟܘܝܬ̈ܐ. ܪܒܐ ܫܦܝܪܐ ܘܚܝܠܢܐ ܚܒܪ̈ܢܐ. ܐܢܬ ܒܝܢ ܐܓܘܢܐ ܘܡܘܬܐ، ܒܝܬ ܓܘܢܓܪܐ ܘܡܘܬܐ، ܝܘܬ ܒܘܫ ܡܢ ܪܗܒܘܬܐ ܘܚܝܠܐ، ܒܝܢ ܪܗܒܘܬܐ ܝܥܢܝ مهابة، هيبة، ܘܚܝܠܐ ܡܢ ܐܠܦܐ ܕܐܪܟܘܢ̈ܐ، leaders، ܐܠܦܐ ܕܪ̈ܫܢܐ ܘܐܚܝܕܐ ܐܪܟܘܢ̈ܐ، ܕܥܠ ܐܠܦܐ ܕܠܓܝܘܢ̈ܐ، ܥܣܟܪ̈ܘܬܐ، ܕܓܘ ܐܠܦܐ ܦܠܫ، ܓܘ ܐܠܦܐ ܕܦܠܫ. ܐܢܬ ܒܝܢ ܐܓܘܢܐ ܘܡܘܬܐ ܝܘܬ ܒܘܫ ܡܢ ܪܗܒܘܬܐ ܘܚܝܠܐ ܡܢ ܐܠܦܐ ܕܐܪܟܘܢ̈ܐ، ܕܥܠ ܐܠܦܐ ܕܠܓܝܘܢ̈ܐ، ܓܘ ܐܠܦܐ ܕܦܠܫ. ܐܢܬ ܓܘ ܚܫܘܟ ܒܘܫ ܦܨܝܚܐ ܝܘܬ ܡܢ ܒܢܝܣܢ ܘܦܩܚܘ. ܐܢܬ ܓܘ ܓܘܢܓܪܘܟ ܒܘܫ ܫܠܝܐ ܝܘܬ ܡܢ ܡܠܐܟ̈ܐ ܘܫܡܝܐ ܕܝܗ. ܘܐܢܬ ܒܝܢ ܢܓܕ̈ܐ، ܝܢ ܢܓܕܐ، ܡܨܚ ܐܡܪܚ ܟܚ ܠܗ ܕܠܐ، جمل. ܐܢܬ ܒܝܢ ܢܓܕܐ ܝܢ ܢܓܕܐ، flagellants، ܐܢ ܕܝܗܘܐ ܡܚܝܐ ܒܩܡܟܝ̈ܐ، ܒܘܫ ܚܐܪܐ ܝܘܬ ܡܢ ܒܗܪܐ ܕܫܡܫܐ. ܟܠܝܠܐ ܕܟܬܘ̈ܐ ܕܥܠ ܪܫܘܟ ܒܘܫ ܗܕܝܪܐ ܝܠܗ، ܡܪܐ ܐܝܩܪܐ ܚܩܪܐ، ܒܘܫ ܗܕܝܪܐ ܝܠܗ ܘܫܦܝܪܐ ܡܢ ܬܓܐ ܝܢ تاج ܕܒܗܪܡ، ܡܠܟܐ ܒܗܪܡ ܕܝܗܘܐ ܬܓܗ ܡܪܐ ܫܡܐ. ܘܡܣܡܪ̈ܐ ܕܓܘ ܐܝܕܬܘܟ ܒܘܫ ܥܠܝܐ ܝܢܐ ܘܣܩܝܠܐ، luxurious، ܡܢ ܚܘܛܪܐ ܕܙܝܘܣ، Jupiter، ܘܙܠܓܐ، glitter، ܙܠܓܐ ܝܥܢܝ ܐܢ ܙܢܕ̈ܐ، ܕܢܛܘܦܝܬܐ ܕܛܠܘܠܐ، ܕܥܠ ܐܩܠܬܘܟ، okay. ܩܪܚ ܠܗ ܡܢ. ܟܠܝܠܐ ܕܟܬܘ̈ܐ ܕܥܠ ܪܫܘܟ ܒܘܫ ܗܕܝܪܐ ܝܠܗ ܘܫܦܝܪܐ ܡܢ ܬܓܐ ܕܒܗܪܡ، ܘܡܣܡܪ̈ܐ ܕܓܘ ܐܝܕܬܘܟ ܒܘܫ ܥܠܝܐ ܝܢܐ ܘܣܩܝܠܐ ܡܢ ܚܘܛܪܐ ܕܙܝܘܣ. ܘܙܠܓܐ ܕܢܛܘܦܝܬܐ ܕܛܠܐ ܝܢ ܛܠܘܠܐ ܕܥܠ ܐܩܠܬܘܟ ܕܝܢܐ ܒܘܫ ܙܗܝܐ ܝܠܗ، ܗܘ glitter، ܗܘ ܙܠܓܐ ܒܘܫ ܙܗܝܐ ܝܠܗ ܡܢ ܙܝܪܐ ܕܥܫܬܪܘܬ، ܙܝܪܐ necklace، ܓܪܕܡܒܚ. ܐܦܢ ܓܪܕܡܒܚ ܠܐ ܝܠܗ ܚܕ ܚܒܪܐ، ܐܝܢܐ ܙܝܪܐ ܝܠܗ ܚܒܪܐ ܕܘܙ، ܗܢܐ، ܣܦܪܝܐ ܘܓܘܫܡܐ. ܒܘܫ ܙܗܝܐ، ܙܗܝܐ ܝܥܢܝ ܒܘܫ ܡܪܐ ܒܗܪܐ، ܡܪܐ ܒܗܪܐ، ܡܪܐ ܠܘܓܐ. ܒܘܫ ܙܗܝܐ ܝܠܗ ܡܢ ܙܝܪܐ ܕܥܫܬܪܘܬ. ܥܫܬܪܘܬ. ܐܝܬܐ ܐܢܬ ܐܕܝܐ ܡܦܚܠ ܠܐܢܝ ܙܒܘܢ̈ܐ ܕܒܠܝܝܐ ܝܢܐ ܘܒܓܢܢܐ ܥܠܘܟ، ܡܛܠ ܕܠܐ ܝܢܐ ܒܝܕܥܝܐ ܕܐܟܝ ܠܝܝ ܥܠ ܓܢܝܗܝ. ܘܫܒܘܩ ܐܠܝܗܝ، ܘܫܒܘܩ ܐܠܝܗܝ، ܝܥܢܝ ܦܚܠ ܠܗ، ܡܛܠ ܣܒܒ ܠܐ ܝܢܐ ܒܝܕܥܝܐ ܕܐܢܬ ܓܪܚ ܠܘܟ ܠܡܘܬܐ ܒܡܘܬܘܟ، ܘܝܗܒܠ ܠܘܟ ܚܝ̈ܐ ܩܐ ܟܠ ܐܢܝ ܕܒܫܟܒܐ ܝܢܐ، lie down، ܒܫ يرقدون، ܒܫܟܒܐ ܝܢܐ ܓܘ ܩܒܪ̈ܘܬܐ. ܗܕܟܐ ܦܪܩܐ ܝܠܗ ܐܗܐ ܡܡܪܐ ܐܚܘܢܘ̈ܬܝ ܡܘܚܒ̈ܐ ܒܛܠܒܢ ܦܚܠܬܐ ܩܕ ܡܘܪܝܚ ܠܝ ܚܕܟܐ، ܐܝܢܐ ܪܒܐ ܚܙܐ ܠܝ ܐܢܢܩܝܐ ܝܗܘܐ ܘܐܠܨܝܐ ܪܒܐ. ܠܐܟܐ ܒܫܒܩܘܟܘܢ ܝܘܢ ܒܫܝܢܐ، ܗܠ ܬܦܩܢ ܒܝܘܟܘܢ ܓܘ ܚܕܐ ܚܠܩܬܐ ܐܚܪܬܐ ܘܚܕ ܨܘܬܐ، ܝܢ موضوع ܝܢ object ܐܚܪܢܐ. ܦܘܫܘܢ ܒܫܝܢܐ.